སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལས་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་རྫོང་ཁ་གི་ལས་རིམ་ཚུ་ནང་ལས་ཏེ་དང་པ་ར་གནས་ཚུལ་འདི་ཞུ་ནི། ཏེ་དེ་གི་རྟིང་བདའ་སྟེ་གིས་སྦེ་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཞུ། དུས་ཚོད་མ་ཕུལ་གྱི་ཧེ་མ་ཏེ་ང་བཅས་ནཱ་ལས་མར་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཞུ་བའི་གྲལ་ལས་གནས་ཚུལ་འདི་ཞུ་གེ། ད་ནཱ་ལས་མར་གནས་ཚུལ་ཚུ་ཞུ་གེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྩུབ་སྤྱོད་བྱུང་ཡོད་མི་ཉམས་རྒུདཔ་ཚུ་ལུ་ཞབས་ཏོག་ཕུལ་སའི་ལྟེ་བ་ཅིག་ཡོད་མི་འདི་ནང་ལུ་ཟླཝ་ལྔ་གི་ནང་འཁོད་ལུ་གནད་དོན་701ཐོ་བཀོད་འབད་ནུག། ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ཡོདཔ་ད་འདི་ནང་ལས་རྩུབ་སྤྱོད་བྱུང་ཡོད་མི་ཉམས་རྒུདཔ་ཚུ་ལུ་གསོ་བ་དང་ཁྲིམས་ཀྱི་རྒྱབ་སྐྱོར་ག་ར་ཐོབ་ཚུགསཔ་ཨིན་མས། འབྲུག་གི་ཨ་ལོ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་དང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མའི་ནང་ལུ་གསོ་བའི་ལྷན་ཁག་གིས་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་ཞབས་ཏོག་བྱིན་སའི་ལྟེ་བ་ཅིག་བཟོ་དགོ་པའི་བཀོད་དེ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་གི་ཡན་གུ་རུང་གིས་སླབ་མིའི་ནང་ལྟེ་བ་འདི་ལས་ཕྱིའི་གཟུགས་དང་སེམས་ཁམས་དེ་ལས་འདོད་སྤྱོད་དང་འབྲེལ་བའི་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་རྩུབ་སྤྱོད་མང་ཤོས་ར་གཅིག་གིས་གཅིག་ལུ་ལགཔ་བཀལ་བའི་གནད་དོན་ཚུ་ཐོན་དོ་ཡོདཔ་ད་དེ་གི་ཤུལ་ལས་ར་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་ནང་འཁོད་རྩུབ་སྤྱོད་ཀྱི་གནད་དོན་ནང་ལུ་མང་ཤོས་ར་གཉེན་དང་གྲོགས་ཀྱི་བར་ན་རྩུབ་སྤྱོད་བྱུང་མི་དང་འདོད་སྤྱོད་དང་འབྲེལ་བའི་རྩུབ་སྤྱོད་དེ་ལས་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གནད་དོན་ཚུ་ཐོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ལྔ་གི་ནང་འཁོད་ལྟེ་བ་འདི་ནང་གནད་དོན་8000མ་ལངམ་ཅིག་ཐོ་བཀོད་འབད་ཡོདཔ་ད་དེ་གི་ནང་ལས་མཐོ་ཤོས་ར་ན་ཧིང་1900ལྷགཔ་ཅིག་ཐོན་མི་འདི་ཨིན་མས། ཏེ་དྲུང་འཚོ་གིས་སླབ་མིའི་ནང་རྩུབ་སྤྱོད་ཀྱི་གནད་དོན་ཚུ་མང་སུ་ཐོན་དོ་ཡོདཔ་ལས་བརྟེན་ཞབས་ཏོག་བྱིན་ནི་གི་དོན་ལུ་མི་སྟོབས་མ་ལངམ་པའི་དཀའ་ངལ་ཡོད་ཟེར་བཤད་ཅི། ལྟེ་བ་འདི་ལས་ཞབས་ཏོག་བྱིན་པའི་སྐབས་ཉམས་རྒུདཔ་ཀྱི་ཉེན་སྲུང་ལུ་གཙོ་བོ་བཏོན་དོ་ཡོདཔ་ད་ཉམས་རྒུདཔ་ཀྱིས་སླབ་མི་ཚུ་གསང་བ་སྦེ་བཞག་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་གི་ཡན་གུ་རུང་གིས་སླབ་མིའི་ནང་གནད་དོན་ཚུ་ཁྲིམས་ཀྱི་འདུན་ས་ལུ་ལྷོད་པའི་སྐབས་ཁོང་གིས་སྙན་ཞུ་ཕུལ་དགོཔ་ལས་ཉམས་རྒུདཔ་ཚུ་གིས་སླབ་མི་བློ་ཚུ་གསང་བ་སྦེ་བཞག་ནི་འདི་འཕྲལ་འཕྲལ་སྐབས་གདོང་ལེན་བྱུངམ་མས་ཟེར་བཤད་ཅི། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མིའི་ནང་ལྟེ་བ་འདི་གཞི་བཙུགས་འབད་བའི་ཤུལ་ལུ་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་ཕན་སྦོམ་སྦེ་ཐོགས་ཅི་ཟེར་ཨིན་མས། ལྟེ་བ་འདི་ད་རེས་ཐིམ་ཕུག་ལུ་རྐྱངམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་ལྟེ་བ་འདི་ལུང་ཕྱོགས་སྨན་ཁང་དག་པ་ཅིག་ནང་གཞི་བཙུགས་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དར་དཀར་ནང་ལུ་གནས་རྩ་ཆེ་ཏོག་ཏོ་ལ་ཇ་རྒེད་འོག་ནང་ལུ་ཡོད་མི་མཐའ་ནམ་མཁའི་རྫོང་འདི་ཨིནམ་ད་ཤུལ་མ་གི་རྩིས་ལོ་ནང་ལས་གནས་འདི་ཁར་འགྱོ་སའི་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་ནི་ཨིན་མས། དེ་ཡང་ཧེ་མ་གི་ལོ་ཚུ་ནང་ལས་གནས་སྐོར་འོང་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ས་གནས་ཀྱི་མི་སེར་དང་གནས་སྐོརཔ་ཚུ་གིས་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ལ་ཇ་རྒེད་འོག་མཐའ་ས་སྤྱི་འོག་མཐོང་ཚུགས་པའི་མཐའ་ནམ་མཁའི་རྫོང་འདི་བྱག་སྦོམ་ཅིག་གུ་ཆོས་འབྲེལ་ཅིག་བརྐྱངས་ཏེ་ཡོདཔ་ལས་གནས་འདི་རྩ་ཅན་དང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་ཆོས་འབྲེལ་འདི་རླུང་གིས་གཡབ་པའི་སྐབས་ཆོས་འབྲེལ་གྱི་སྐད་ག་ནི་བ་ཧོནམ་སྦེ་གོ་ཚུགས་དོ་ཡོདཔ་ད་གནས་སྐོརཔ་ཚུ་གིས་ཆོས་འབྲེལ་འདི་རྒྱང་ཤེལ་སྤར་ཏེ་མཇལ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཆོས་འབྲེལ་གྱི་ལྟག་ལུ་ཁྲོ་ཅིག་ཡང་ཡོདཔ་སྦེ་བཤད་ནི་འདུག། མ་གཞི་གནས་འདི་ནམ་བཞེངས་ཡོདཔ་ཨིན་ན་དུས་ཚོད་ཏན་ཏན་ཅིག་མ་ཤེས་རུང་མི་ཚུ་གིས་དུས་རབས་བརྒྱད་པའི་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་ཡོད་པའི་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་གནས་འདི་ཁར་དར་དཀར་ན་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་གནས་མཇལ་མི་དད་ཅན་གྱི་མི་སེར་བརྒྱ་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ནང་གནས་སྐོར་འོང་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མཐའ་སའི་སྤྱི་འོག་ལས་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཐལ་བར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ལམ་འདི་འགོ་དང་པ་གློག་མེ་ཅ་ཆས་ཚུ་འབག་ནི་གི་དོན་ལུ་བསལ་ཡོདཔ་ལས་སྣུམ་འཁོར་ཆུང་བ་ཚུ་ཐལ་བར་ལཱ་ཁག་བཏང་དོ་ཡོདཔ་ལས་གནས་སྐོརཔ་ཚུ་སྣུམ་འཁོར་བོ་ལེ་རོ་ཚུ་གླ་ཁར་ལེན་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ར་འཁོར་ལམ་འདི་མགྱོགས་པ་ར་ཉམས་བཅོས་འབད་ནི་སྦེ་ཡོདཔ་ད་དེ་ཡང་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཤུལ་མའི་རྩིས་ལོ་ནང་ལམ་རྒྱ་སྐྱེད་འབད་ནི་སྦེ་འཆར་དངུལ་བགོ་བཀྲམ་འབད་ནུག། ཏེ་རྫོང་ཁག་དང་འཁྲིལ་བ་ཅིན་ས་གནས་ནང་ལམ་ལེགས་བཅོས་འདི་ག་དེ་སྦེ་འབད་ཚུགས་ག་བལྟ་ནིའི་དོན་ལུ་གྲོས་སྟོན་པ་ཅིག་ཡང་ཧེ་མ་ལས་བཏང་ཡི་ཟེར་ཨིན་མས། ས་གོ་འདི་ཡང་རྩེ་གཅིག་ལེགས་བཅོས་འབད་དགོ་པས། ཏེ་མ་ནེ་གི་ལམ་འདི་ཡང་ལེགས་ཤོམ་བཟོ་དགོཔ་འདུག། ཏེ་ང་བཅས་ཀྱི་རྐང་ལམ་སྦེ་འཕྲང་ལམ་ཅིག་ཡང་བཟོ་དགོ་འདྲས་ཟེར། དེ་ལས་ཕར་ད་ལྟོ་ཡོད་མི་གི་ལམ་འདི་ཡང་རྩེ་གཅིག་ཏེ་གནམ་བྱཱར་གྱི་མེད་པར་སྣུམ་འཁོར་འདི་ཚུ་ཐལ་བ་སྦེ་བཟོ་ནི་གི་ཏེ་ཨ་ནི་བཟུམ་སྦེ་བཟོ་ནི་གི་ཏེ་མ་འོངས་པའི་ནང་ལུ་ཏེ་ང་བཅས་ཀྱི་ནང་འཁོད་ཀྱི་ལྟ་བཤལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ག་རི་ལམ་འདི་སྟབས་མ་བདེཝ་མས། ཏེ་མི་འདི་ལེགས་ཤོམ་མས། ག་ཏེ་ག་ཏེ་གི་མི་འདི་ཚུ་ག་ཏེ་གི་མི་འདི་ཚུ་མ་པ་སྐོར་ལོང་སྦེ་སྦེ་དེ་ལས་འདི་ཆརཔ་ལོང་སྦེ་སྦེ་མ་པ་ལས་ད་ཅི་ལོང་མ་ཚུགས་པར་ལུས་མས། ཏེ་ད་ལམ་ཅིག་ལེགས་ཤོམ་སྦེ་ཡོད་པ་ཅིན་འདི་མི་ལེགས་ཤོམ་འོང་ནི་གི་དེམ་འདུག། གནས་འདི་གནམ་མེད་ས་མེད་རྩ་ཆེ་ཏོག་མས། ཏེ་ད་ལམ་འདི་གིས་ར་ཐབས་ཆག་སྦེ་མ་པ་ལས་ག་རི་ཆུང་ཀུ་མ་ཐེབས་སྦེ་སྦེ་དེ་ལས་ལོག་ཅི་ར་མང་ཤོས་ར་མར་བུ་རུ་ཆུ་ལས་ལོག་འགྱོ་བ་ནི་སྦེ་ཨིན་མས། ཏེ་དར་དཀར་ནང་ལུ་ག་ནི་བ་རྩ་ཆེ་བའི་གནས་འདི་ལུ་བརྟེན་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ད་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་ཅིག་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་ཕར་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་5་པའི་གི་ཚེས་10་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་དུས་ཆེན་ཡང་ཕོགཔ་ལས་བརྟེན་ཏེ་གིས་སྦེ་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་ས་དང་བ་དན་ཡོདཔ་ལས་བརྟེན་ཏེ་གིས་སྦེ་དར་འཕྱར་ནི་དང་གཉེན་རྐྱབ་ནི་དེ་ལས་མི་མང་འཛོམས་འདུ་རྐྱབ་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་5་པའི་གི་ཚེས་11་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་གཉེན་རྐྱབ་ནི་གོ་གནས་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་འདི་བཟུམ་སྦེ་ར་ཏེ་ང་བཅས་ར་གནམ་གཤིས་ཀྱི་སྐོར་ལས་དེ་ལས་གཟའ་སྐར་འཕྲོད་སྦྱོར་འདི་ཚུ་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་གསན་གནང་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུག་མེན་པོ། ཡིག་ཆ་ཚུ་ལྟ་དགོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་འབངས་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོ་ཁན་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་ལ་ལ་སྦེ་ལོ་རྐྱངམ་ཅིག་འདི་འགྲོ་མི་ཚུགས་འོང་མེན་ན་ལགས། མེདཔ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མེན་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་གླིང་སྒང་ལུ་འགྱུར་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། དགའ་ཡི་དེ་བཟུམ་མ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུ་རུ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ། ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་དེ་ནི་ང་ཚར་ཅིག་བལྟ་རེ་འབད། པ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་ནི་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདུལ་བ་འདི། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏི་ཏི་མེན་ཨོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལ་ཡ་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཨ་ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། དེ་ལས་ང་ཡང་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡི་ཆ་རོགས་ཀྱིས་བཏང་ད་མི་ལེན་ཡི་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྤུན་ཆ་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་ཡོ། ཁོ་ཅིག་ཡང་མ་ཡར་ལས་ནེམ་ཅིག་འབད་ན། ཨ་ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད། བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རབ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་ད་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སོ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། ཤིག། ད་འདི་ཟེར། མ་འབད་མེན། མ་འབད་ཤིག། ཀྱེ་མ་འགྱོ། མ་འབད་ཤིག། ད་འདི་ཟེར། ཨའུ། མ་འབད། མ་འབད། མ་ཟེར། མ་འབད། ད་ང་ ཤུ། ཏུཤ། ཚུ། ཨ། ཏུཤ། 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 ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་བདེ་སྐྱིད་འབད་དེ། མོ། ཤོག་བདེ་སྐྱིད། བདེ་སྐྱིད་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཡ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་ག་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་ག་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝའེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ་མས། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཅི། སྐུ་མཁྱེན་གསུང་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ར་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་དེ་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་དྲུག་མེན་པོ། ཡིག་ཆ་ཚུ་ལྟ་དགོ་ནི་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་འབངས་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁན་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་སླབ་སླབ་སྦེ་ལོག་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མས་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལི་སྒང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཡི་ཅི་ཟེར་མོ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཁྲ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་བདར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt་ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུགཔ་མེན་པོ། ཡིག་ཆ་ཚུ་ལྟ་དགོ་མནོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་དབང་ཆ་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁ་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་སླབ་སླབ་པའི་ལུགས་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏང་མི་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལི་སྒང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཡི་ཅི་བཟུང་མ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་སོ་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་སྦེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་འོ། ཧེ་མ་ཁྱོད་ཀྱིས་སླབ་ཚེ་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཨ་ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། ཏེ་ང་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡང་ན་ད་ཡང་ཆ་རོགས་ཀྱིས་བཏང་ད་མི་ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱ་སི་ཝརཌ་འདི་ཚུ་ག་ར་ཁྱོད་ཁར་ཡར་སོ་ཡི། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ཨེ་ང་ཆ་རོགས་འབད་མི་ཚུགས། ང་འགྱོ་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏང་མི། ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་ཟླཝ་ལྔ་གི་ནང་འཁོད་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྩུབ་སྤྱོད་དང་འབྲེལ་བའི་གི་ཉམས་རྒུད་འགྱུར་མི་གནད་དོན་700ལྷགཔ་ཅིག་ཐོ་བཀོད་འབད་ནུག། ཤུལ་མ་གི་རྩིས་ལོ་2026དང་2027ནང་ལུ་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་སྦེ་ཞུ་གེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྩུབ་སྤྱོད་བྱུང་ཡོད་མི་གི་ཉམས་རྒུདཔ་ཚུ་ལུ་ཞབས་ཏོག་ཕུལ་ནི་ཕུལ་ས་གི་ལྟེ་བ་ཅིག་ཡོད་མི་འདི་ནང་ལུ་ཟླཝ་ལྔ་གི་ནང་འཁོད་ལུ་གནད་དོན་700ལྷགཔ་ཅིག་ཏེ་ཐོ་བཀོད་འབད་ནུག། ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ཡོདཔ་ད་དེ་ནང་ལས་རྩུབ་སྤྱོད་བྱུང་ཡོད་མི་ཉམས་རྒུདཔ་ཚུ་ལུ་གསོ་བ་དང་ཁྲིམས་ཀྱི་རྒྱབ་སྐྱོར་ག་ར་ཐོབ་ཚུགསཔ་ཨིན་མས། འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་དང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མའི་ནང་ལུ་གསོ་བའི་ལྷན་ཁག་གིས་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་ཞབས་ཏོག་བྱིན་སའི་ལྟེ་བ་ཅིག་བཟོ་དགོ་པའི་བཀོད་དེ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་གི་ཡན་གུ་རུང་གིས་སླབ་མི་ནང་ལྟེ་བ་འདི་ལས་ཕྱིའི་གཟུགས་དང་སེམས་ཁམས་དེ་ལས་བདེ་སྐྱིད་དང་འབྲེལ་བའི་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྩུབ་སྤྱོད་མང་ཤོས་ར་གཅིག་གིས་གཅིག་ལུ་ལགཔ་བཀལ་བའི་གནད་དོན་ཚུ་ཐོན་དོ་ཡོདཔ་ད་དེ་གི་ཤུལ་ལས་ར་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་ནང་འཁོད་རྩུབ་སྤྱོད་ཀྱི་གནད་དོན་ནང་ལུ་མང་ཤོས་ར་གཉེན་དང་གྲོགས་ཀྱི་བར་ན་རྩུབ་སྤྱོད་བྱུང་མི་དང་བདེ་སྐྱིད་དང་འབྲེལ་བའི་རྩུབ་སྤྱོད་དེ་ལས་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གནད་དོན་ཚུ་ཐོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ལྔ་གི་ནང་འཁོད་ལྟེ་བ་འདི་ནང་གནད་དོན་8000མ་ལངམ་ཅིག་ཐོ་བཀོད་འབད་ཡོདཔ་ད་དེ་གི་ནང་ལས་མཐོ་ཤོས་ར་ན་ཧིང་1900ལྷགཔ་ཅིག་ཐོན་མི་འདི་ཨིན་མས། ཏེ་དྲུང་འཚོ་གིས་སླབ་མི་ནང་རྩུབ་སྤྱོད་ཀྱི་གནད་དོན་ཚུ་མང་སུ་ཐོན་དོ་ཡོདཔ་ལས་བརྟེན་ཞབས་ཏོག་བྱིན་ནི་གི་དོན་ལུ་མི་སྟོབས་མ་ལངམ་པའི་དཀའ་ངལ་ཡོད་ཟེར་བཤད་ཅི། ལྟེ་བ་འདི་ལས་ཞབས་ཏོག་བྱིན་པའི་སྐབས་ཉམས་རྒུདཔ་ཀྱི་ཉེན་སྲུང་ལུ་གཙོ་བོ་བསྟེན་དོ་ཡོདཔ་ད་ཉམས་རྒུདཔ་ཀྱིས་སླབ་མི་ཚུ་གསང་བ་སྦེ་བཞག་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་གི་ཡན་གུ་རུང་གིས་སླབ་མི་ནང་གནད་དོན་ཚུ་ཁྲིམས་ཀྱི་འདུན་ས་ལུ་ལྷོད་པའི་སྐབས་ཁོང་གིས་སྙན་ཞུ་ཕུལ་དགོཔ་ལས་ཉམས་རྒུདཔ་ཚུ་གིས་སླབ་མི་བློ་ཚུ་གསང་བ་སྦེ་བཞག་ནི་འདི་འཕྲལ་འཕྲལ་སྐབས་གདོང་ལེན་བྱུངམ་མས་ཟེར་བཤད་ཅི། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མིའི་ནང་ལྟེ་བ་འདི་གཞི་བཙུགས་འབད་བའི་ཤུལ་ལུ་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་ཕན་སྦོམ་སྦེ་ཐོགས་ཅི་ཟེར་ཨིན་མས། ལྟེ་བ་འདི་ད་རེས་ཐིམ་ཕུག་ལུ་རྐྱངམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་ལྟེ་བ་འདི་ལུང་ཕྱོགས་སྨན་ཁང་དག་པ་ཅིག་ནང་གཞི་བཙུགས་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དར་དཀར་ནང་ལུ་གནས་རྩ་ཆེ་ཏོག་ཏོ་ཅིག་ལ་རྒྱ་རྒེད་འོག་ནང་ལུ་ཡོད་མི་མཐའ་ནམ་མཁའི་རྫོང་འདི་ཨིནམ་ད་ཤུལ་མ་གི་རྩིས་ལོ་ནང་ལས་གནས་འདི་ཁར་འགྱོ་ས་གི་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་ནི་ཨིན་པས། དེ་ཡང་ཧེ་མ་གི་ལོ་ཚུ་ནང་ལས་གནས་སྐོརཔ་འོང་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ལས་ས་གནས་ཀྱི་མི་སེར་དང་གནས་སྐོརཔ་ཚུ་གིས་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་དགོ་པའི་ཞུ་བ་འབདཝ་ཨིན་མས། ལ་རྒྱ་རྒེད་འོག་མཐའ་ས་སྤྱི་འོག་མཐོང་ཚུགས་པའི་མཐའ་ནམ་མཁའི་རྫོང་འདི་བྱག་སྦོམ་ཅིག་གུ་ཆོས་འབྲེལ་ཅིག་བརྐྱངས་ཏེ་ཡོདཔ་ལས་གནས་འདི་རྩ་ཅན་དང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་ཆོས་འབྲེལ་འདི་རླུང་གིས་གཡབ་པའི་སྐབས་ཆོས་འབྲེལ་གྱི་སྐད་ག་ནི་བ་ཧོནམ་སྦེ་གོ་ཚུགས་དོ་ཡོདཔ་ད་གནས་སྐོརཔ་ཚུ་གིས་ཆོས་འབྲེལ་འདི་རྒྱང་ཤེལ་སྤར་ཏེ་མཇལ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཆོས་འབྲེལ་གྱི་ལྟག་ལུ་ཁྲོ་ཅིག་ཡང་ཡོདཔ་སྦེ་བཤད་ནི་འདུག། མ་གཞི་གནས་འདི་ནམ་བཞེངས་ཡོདཔ་ཨིན་ན་དུས་ཚོད་ཏན་ཏན་ཅིག་མ་ཤེས་རུང་མི་ཚུ་གིས་དུས་རབས་བརྒྱད་པའི་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་ཡོད་པའི་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་གནས་འདི་ཁར་དར་དཀར་ན་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་གནས་མཇལ་མི་དད་ཅན་གྱི་མི་སེར་བརྒྱ་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ནང་གནས་སྐོར་འོང་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མཐའ་སའི་སྤྱི་འོག་ལས་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཐལ་བ་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ལམ་འདི་འགོ་དང་པ་གློག་མེ་ཅ་ཆས་ཚུ་འབག་ནི་གི་དོན་ལུ་བསལ་ཡོདཔ་ལས་སྣུམ་འཁོར་ཆུང་བ་ཚུ་ཐལ་བ་ལཱ་ཁག་བཏང་དོ་ཡོདཔ་ལས་གནས་སྐོརཔ་ཚུ་སྣུམ་འཁོར་བོ་ལེ་རོ་ཚུ་གླ་ཁར་ལེན་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ར་འཁོར་ལམ་འདི་མགྱོགས་པ་ར་ཉམས་བཅོས་འབད་ནི་སྦེ་ཡོདཔ་ད་དེ་ཡང་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཤུལ་མའི་རྩིས་ལོ་ནང་ལམ་རྒྱ་སྐྱེད་འབད་ནི་སྦེ་འཆར་དངུལ་བགོ་བཀྲམ་འབད་ནུག། ཏེ་རྫོང་ཁག་དང་འཁྲིལ་བ་ཅིན་ས་གནས་ནང་ལམ་ལེགས་བཅོས་འདི་ག་དེ་སྦེ་འབད་ཚུགས་ག་བལྟ་ནིའི་དོན་ལུ་གྲོས་སྟོན་པ་ཅིག་ཡང་ཧེ་མ་ལས་བཏང་ཡི་ཟེར་ཨིན་མས། ས་གོ་འདི་ཡང་ཨ་ཙི་ཅིག་ལེགས་བཅོས་འབད་དགོ་པས། ཏེ་མ་ནེ་གི་ལམ་འདི་ཡང་ལེགས་ཤོམ་བཟོ་དགོཔ་འདུག། ཏེ་ང་བཅས་ཀྱི་རྐང་ལམ་སྦེ་འཕྲང་ལམ་ཅིག་ཡང་བཟོ་དགོ་འདྲས་ཟེར། དེ་ལས་ཕར་ད་ལྟོ་ཡོད་མི་གི་ལམ་འདི་ཡང་ཨ་ཙི་ཅིག་ཏེ་གནམ་བྱཱར་དགུན་མེད་པར་སྣུམ་འཁོར་འདི་ཚུ་ཐལཝ་སྦེ་བཟོ་ནི་གི་ཏེ་ཨ་ནི་བཟུམ་སྦེ་བཟོ་ནི་གི་ཏེ་མ་འོངས་པའི་ནང་ལུ་ཏེ་ང་བཅས་ཀྱི་ནང་འཁོད་ཀྱི་ལྟ་བཤལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ག་རི་ལམ་འདི་ཨ་སྟབས་མ་བདེཝ་མས། ཏེ་མི་འདི་ལེ་ཤ་འོངམ་མས། ག་ཏེ་ག་ཏེ་གི་མི་འདི་ཚུ་ད་ག་ཏེ་གི་མི་འདི་ཚུ་མ་པ་ཀོ་ལོང་སྦེ་སྦེ་དེ་ལས་འདི་ཤབ་ལོང་སྦེ་སྦེ་མ་པ་ལས་ད་ཅི་ལོང་བ་ཚུ་ག་ར་ལུསཔ་མས། ཏེ་ད་ལམ་ཅིག་ལེགས་ཤོམ་སྦེ་ཡོད་པ་ཅིན་འདི་མི་ལེ་ཤ་འོང་ནི་གི་དེམ་འདུག། གནས་འདི་གནམ་མེད་ས་མེད་རྩ་ཆེ་དྲགས་མས། ཏེ་ད་ལམ་འདི་གིས་ར་ཐབས་ཆག་སྦེ་མ་པ་ལས་ག་རི་ཆུང་ཀུ་མ་ཐལ་སྦེ་སྦེ་དེ་ལས་ལོག་ཅི་ར་མང་ཤོས་ར་མར་བུ་རུ་ཆུ་ལས་ལོག་འགྱོ་བ་ནི་སྦེ་ཨིན་མས། ཏེ་དར་དཀར་ནང་ལུ་ག་ནི་བ་རྩ་ཆེ་བའི་གནས་འདི་ལུ་བརྟེན་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཤུལ་མ་གི་རྩིས་ལོ་2026དང་27ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་པས། དེ་ཡང་འཆར་དངུལ་སྙན་ཞུ་དང་འཁྲིལ་བ་ཅིན་དུས་ཅི་དངུལ་ཀྲམ་ཐེར་འབུམ་70ལྷགཔ་ཅིག་ཡར་སེང་འགྱོ་ནི་སྦེ་ཕོ་ཚོད་དཔག་མི་འདི་བརྒྱ་ཆ་10གི་རྩིས་ཨིནམ་སྦེ་བཀོད་ནུག། ཏེ་གནས་ཚུལ་ཁ་གསལ་འདི་ལྟ་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཕུལ་གེ་ཟེར་ཞུ་ནི། ད་ནཱ་ལས་མར་གནས་ཚུལ་འདི་ཚུ་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཞུ་གེ། དུས་ཅི་ཟླཝ་ལྔ་གི་ནང་འཁོད་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྩུབ་སྤྱོད་དང་འབྲེལ་བའི་གི་ཉམས་རྒུད་བྱུང་མི་གི་གནད་དོན་700ལྷགཔ་ཅིག་ཐོ་བཀོད་འབད་ནུག། ཤུལ་མའི་རྩིས་ལོ་2026དང་27ནང་ལུ་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ཅིག་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ནཱ་ལས་མར་ཏེ་གཟའ་སྐར་འཕྲོད་སྦྱོར་སྐོར་ལས་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་10ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེའི་ཏེ་སྐུ་འཁྲུངས་པའི་གི་དུས་ཆེན་ཡང་ཁྱད་པར་ཅན་འདི་ཡང་ཕོགཔ་ལས་བརྟེན་ཏེ་གི་སྦེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་ཕྱི་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དེ་ལས་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ར་དེ་ལས་ས་དང་བ་དན་ཡོདཔ་ལས་བརྟེན་ཏེ་གི་སྦེ་ དར་འཕྱར་ནི་དང་དེ་ལས་བརྙན་རྐྱབ་ནི་དེ་བཟུམ་སྦེ་ར་མི་མང་འཛོམས་འདུ་རྐྱབ་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་11་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་བརྟེན་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་མོ་རྩིས་བཏབ་ནི་མ་གཏོགས་གཞན་ལྷ་སྲུང་གསོལ་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་དང་བརྙན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་དེ་བཟུམ་སྦེ་གནམ་བཟང་ངན་གྱི་སྐོར་ལས་དེ་ལས་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུགཔ་མེན་པོ། ཡིག་ཆ་ཚུ་ལྟ་དགོ་མནོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་འབངས་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁན་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་སླབ་སླབ་པའི་ལུགས་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མེན་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལི་སྒང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཡི་ཅི་ཟེར་མོ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་སོ་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་རེ་འབད། པ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་ཨོ། ཧེ་མ་ཁྱོད་ཀྱིས་སླབ་ཚད་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཨ་ཝའེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། ཏེ་ང་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡང་ན་ད་ཡང་ཆ་རོགས་ཀྱིས་བཏང་ད་མི་ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱ་སི་ཝརཌ་འདི་ཚུ་ག་ར་ཁྱོད་ཁར་ཡར་སོ་ཡོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝའེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ཨེ་ང་ཆ་རོགས་འབད་མི་ཚུགས། ང་འགྱོ་ལུ་འགྱོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུགཔ་མེན་པོ། ཡིག་ཆ་ཚུ་བལྟ་དགོ་མནོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་འབངས་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོ་ཀ་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་ལ་ལ་སྦེ་ལུ་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅ་མ་གཏོགས་མིན་ནུག་ཟེར་མནོ་བཏངམ་མེན་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་གླིང་སྒང་ལུ་འགྱུར་སོ། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཨིན་ཟེར་སྨོ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནང་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ། ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་བདུན་ཕྲག་གཅིག་འབོ་ཟེར་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དུས་ཕྲན་ལས་ནད་གཞི་འགྱོ་བ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་ར་བཟུམ་སྦེ་མཐོངམ་མས། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རིས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་སྒོ་དང་ཕྱི་ཕྱི་རུ་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་མགུ་སྐོར་ཕྱི་འགྱུར་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་མགུ་སྐོར་སྤྲོད་ནི་དེ་ཨིན། མིག་གིས་མཐོང་རེ་མཐོང་ཚད་བདེན་རྫུན་ཡོད་མ་ན་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལགས་སོ་ལགས། ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ཏེ་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ལུགས་སྲོལ་ཅིག་ག་ནི་མེད་ཟེར་ཞུ་ནི་ལགས། ཨ་རྟག་ར་ཏེ་བརྩི་སྲུང་ཞུ་དོ་བཟུམ་སྦེ་ར་དུས་ཅི་འབད་དེ་འབད་ས་ཅིག་རུང་ད་ང་བཅས་ར་གི་སྤྲེལ་ཟླ་ཚེས་10་ཟེར་གུ་རུ་རིན་པོ་ཆེ་ལུ་གུས་འདུད་ཞུ་ནི་གི་ཉིནམ་ཅིག་སྦེ་བརྩིཝ་ཨིན་ཟེར་ཞུ་ནི། ཏེ་རང་ཟླ་5་པའི་གི་ཚེས་10་གྱི་ཉིནམ་འདི་ཏེ་གུ་རུ་རིན་པོ་ཆེའི་འཁྲུངས་སྐར་ཟེར་ཡོངས་གྲགས་ལུ་ག་དེ་སྦེ་ཞུ་འོང་ཟེར་བ་ཅིན་སྤྲེལ་ཟླ་ཚེས་10་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི། སྤྱིར་བཏང་ང་བཅས་ར་མི་སེར་ག་ར་གིས་མ་མཁྱེནམ་མེད། ཏེ་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་དུས་ཆེན་དང་དུས་བཟང་ཚུ་རེ་མའི་སྐབས་ལུ་མི་སེར་ལུ་ཐུགས་ཀྱི་དྲན་གསོ་ཕུལ་བའི་གི་སྲོལ་ཅིག་ཡོད་ཟེར་ཞུ་ནི། ཏེ་ད་རིས་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་སྤྲེལ་ཟླ་ཚེས་10་རན་དོ་ཟེར་བའི་གི་མི་མང་ལུ་གོ་བརྡ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ད་རིས་གསལ་བཤད་གནང་མི་འདི་འབད་བ་ཅིན་ད་ཨ་རྟག་ར་ཏེ་ཞུ་བ་ཕུལ་ཞུ་ནི་དེ་སྦེ་བྱོན་གནང་མི་ལགས། ཐུགས་འཚེར་བ་ལུ་མ་གཟིགས་པར་ལགས། ལཱ་ཁག་སྦེ་སྤུ་ན་ཁ་ལས་དེ་སྦེ་བྱོན་གནང་ཡི་ཟེར་ཞུ་ནི། ཏེ་ང་བཅས་ར་གི་སྤུ་ན་ཁ་ལུང་གཤོང་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་གསང་ཆེན་རྡོ་རྗེ་ལྷུན་གྲུབ་བཙུན་མོ་གི་མཐོ་རིམ་བཤད་གྲྭ་ཟེར་ཏེ་མཐོ་རིམ་བཤད་གྲྭ་ཅིག་ཆགས་ཏེ་སྦེ་ཡོད་ཟེར་ཞུ་ནི། དེ་བཞེངས་གནང་མི་འདི་ག་སྨོ་ཟེར་བ་ཅིན་དྲིན་ཅན་གྱི་ཡབ་ཞིང་གཤེགས་དྲག་ཤོས་ཨོ་རྒྱན་རྡོ་རྗེ་དང་དེ་བཟུམ་སྦེ་ར་ཡུམ་སྐུ་བགྲེས་འཕྲིན་ལས་ཆོས་སྒྲོན་གཉིས་ཀྱིས་སྦེ་བཞེངས་གནང་གནང་བའི་གི་བཤད་གྲྭ་མཐོ་རིམ་བཤད་གྲྭ་ཅིག་ཡོད་ཟེར་ཞུ་ནི། ཡབ་ཞིང་གཤེགས་དང་དེ་བཟུམ་སྦེ་ཡུམ་འཕྲིན་ལས་ཆོས་སྒྲོན་གཉིས་ལུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་གི་དབུ་འཛིན་ལགས་མཁན་པོ་བསོད་ནམས་རྒྱལ་མཚན་ཏེ་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ཞུ་བ་ཕུལ་ཞུ་ནི་ཏེ་ལཱ་ཁག་སྦེ་དེ་སྦེ་བྱོན་གནང་མི་ད་རེས་ཏེ་བྱོན་གནང་ཟེར་ཞུ་བ་ཕུལ་ཞུ་ནི་ཕར་ལས་ཚུར་ཏེ་ཐུགས་འཚེར་བ་ལུ་མ་གཟིགས་པར་བྱོན་གནང་ཡི་ཟེར་ཞུ་ནི། དེ་བཟུམ་སྦེ་ར་མཁན་པོ་གི་ཕྱག་ཞུ་སྟེ་སྦེ་སློབ་དཔོན་གཉིས་ད་རེས་འགོ་དང་པ་ང་བཅས་ར་འགོ་དང་པ་བཟུམ་ཅིག་ཨིན་ལགས། ཏེ་དེ་སྦེ་བྱོན་གནང་སྟེ་སྦེ་ཡོད་ཟེར་ཞུ་ནི། དང་པ་ར་སློབ་དཔོན་ལགས་ཀུན་ལེགས་བུ་དང་ཏེ་དེ་བཟུམ་སྦེ་ར་སློབ་དཔོན་ཀུན་ལེགས་ལྷམོ་གཉིས་ཆ་ར་ཀུན་ལེགས་མས་ལགས། ནཱ་ཉུ་ལས་ད་རེས་ལེགས་བཤད་ལམ་བཟང་གི་ལས་རིམ་ནང་ལུ་འགོ་དང་པ་བྱོན་གནང་མི་ལུ་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི། ལགས་སོ་ལགས། ད་ང་རའི་ཁ་ཐུག་ལས་དྲི་བ་སོ་སོ་གནམ་མེད་ས་མེད་ཅིག་ག་ནི་མེད་ཟེར་ཞུ་ནི། རང་ཟླ་5་པའི་གི་ཚེས་10་གྱི་ཉིནམ་འདི་ད་ང་བཅས་རའི་འབྲུག་རྒྱལ་ཁབ་ཟེར་མེན་མས། ཏེ་ཧི་མ་ལ་ཡ་གི་ལུང་གཤོང་ནང་ལུ་མི་སེར་མང་ཤོས་ཅིག་གིས་ར་ག་དེ་སྦེ་བརྩི་སྲུང་ཞུཝ་སྨོ་ཟེར་བ་ཅིན་ སྤྲེལ་ཟླ་ཚེས་10་ཟེར་གནམ་མེད་ས་མེད་ས་ས་དེ་དེ་སྦེ་གུ་རུ་རིན་པོ་ཆེ་ལུ་གུས་བཏུད་ཞུ་བའི་གི་ཉིནམ་ཁྱད་པར་ཅན་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་རུང་ཏེ་གྲྭ་ཚང་ཆོས་ཕྱོགས་ཀྱིས་གཙོས་པའི་གི་ཏེ་ང་བཅས་མི་སེར་ག་ར་གིས་བརྩི་སྲུང་ཞུ་དང་ཞུ་བཞིན་པ་དེ་སྦེ་ཡོད་ཟེར་ཞུ་ནི། རང་ཟླ་5་པའི་གི་ཚེས་10་གྱི་ཉིནམ་འདི་ཏེ་གུ་རུ་རིན་པོ་ཆེ་གི་འཁྲུངས་སྐར་ཟེར་བརྩིཝ་མས། ཡོངས་གྲགས་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་སྤྲེལ་ཟླ་ཚེས་10་ཟེར་ཞུཝ་མས་པ་ལགས། སྤྲེལ་ཟླ་ཚེས་10་བརྩི་ནི་འདི་ནམ་ལས་འགོ་བཙུགས་ཅི་ག། ག་དེ་སྦེ་ཨིན་ན་ནཱ་དཔོན་གསུམ་ག་གིས་ར་གསུང་སྟེ་འབད་རུང་མི་དེ་སྦེ་ཟེར་ཞུ་ར་གསུང་བཀའ་བསྐྱང་གནང་ཞུ་ནི། ལགས་སོ། ད་རེས་ནཱ་ང་བཅས་ལེ་ཤ་ཅིག་ཡོད་པའི་གི་གྲས་ལས་ད་རྒས་ཤོས་ཅིག་ལོ་ཡི་གི་ཆ་ནས་འབདཝ་ད་ང་རྒས་ཤོས་ཅིག་ཨིན་པའི་གི་ཆ་ནས་ད་དྲི་བ་དང་པམ་གི་ལན་འདི་ཏེ་ང་གིས་ཕུལ་ནི་གི་གོ་སྐབས་ཅིག་ཞུ་གེ་ཟེར་ཞུ་དོ། ད་སྤྱིར་བཏང་གི་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ནང་པ་སངས་རྒྱས་པའི་གི་བསྟན་པ་དར་ཏེ་ཡོད་པའི་གི་ལུང་ཕྱོགས་ལེ་ཤ་ཅིག་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་དེ་ལས་དུས་ཆེན་འདི་ཚུ་བརྩི་སྲུང་འབད་བཞིན་འདུག་པ། ད་དེ་གི་ནང་དོན་ཅིག་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་མནོ་བསམ་བཏང་པ་ཅིན་ཏེ་རང་ཟླ་5་པའི་གི་ཚེས་10་འདི་ཨོ་རྒྱན་གུ་རུ་རིན་པོ་ཆེ་དེ་ལས་འཁྲུངས་པའི་གི་དུས་ཆེན་ཟེར་དུས་ཆེན་ཁྱད་པར་ཅན་ཅིག་སྦེ་ཏེ་ག་ལོ་ནམ་ཤར་དེ་སྦེ་བརྩི་སྲུང་འབདཝ་ཨིན། ལགས། ད་ཨ་ནི་ཡར་ལས་མར་སྦེ་རྩིས་ཏེ་འོངམ་ད་ལུ་ནམ་དེ་ཅིག་ཁ་ལས་ཏེ་བརྩི་སྲུང་ཞུ་ནི་འགོ་བཙུགས་ཅི་ག་ཟེར་ཏེ་ང་བཅས་ར་མནོ་བསམ་ཅིག་བཏང་སྟེ་བལྟ་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱི་སྐྱབས་གནས་དམ་པ་ཏེ་བླ་མ་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་མཆོག་ཏེ་ང་བཅས་ར་གི་ཞིང་འདི་ལུ་མ་བྱོན་པའི་གི་སྔ་རོལ་དུ་ཏེ་གུ་རུ་རིན་པོ་ཆེ་གི་དུས་ཆེན་ལུ་གུ་རུ་རིན་པོ་ཆེ་གི་འཁྲུངས་སྐར་ལུ་ཟེར་མི་ཚུ་བརྩི་སྲོལ་མིན་ནུག་ཟེར་ཞུ་ནི་ལགས། ལགས། ག་དེ་སྦེ་ར་ཏེ་ང་བཅས་ར་ལུ་བཀའ་དྲིན་ཆེ་དྲགས་ཨིན་ཏེ་འབད་རུང་ག་དེ་སྦེ་ར་མཐུ་དང་ནུས་པ་དང་ལྡན་པ་ཨིན་ཟེར་སླབ་སྟེ་འབད་རུང་ཏེ་ང་བཅས་ར་ད་ཁ་རྗེ་གཞན་ཟེར་སླབ་སྟེ་འབད་རུང་བསོད་ནམས་དམན་ཟེར་སླབ་སྟེ་འབད་རུང་འདྲ་ཏེ་བླ་མ་ངག་དབང་རྣམ་རྒྱལ་རྒྱལ་ཁབ་དེ་ནང་ལུ་ཆིབས་ཁ་ལྷོ་ལུ་མ་བསྒྱུར་ཚུན་ཚོད་ལུ་དེ་གི་གོ་སྐབས་དེ་མ་བྱུང་མས་ཟེར་ཞུ་དོ། ད་ཨ་ནཱ་ཁོང་ནཱ་བྱོན་ཞིནམ་ལས་ཚུར་དེ་ལས་ཁོང་གིས་རྒྱལ་ཁབ་དེ་གཅིག་སྒྲིལ་སྦེ་ཏེ་བྱིན་གྱིས་བརླབས་གནང་། དེ་གི་ཤུལ་ལས་རྗེ་མཁན་རིམ་བྱོན་སྦེ་འབདཝ་ད་རྗེ་མཁན་གཉིས་པ་མཁན་ཆེན་བསོད་ནམས་འོད་ཟེར་ཟེར། ད་ཁོང་བཞུགས་ས་བཞུགས་གནས་གཙོ་བོ་དེ་ཕར་དབང་འདུས་ཕྱག་འོག་དེ་ཡར་རྡོར་ལུང་དགོན་པ་ཨིན་མས་པ། ལགས། ད་ཨ་ནཱ་ཁོང་གི་སྐབས་ལུ་ཅིག་ཡིག་ཆ་དེ་ཚུ་ནང་མཇལ་ཏེ་བལྟཝ་ད་ལུ་ཏེ་ཡར་ལུ་གུ་རུ་རིན་པོ་ཆེ་གི་གནས་ལེ་ཤ་ཡོདཔ་ད་ལུ་ཨ་ནི་ཟླཝ་5་པའི་གི་ཚེས་10་འདི་ཏེ་གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་རྩ་ཆེ་དྲགས་ཅིག་ཨིན། ཏེ་ང་བཅས་ཀྱིས་བརྩི་སྲུང་འབད་བ་ཅིན་རང་ལུ་བསོད་ནམས་བསག་ནི་དང་འགལ་རྐྱེན་བར་ཆད་དེ་ཚུ་ཞི་སྟེ་གི་སྦེ་བསམ་དོན་འགྲུབ་ནི་ལུ་ཏེ་ཁེ་ཕན་སྦོམ་ཡོད་ཟེར་ཐུགས་བསམ་བཞེས་ཏེ་སྐྱབས་རྗེ་མཁན་ཆེན་བསོད་ནམས་འོད་ཟེར་གྱི་སྐབས་ལས་སྦེ་ཨ་ནེམ་ཅིག་འགོ་བཙུགས་ཏེ་འདུག་ཟེར་ཞུ་ནི། ཨ་ནི་འབདཝ་ད་ད་ཧ་ལམ་མི་ལོ་300་ལྷག་ཙམ་ཅིག་གི་ཧེ་མ་ལས་ར་ང་གིས་བལྟཝ་ད་ང་བཅས་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་འདི་རྩ་ཆེ་དྲགས་ཅིག་སྦེ་ར་བརྩི་སྲུང་ཞུ་སྟེ་འདུག་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་སྤྲེལ་ཟླ་ཚེས་10་ཟེར་ཏེ་ང་བཅས་རའི་གི་གུ་རུ་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་འདི་ང་བཅས་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ནམ་བརྩི་སྲུང་ཞུ་ནི་འགོ་བཙུགས་ཅི་ག་མཁན་པོའི་ཁ་ཐུག་ལས་མ་གསལ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་ད་རེས་ཀྱི་བརྗོད་དོན་འདི་ངོ་མ་ར་སྤྲེལ་ཟླ་ཚེས་10་ཟེར། ལགས། ཏེ་ཡོངས་གྲགས་ལུ་སྤྲེལ་ཟླ་ཚེས་10་ཟེར་མང་ཤོས་ཅིག་གིས་དེ་སྦེ་ཞུཝ་མས། ཏེ་ཨ་ལུ་ན་གཞོན་ཚུ་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་གུ་རུ་གི་འཁྲུངས་སྐར་ཨིན་ཟེར། ལགས། མང་ཤོས་ཅིག་གིས་དེ་སྦེ་གསུངམ་མས་པ། ལགས། སྤྲེལ་ཟླ་ཟེར་བའི་གི་ལོ་རྒྱུས་ཅིག་གསུངས་གནང་། ལགས། ག་གིས་ར་གསུངས་ཏེ་འབད་ཟེར་ཞུ། ལགས། གོ་སྐབས་འདི་ད་ད་རེས་འགོ་དང་པ་བྱོན་བྱོནམ་འབད་ནི་དེ་གིས་ ག་གིས་ཐུབ་རུང་བཏུབ་ལགས། ད་ཨ་ནི་ད་ཐེངས་ཀྱི་ལན་འདི་ང་ཕྱེད་ཀ་ཅིག་ཆད་སོངམ་བཟུམ་ཅིག་འདུག། ད་ཨ་ནི་ནཱ་གིས་གསུངས་དོ་བཟུམ་སྦེ་སྤྲེལ་ཟླ་ཚེས་10་གསུངམ་ད་ལུ་ད་རེས་ཀྱི་ཟླཝ་ལྔ་པ་འདི་ལུ་སྤྲེལ་ཟླ་ཟེར་ག་དེ་སྦེ་ཨིན་ན་ཟེར་མི་ཅིག་རུང་ཨིན་མས་པ། ན་གཞོན་ཚུ་མཁྱེན་དགོ་པས། ང་བཅས་ལོ་འཁོར་12་ཡོདཔ་སྨོ། ལགས། ལོ་འཁོར་12་ཡོདཔ་ད་ལུ་གུ་རུ་རིན་པོ་ཆེ་འདི་གནམ་ལོ་ག་ཅི་གི་གནམ་ལོ་ལུ་འཁྲུངས་འཁྲུངསམ་སྨོ་ཟེར་བ་ཅིན་སྤྲེལ་ལོ་ལུ་འཁྲུངས་འཁྲུངསམ་མས་པ། གནམ་ལོ་སྤྲེལ་ལོ་ལུ། ད་གནམ་ལོ་སྤྲེལ་ལོ་འདི་ལུ་ཟླཝ་12་ཡོདཔ་ད་ལུ་ཏེ་ཟླཝ་ལྔ་པ། ད་ཟླཝ་ལྔ་པ་འདི་ལུ་ང་བཅས་ཀྱི་ཞག་30་ཡོདཔ་ད་ལུ་ཚེས་10། ཨ་ནི་ཟླཝ་ལྔ་པའི་གི་ཚེས་10་འདི་ནང་ལུ་ཏེ་ཁོང་འཁྲུངས་འཁྲུངསམ་འབད་ནི་འདི་གིས་སྤྲེལ་ཟླ་ཚེས་10་ཟེར་གནམ་ལོ་གི་མིང་འདི་ཏེ་ཚུར་ཟླཝ་ལུ་བཏགས། སྨོ། ཏེ་ཟླཝ་འདི་སྤྲེལ་ཟླ་ཟེར། ཏེ་ཚེས་10་ལུ་འཁྲུངས་འཁྲུངསམ་འབད་ནི་འདི་གིས་སྤྲེལ་ཟླ་ཚེས་10་ཟེར་ཏེ། ཏེ་ཁྱོད་ཚུར་བསྡུ་བ་ཅིན་སྤྲེལ་ཟླ་ཟེར་སླབ་དགོ་མི་འདི་ཕར་ལོ་ཡི་གི་མིང་འདི་ཚུར་ཟླཝ་འདི་ལུ་བཏགས་ཏེ། ང་བཅས་ར་ལོ་གཅིག་ནང་ལུ་ཟླཝ་12་ཡོདཔ་ད་ཟླཝ་རེ་ལུ་ཏེ་མིང་རེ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 ་འདུག་པ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་ཟླཝ་ལྔ་པ་འདི་ལུ་སྤྲེལ་གྱི་ཟླ་བ་ཟེར་སླབ་བཞག་མི་འདི་ཁོང་འཁྲུངས་མི་གི་གནམ་ལོ་གི་མིང་འདི་ཚུར་བཏགས་བཏགསཔ་ཨིན་མས་ཟེར་ཞུ་ནི། ལགས། ཏེ་ད་ཁྱེད་ར་ན་གཞོན་འདི་ཚུ་གིས་ཏེ་གུ་རུ་རིན་པོ་ཆེ་གི་འཁྲུངས་སྐར་ཟེར་དེ་སྦེ་ལ་ལུ་ཅིག་གིས་དེ་སྦེ་གསུངས་ཏེ་སྡོད་དོ་མས། དེ་འགལ་བ་ག་ནི་མེད་ཟེར་ཞུ་ནི། གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་ངོ་མ་ར་ཨིན། ཏེ་ཕར་ཡིག་ཆ་འདི་ཚུ་ནང་མ་གསལ་གསལ་སྦེ་ཡོད། ཨ་ནི་འབདཝ་ད་གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་ཟེར་ཞུ་སྟེ་འབད་རུང་བཏུབ། སྤྲེལ་ཟླ་ཚེས་10་ཟེར་ཞུ་སྟེ་འབད་རུང་བཏུབ། ཏེ་རོགས་རྒྱལ་ཁབ་ལ་ལུ་ཅིག་ནང་འབདཝ་ད་ལུ་སྤྲེལ་ཟླ་ཚེས་10་འདི་དེ་ལས་ང་བཅས་ཟླཝ་ལྔ་པའི་གི་ཚེས་10་ལུ་མེན་ཟེར་ཟླཝ་སོ་སོ་སྦེ་རྩི་མི་ལུ་འདུག། རོགས་ལ་ལུ་ཅིག་འབདཝ་ད་དེ་སྦེ་རྩི་མི་ཡོད། ད་རོགས་ནང་པའི་རྒྱལ་ཁབ་ཡོད་ཚད་ཅིག་ནང་ལུ་དེ་སྦེ་རྩི་བའི་གི་ངེས་པ་ཡང་མིན་འདུག་པ། ད་རུང་ག་ཅི་སྦེ་ཟེར་བ་ཅིན་གུ་རུ་རིན་པོ་ཆེ་གིས་འདི་ཏེ་རོགས་ཁོ་གསང་སྔགས་ཀྱི་ཆོས་གསུངས་གསུངསམ་མས། གསང་སྔགས་ཀྱི་ཆོས་དར་ས་འདི་ང་བཅས་རྒྱལ་ཁབ་གྱངས་ཁ་ཆོདཔ་ཅིག་ལས་བརྒལ་མེད་པ། ཨ་ནི་འབདཝ་ད་ཨ་ནི་ཚུ་ནང་ལུ་ཨ་ཙི་ཅིག་རྩ་ཆེ་དྲགས་སྦེ་རྩི་དོ་མས་ཟེར། ཨ་ནི་ཅིག་ལགས། བཀའ་དྲིན་ཆེ། མཁན་པོ་གིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ར་གིས་ལེགས་ཤོམ་སྦེ་གསན་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་མ་གཞི་ཏེ་ལོ་ཨ་རྟག་ར་ང་བཅས་ཁ་ཐུག་ལས་ཏེ་འགོ་འདྲེན་འཐབ་དང་འཐབ་བཞིན་པ་ཡོད། ཏེ་དེ་གིས་མ་དོ་བར་ཏེ་ད་རིས་ནངས་པ་ མི་སྡེ་བརྡ་བརྒྱུད་ཚུ་ནང་ལུ་མ་ག་དེམ་ཅིག་ལམ་ལུགས་སྦེ་མཁས་པ་འདི་ཚུ་གིས་གསུངས་གསུངས་ས་ར་དེ་སྦེ་འདུག་ཟེར་ཞུ་ནི། གོང་ལུ་ཞུ་དོ་བཟུམ་སྦེ་ར་ད་རེས་བརྩི་སྲུང་དུམ་གྲ་ཅིག་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལུ་ཞུ་དགོ་མི་འདི་ཨ་རྟག་ཞུ་དོ་བཟུམ་སྦེ་ར་ཐུགས་ཀྱི་དྲན་གསོ་ཅིག་ཕུལཝ་ཨིན་ཟེར་ཞུ་ནི། ལགས་སོ་ལགས། ཏེ་འདི་ནང་ལུ་ཅིག་ང་བཅས་ར་གི་གུ་རུ་རིན་པོ་ཆེ་གི་མཛད་རྣམ་མདོར་བསྡུས་ཅིག་ཤེས་དགོཔ་ཁག་ཆེ་ལགས། ཏེ་གུ་རུ་རིན་པོ་ཆེ་གི་མཛད་རྣམ་ག་ར་ལུ་ཞུ་མི་ཚར་ལགས། ཟླཝ་དང་ལོ་སྦེ་བཏང་རུང་ཏེ་ཞུ་མི་ཚར་ཟེར་ཞུ་ནི། མཛད་རྣམ་ལགས། ཨ་ནི་སྦེ་འབད་ནི་འདི་གིས་ད་རེས་མཛད་རྣམ་དག་པ་ཅིག་གུ་རུ་རིན་པོ་ཆེ་གི་སྤྲེལ་ཟླ་ཚེས་10་གི་བརྩི་སྲུང་ཞུ་ནི་དང་འབྲེལ་ཏེ་སྦེ་ལགས། ནཱ་གཉིས་ག་གིས་ར་གསུང་རུང་ལགས། གསུང་བསྐྱར་བཅའ་གནང་ཞུ་ནི་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལས་ད་ནཱ་གི་འབྲུག་རྒྱང་བསྒྲགས་ཀྱི་མདོ་ཆེན་དང་དེ་ལས་ནཱ་གི་ཕྱག་ལཱ་མཛད་མི་དེ་ལས་ནཱ་ལུ་ལྷག་པར་དུ་ནཱ་ལས་རིམ་འགོ་འདྲེན་པ་ལུ་ང་བཅས་ནཱ་ལུ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་གུ་རུ་རིན་པོ་ཆེ་ཟེར་མི་འདི་ད་སྐྱེས་བུ་བསམ་གྱིས་མི་ཁྱབ་པ་ཅིག་འབད་ནི་འདི་གིས་ལགས། ད་ཁོ་གི་རྣམ་ཐར་འདི་ང་བཅས་ཀྱིས་མར་ཤེས་དགོ་པ་ཅིན་ད་ལོ་དང་ཟླཝ་སྦེ་ཤེས་རུང་ཤེས་མི་ཚར་བས། དེ་མ་ཚད་ང་བཅས་ལུ་དེ་ཚུ་ཤེས་ཚུགས་པའི་གི་བློ་ཡི་ནུས་པ་ཡང་མེད་ཟེར་ཞུ་ནི་ལགས། ད་ཨིན་དེ་ར་འབད་ཟེར་ཅི་རུང་ད་ང་ར་གིས་ཨ་ནི་ག་དེམ་ཅིག་ཤེས་ཅི་ཨ་ནེམ་ཅིག་ཞུ་བ་ཅིན་ལགས། ད་ལེ་ཤ་འདི་མི་ཤེས། ཏེ་རྣམ་ཐར་གསུམ་དེ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ཏེ་སྤྲེལ་ཟླ་ཚེས་10་འདི་ག་དེམ་ཅིག་ཁག་ཆེཝ་ཨིན་ན་ག་གིས་མ་མཁྱེནམ་མེད་སྨོ་ལགས། ཏེ་ཨ་ནི་འབདཝ་ད་ད་ནངས་པ་གི་ཉིནམ་འདི་དང་པ་ར་ག་ཅི་སྨོ་ཟེར་འདྲི་ཞུ་བ་ཅིན་ད་གུ་རུ་རིན་པོ་ཆེ་ཁོ་ར་འཁྲུངས་པའི་གི་ཉིནམ་ཨིན་པས་སྨོ་ལགས། ཏེ་ཨ་ནི་ག་དེ་སྦེ་འཁྲུངས་ཡི་ག་ཅིག་ཞུ་གེ་ཟེར་ཞུ་ནི་ཨིན་ལགས། དེ་ད་གསོལ་འདེབས་ནང་ལས་ག་དེ་སྦེ་གསུངས་ནུག་ཟེར་བ་ཅིན། སིནྡྷུ་རྒྱ་མཚོ་རོལ་པའི་མཚོ་གླིང་དུ། མེ་ཏོག་པདྨ་འབར་བའི་སྡོང་པོ་ལ། ཕ་དང་མ་མེད་རང་བྱུང་ཤུགས་ལས་གྲུབ། རྒྱུ་མེད་རྐྱེན་མེད་འགྲོ་བའི་དོན་ལ་བྱོན། རང་བྱུང་ངོ་མཚར་ཅན་ལ་གསོལ་བ་འདེབས་ཟེརཝ་ད་ལུ་མཚོ་དྷ་ན་ཀོ་ཤ་ལུ་སྦེ་ཏེ་མེ་ཏོག་པདྨ་གི་སྦུག་ལས་རྒྱུ་མེད་རྐྱེན་མེད་མེད་པར་རང་བྱུང་གི་སྦེ་འཁྲུངས་ནུག་ཟེར། དོ་རུང་རང་བྱུང་གི་ཟེར་སླབ་ད་ཏེ་ཚེ་སྔོན་མ་ཚོགས་དཔག་ཏུ་མེད་པ་ཅིག་བསགས་ཏེ་སྦེ་ཨ་ནི་སྦེ་མེ་ཏོག་པདྨ་གི་སྦུག་ལས་ཨ་ནི་སྦེ་འཁྲུངས་ནུག་ཟེར་ཞུ་ནི་ཨིན་ལགས། ཏེ་མེ་ཏོག་པདྨ་གི་སྦུག་ལས་འཁྲུངསམ་ཅིག་དེ་ལས་མཁའ་འགྲོ་འདི་ཚུ་གིས་ཁྲུས་གསོལ་འདི་ཚུ་ཕུལ། ཏེ་རྒྱལ་པོ་ཨིནྡྲ་བོ་དྷི་གིས་སྦེ་ཕར་ཕོ་བྲང་ནང་བཞུགས་ཏེ་གིས་ཨ་ནི་སྦེ་རྒྱལ་སྲིད་ཨ་ནི་སྦེ་བསྐྱངས་ནུག་ཟེར་ཞུ་ནི་ཨིན་ལགས། དེ་ལས་ད་གཉིས་པ་འདི་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཡར་བོད་གངས་ཅན་གྱི་ལྗོངས་ལུ་ལགས། བོད་གངས་ཅན་གྱི་ལྗོངས་ལུ་སངས་རྒྱས་ཀྱི་བསྟན་པ་འདི་འགོ་དང་པ་ར་ག་གིས་བཙུགས་གནང་ནུག་ཟེརཝ་འདྲཝ་ཅིག་འབད་བ་ཅིན་ད་མཁན་སློབ་ཆོས་གསུམ་གྱིས་སྦེ་བཙུགས་གནང་ནུག་ཟེར་ཞུ་ནི་ཨིན་ལགས། ད་མཁན་སློབ་ཆོས་གསུམ་ཟེརཝ་ད་ཆོས་རྒྱལ་སྲོང་བཙན་སྒམ་པོ། དེ་ལས་མཁན་པོ་མཁན་ཆེན་ཞི་བ་འཚོ། སློབ་དཔོན་པདྨ་འབྱུང་གནས་ཁོང་གསུམ་གྱིས་སྦེ་ཨ་ནི་སྦེ་གཞི་བཙུགས་གནང་ནུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཡར་བོད་གངས་ཅན་གྱི་ལྗོངས་ལུ་ཅིག་ཨིན་པས་སྨོ་ལགས། དེ་ལས་ད་བོད་གངས་ཅན་གྱི་ལྗོངས་ཀྱི་ལོ་རྒྱུས་མེན་པར་ཞིན་ན་ད་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ལོ་རྒྱུས་མས་ལགས། ད་ཨ་ནི་ང་བཅས་ར་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཆེཝ་འདི་ག་དེམ་ཅིག་བཀའ་དྲིན་ཆེ་དྲགས་ཨིན་ན་འདི་ཨ་ནི་ང་བཅས་ར་གི་རྣམ་ཐར་འདི་ཚུ་མཇལ་དོ་ད་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ཨ་ནི་ང་བཅས་ར་འབྲུག་རྒྱལ་ཁབ་ནང་ལུ་ལན་ཚར་གཅིག་གཉིས་མེན་པར་ཞིན་ན་ཚར་གསུམ་སྦེ་ད་མ་པ་ཡོངས་གྲགས་གསུམ་སྦེ་ཨིན་མས་ལགས། ཏེ་དོ་རུང་ལོག་སྟེ་ལེ་ཤ་ར་བྱོན་ནུག། ཨིན་དེ་ར་འབད་རུང་ད་ལྟོ་ཡོངས་གྲགས་འདི་ཚར་གསུམ་བྱོན་ཡི་ཟེར་ཨིན་མས་ལགས། ཏེ་ཨ་ནི་ཚར་གསུམ་བྱོནམ་ད་ལུ་ས་ཕྱོགས་ག་ར་ཁོ་གིས་འབད་ནི་སྦེ་བྱིན་གྱིས་བརླབས་ཨ་ནི་སྦེ་མཛད་ནུག་པ་ལགས། དེ་འབད་ནི་འདི་གིས་ཏེ་ང་བཅས་གུ་རུ་རིན་པོ་ཆེ་འདི་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་ཟེར་ཞུ་ནི་ཨིན་ལགས། ཏེ་ལོ་རྒྱུས་བསྟན་བཅོས་ལས་ག་དེ་སྦེ་གསུངས་ནུག་ཟེར་བ་ཅིན་བྱ་བ་ཤེས་ཤིང་དྲིན་གཟོ་འབདཝ་འདྲཝ་ཅིག་འབད་བ་ཅིན་མི་ཡ་རབས་ཀྱི་སྤྱོད་པ་ཨིན་ཟེར། དེ་འབད་ནི་འདི་གིས་ད་ནངས་པ་གི་ཉིནམ་འདི་སྤྲེལ་ཟླ་ཚེས་10་གི་ཉིནམ་ཨིན་པས། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་མི་ཡ་རབས་ཀྱི་སྤྱོད་པ་སྦེ་ནངས་པ་གི་ཉིནམ་འདི་ལུ་སྤྲེལ་ཟླ་ཚེས་10་གི་ཉིནམ་འདི་ལུ་གུ་རུ་གི་མཚན་སྔགས་བགྱང་གུ་རུ་སེམས་ཁར་དྲན་ཏེ་ཨ་ནི་སྦེ་མཛད་གནང་ཟེར་ཨ་ནི་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་གུ་རུ་རིན་པོ་ཆེ་གི་མཛད་རྣམ་ཁག་གསུམ་དེ་ཅིག་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་མ་གཞི་ཏེ་གུ་རུ་རིན་པོ་ཆེ་གི་མཛད་རྣམ་འདི་བཏང་དགོ་པ་ཅིན་བཏང་མི་ཚར་ལགས། ཏེ་ལོ་ལོ་སྦེ་བཏང་རུང་བཏང་མི་ཚར་ཟེར་ཞུ་ནི། ད་རེས་ད་ང་བཅས་ར་གི་དྲན་གསོ་བཟུམ་ཅིག་ཨིན་ན། དེ་དང་གཅིག་ཁར་ལུ་ཅིག་སྤྲེལ་ཟླ་ཚེས་10་ཟེར་རུང་འདྲ་ཏེ་དེ་བཟུམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ་མི་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་བརྒྱ་ཆ་ལས་བརྒྱ་ཡོད་ག་ཟེར་བ་ཅིན་ད་ང་བཅས་ཀྱིས་ཞུ་མི་ཤེས་པས་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་སྤྲེལ་ཟླ་ཚེས་10་བརྩི་སྲུང་ཞུ་བའི་གི་ཕན་ཡོན་དང་ད་ང་བཅས་ར་གི་མ་ཞུ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་སྐྱེས་མི་གི་མི་ཅིག་ཨིན་མི་གི་ཆ་ནས་གུ་རུ་རིན་པོ་ཆེ་གི་སློབམ་ཨིན་མི་གི་ཆ་ནས་ཏེ་བརྩི་སྲུང་མ་ཞུ་བ་ཅིན་དེ་གི་ཉེས་དམིགས་ཉེས་པ་ཅིག་བཏུབ་མི་བཏུབ་ག་དེ་སྦེ་འོང་ག་ཟེར་ཨ་ནི་ཅིག་ཞུ་ནི་ལགས། ལགས། ད་ནཱ་ལུ་གོ་སྐབས་ནཱ་ལུ་ཕོག་ནི་ད་ཀུན་ལེགས་ལྷ་མོ་ལུ་ལགས། ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཏེ་འདི་ནང་ལུ་ཕྱག་ལཱ་གནང་མི་ག་ར་ལུ་ཏེ་ང་བཅས་ནཱ་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ག་ཅི་ཟེར་བ་ཅིན་ད་ང་བཅས་ར་ཨམ་སྲུ་འབད་ཞིནམ་ལས་ཏེ་མང་ཆེ་བ་ཅིག་བློ་སྟོབས་ཆུང་སྟེ་སྦེ་ག་ར་རྒྱབ་ཁར་ཐོན་ཏེ་རྒྱབ་ཁར་ལུས་ཏེ་སྡོད་མི་ཙང་ཙང་ཨིན་མས་ཟེར་ཞུ་ནི་ལགས། ད་ནཱ་གིས་ཨ་ནི་བཟུམ་གྱི་གོ་སྐབས་ཅིག་གནངམ་ད་ལུ་ཏེ་དང་པ་ཅིག་ལུ་ང་བཅས་གཉིས་ཏེ་དེ་བཟུམ་གྱི་ལས་རིམ་དངོས་ཐོག་མི་ཐོན་ནི་ཏེ་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་ལུ་འབད་རུང་ཏེ་དེ་བཟུམ་རང་གི་རྒྱུད་ལུ་ཏེ་སྤོབས་ཡར་བློ་སྤོབས་ཡར་འཕེལ་ནི་གི་ཏེ་གོ་སྐབས་ཅིག་ཐོབ་པའི་ཁར་ལུ་ཏེ་རང་དང་མཉམ་པའི་གི་ཏེ་ཨམ་སྲུ་གཞན་མི་ཚུ་ལུ་ཡང་ཏེ་བློ་སྟོབས་བྱིན་ཚུགས་པའི་གི་ཏེ་ཕན་ཡོན་ཅིག་དེ་སྦེ་མཇལ་ཟེར་ཞུ་ནི་ལགས། ཨ་ནི་འབད་ནི་གི་ཏེ་ནཱ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་གིས་མ་ཚད་པར་ད་རུང་འབྲུག་རྒྱང་བསྒྲགས་ཀྱི་ལས་རིམ་འདི་དངོས་ཐོག་མི་གསན་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ག་ཅི་ཏེ་ཇོ་མོ་ལེགས་སོ་ཟེར་ཞུ་ནི་ལགས། ལགས་ལགས། ད་རེས་འགོ་དང་པ་བྱོན་བྱོནམ་འབད་ནི་མང་ཤོས་གོ་སྐབས། ང་གིས་འབད་རུང་ཨ་ནི་མནོ་ཡི་ལགས། ལགས། ད་རེས་ཁོང་འགོ་དང་པ་འབདཝ་ད་གོ་སྐབས་མངམ་འདི། ལགས་ལགས། ག་གིས་ར་གསུང་གསུང་བཀའ་དྲིན་ཆེ། ལགས་སོ་ལགས། ད་ཨ་ནི་ཞུ་དང་ང་གིས་ཞུ་གེ་ཟེར་ཞུ་ནི། ད་བརྟན་དང་ཚེས་བཅུ་ཟེར་བརྩི་སྲུང་ཞུ་ཐངས་ཟེར་སླབ་སྟེ་ར་འབད་ཟེར་ཅི་རུང་ད་ང་བཅས་ར་ད་ཅི་ལས་ར་ཞུ་མི་ནང་པ་ཆོས་དད་ཀྱི་རྒྱལ་ཁབ་ཅིག་འབད་འབད་ནི་འདི་གིས་ད་དུས་རྒྱུན་དུ་ཨ་རྟག་ར་གསོལཝ་བཏབ་པའི་ཁར་ལུ་ཏེ་ལྷག་པར་དུ་ནངས་པ་འདི་བརྟན་དང་ཚེས་བཅུ་གི་ཉིནམ་འདི་ལུ་ཏེ་གུ་རུ་རིན་པོ་ཆེ་ལུ་གསོལཝ་ལོགས་སུ་ཅིག་སྦེ་ར་བཏབ་དགོ་པས་ཟེར་ཞུ་ནི་ཨིན་ལགས། དེ་ཡང་ད་ང་བཅས་ར་བརྩི་སྲུང་ཞུ་ཐངས་ཟེར་མི་འདི་ག་དེ་སྦེ་ཞུཝ་སྨོ་ཟེར་བ་ཅིན་ད་ང་བཅས་ར་ཕར་འབདཝ་འདྲཝ་ཅིག་འབད་བ་ན་ང་བཅས་ར་གསང་ཆེན་རྡོ་རྗེ་ལྷུན་གྲུབ་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་དྲོ་པ་ལས་ར་ཏེ་ཡར་ཚོགས་ཁང་ནང་འཛོམས། དེ་ལས་དཀར་མེ་ཕུལ་མཆོད་ཕུལ་ཨ་ནི་སྦེ་དེ་ལས་ང་བཅས་ར་གསུང་ཆོས་འདི་ཚུ་གནང་སྦེ་ཉིནམ་གཅིག་ར་ཨ་ནི་སྦེ་བཞུགས་པས་ཟེར་ཞུ་ནི་ཨིན་ལགས། བརྩི་སྲུང་ཞུ་ཐངས་ཟེར་བ་ཅིན་ཨིན་ཅི་མིན་ཅི་ད་ཡར་འགྱོ་ཨ་ནི་སྦེ་འབད་དགོ། ཧ་ག་འདི་ཚུ་ཅིག་ཨ་ནི་སྦེ་འབད་དགོ་པས་ན་ཟེར་བ་ཅིན་དེ་སྦེ་འབད་མི་དགོ་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་འདྲཝ་ཅིག་འབད་བ་ཅིན་བསམ་པ་བཟང་པོ་ཅིག་གི་ཐོག་ལས་ལགས། རང་རྐྱངམ་ཅིག་གི་དོན་ལུ་མེན་པར་ཞིན་ན་སེམས་ཅན་ཐམས་ཅད་ཀྱི་དོན་ལུ་ད་ནངས་པ་གི་ཉིནམ་འདི་བརྟན་དང་ཚེས་བཅུ་ཨིན། ང་ཨ་རྟག་ར་གསོལཝ་བཏབ་པའི་ཁར་ལུ་ཧེང་སྐལ་ར་ནངས་པ་འདི་ཟེར་སྦེ་ར་བཏབ་ནི་ཟེར་སྨོ་ལགས། དེ་ལས་ཨ་ནི་བཟུམ་མའི་གི་བསམ་པ་ཅིག་དགོ་པས་ཟེར་ཞུ་ནི་ཨིན་ལགས། དེ་ལས་འདི་གི་བསམ་པ་ཅིག་ཡོད་པ་ལས་བརྟེན་ཞིནམ་ལས་ད་འདི་གི་ནངས་པ་བརྟན་དང་ཚེས་བཅུ་འབད་ཡོད་ག་ལས་འདི་དེ་ལས་ད་རུང་རྒྱལ་ཡོངས་ཀྱི་ངལ་གསོ་ཨིན་མས་སྨོ་ལགས། ལཱ་ཁག་སྦེ་ར་ངལ་གསོ་བཞག་དགོ་མི་འདི་ཡང་ད་དུས་རྒྱུན་དུ་ང་བཅས་ར་ཕྱག་ལཱ་ཡོད་ནི་འདི་གིས་ད་དུས་མ་ཁོམ་པ་ཞིན་ན་རུང་འདི་དགེ་བ་ལུ་གནམ་མེད་ས་མེད་བརྩོན་མི་ཚུགས་པས་པ་ལགས། ཏེ་བརྟན་དང་ཚེས་བཅུ་གི་ཉིནམ་འདི་མ་པ་ལས་ར་རྒྱལ་ཡོངས་ཀྱི་ངལ་གསོ་སྦེ་བཞག་མི་འདི་ཨ་ནི་གུ་རུ་རིན་པོ་ཆེ་གི་རྗེས་སུ་དྲན་ནི་གི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྦེ་ར་བཞག་བཞགཔ་ཨིན་པས། དེ་འབད་ནི་འདི་གིས་ནངས་པ་གི་ཉིནམ་འདི་བརྩི་སྲུང་ཞུ་ཟེར་སླབ་ད་ལུ་ཏེ་ཨིན་ཅི་མིན་ཅི་ཡར་ཧ་ག་དགོན་སྡེ་ནང་ལུ་ཕར་འགྱོ་དེ་ལས་གང་ཨ་ནི་བཟུམ་སྦེ་མ་འབད་རུང་ཁྱད་མིན་འདུག་ཟེར་ཞུ་ནི་ལགས། ད་རང་གི་ཁྱིམ་ནང་ར་ཏེ་ཀུན་སློང་བསམ་པ་བཟང་པོ་ཅིག་གི་ཐོག་ལས་སྦེ་ཏེ་ད་རེས་ཀྱི་ཉིནམ་འདི་བརྟན་དང་ཚེས་བཅུ་ཨིན་ཟེར་ག་ལས་ལཱ་ག་ཅི་ཡོད་རུང་བཞག་སྟེ་སྦེ་ཏེ་དྲོ་པ་ལས་ར་ཡར་རང་གི་མཆོད་བཤམ་ནང་འགྱོ་དེ་ལས་དཀར་མེ་ཕུལ་ནི་ཨིན་རུང་མཆོད་ཕུལ་ནི་ཨིན་རུང་འདི་ཚུ་ཕུལ། དེ་ལས་བཛྲ་གུ་རུ་གི་མཚན་སྔགས་འདི་ཚུ་བགྱང་སྦེ་ཨ་ནི་སྦེ་བཞུགས་པ་ཅིན་ཨ་ནི་གིས་བཏུབ་པས་ཟེར་ཞུ་ནི་ལགས། ད་ང་བཅས་ར་ཕར་འདི་ཨ་ནི་ཆོ་ག་འདི་ཚུ་ཉིནམ་གཅིག་ར་གསུང་ཆོས་འདི་ཚུ་ཨ་ནི་སྦེ་གནང་སྦེ་བརྩི་སྲུང་ཨ་ནི་སྦེ་ཞུ་དོ་ཟེར་ཞུ་ནི། ལགས། ཏེ་བརྩི་སྲུང་ཞུ་ཐངས་ཀྱི་རིམ་པ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི། ད་ནངས་པ་ན་གཞོན་འབད་དེ་འབད་རུང་ཏེ་དེ་བཟུམ་མའི་ཕྱི་རྒྱལ་ཁབ་ལས་དཔེ་ཆ་ལྟ་འོང་མི་ཆ་ཁྱབ་ཀྱིས་དུམ་གྲ་རེ་ང་བཅས་ལུ་དྲི་བ་རེ་ཨ་ནི་སྦེ་བཀོད་པ་ཅིན་ག་དེ་སྦེ་བྱ་བ་ག་ཟེར། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་གསུང་ཆོས་ར་གནང་བཞུགསཔ་མས་ཟེར། དུང་ཕུ་རོལམོ་དུང་རྒྱ་གླིང་ཕུ་ཨ་ནི་སྦེ་ར་སྡོདཔ་མས་ཟེར། ད་ཨ་ནི་གིས་འབད་ཞིནམ་ད་ལུ་གུ་རུ་རིན་པོ་ཆེ་གི་བསྟན་པ་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར། གཙོ་བོ་གཙོ་བོ་ར་ད་ང་བཅས་ར་གི་གུ་རུ་རིན་པོ་ཆེ་གི་བསྟན་པ་ལུ་ཕན་ཐོགས་དགོཔ། རྒྱལ་ཁབ་དང་མི་སེར་ལུ་ཕན་ཐོགས་དགོ་པ་ཅིན་ནང་ན་གི་སེམས་འདི་ར་སེམས་འདི་བཅོ་ཁ་རྐྱབ། སེམས་འདི་ར་བཅོ་ཁ་རྐྱབ་ཚུགས་པ་ཅིན་དེ་ལས་བརྟེན་ཏེ་སྦེ་སངས་རྒྱས་ཀྱི་བསྟན་པ་འབད་རུང་ཏེ་རྒྱལ་ཁབ་ལུ་ཞབས་ཏོག་འདི་འདི་གིས་ཞུ་མི་ཚུགས་པས་ཟེར། གསུང་ཆོས་ལྟ་བུ་ན་ལུ་གསུང་ཆོས་གནང་མི་འདི་གིས་སྤྱིར་བཏང་མི་སེར་ལུ་སེམས་ག་དེ་སྦེ་བཅོ་ཁ་རྐྱབ་ཚུགས་ག་ཅིག་ནམ་ཅིག་གིས་བཅོ་ཁ་རྐྱབ་ཚུགས་པའི་གི་དུས་ཅིག་འོང་ག་ཟེར་དྲི་བ་ལེ་ཤ་བཀོད་མི་འདུག་ལགས། ཨ་ནི་ཅིག་མཁན་པོ་གིས་ལགས་སོ། ད་གསང་སྔགས་ཀྱི་ཆོ་ག་འདི་ཏེ་ལྷ་ཁང་ཅིག་ནང་ལུ་བླམ་ཆོསཔ་ལེ་ཤ་འཛོམས་སྦེ་ཆོ་ག་གནང་ན་མ་གི་མི་མང་གི་སེམས་བཅོ་ཁ་རྐྱབ་ནང་ལུ་ཕན་ཐོགས་ག་ཟེར་སྨོ། མི་མང་ནང་ལུ་མི་སྡེ་ནང་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ང་གིས་ཞུ་དོ་བཟུམ་སྦེ་དཔེ་འདི་ཉིམ་འདི་གཅིག་ར་ཨིན། ད་ཁོ་ནམ་མཁའ་ལས་ཤར་ཏེ་འོངམ་ད་ལུ་ཁོ་མར་ས་ཁར་མ་ལྷོད་དེ་ར་འབད་རུང་ཁོ་གི་འོད་འདི་གིས་སྦེ་ཏེ་མར་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་མུན་པ་སེལ། མི་རེ་རེ་བཞིན་དུ་ལུ་ཕན་ཐོགས་པ། ཉི་མའི་འོད་འདི་དང་ཉི་མའི་དྲོད་འདི་གིས། དཔེ་ཨ་ནི་བཟུམ་སྦེ་ཡར་གསང་སྔགས་ཀྱི་ཆོ་ག་གནང་མི་བསྐྱེད་རིམ་རྫོགས་རིམ་གསལ་བཏབ་མི་མི་དག་པ་ཅིག་ར་ཨིན། དེ་འབདཝ་ད་ཨ་ནི་མི་དག་པ་ཅིག་པའི་རྒྱུད་ལ་ཡོད་པའི་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་གི་བྱིན་རླབས་འདི་མར་འཕྲོ་སྟེ་འོང་མི་ག་ལས། ལགས། མི་སྡེ་ནང་ལུ་དེ་གིས་ཕན་ཐོགས། དེ་ལས་མི་རེ་རེ་བཞིན་དུ་ལུ་དཔེར་ན་ཁྱོད་ར་བཟུམ་ཅིག་འབད་རུང་ཝའི་ང་སྐྱབས་རྗེ་རིན་པོ་ཆེ་མཇལཝ་ཅིག་མ་འདྲཝ་ཅིག་ཡར་སོ་ཟེར་སླབ་མི་ལེ་ཤ་འདུག་པ་ཏེ། ལགས། ཞུ་མི་ལེ་ཤ་འདུག། ཨ་ནི་ག་ཅི་སྨོ་ཟེར་བ་ཅིན་སྐྱབས་རྗེ་རིན་པོ་ཆེ་གི་རྒྱུད་ལ་ཡོད་པའི་གི་གསང་སྔགས་ཀྱི་ཆོ་ག་བསྐྱེད་རིམ་རྫོགས་རིམ་གསལ་བཏབ་བཏབ་པའི་གི་བྱིན་རླབས་འདི་མར་འཇུག་པའི་གི་རྟགས་ཨིན། ང་བཅས་ར་མི་སེར་ཆ་མཉམ་ར་ནི་ཨའོ་སྐྱབས་རྗེ་རིན་པོ་ཆེ་ཚར་གཅིག་མཇལ་ད་པ་ཅིན་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་ཚར་གཅིག་བཅར་ད་པ་ཅིན་ཟེར་མི་འདི་ཨ་ནི་ཁོ་གིས་གསང་སྔགས་ཀྱི་ཆོ་ག་ཉམས་ལེན་གནང་གནང་མི་གི་བྱིན་རླབས་འདི་མར་ཞུགས་ཏེ་འོང་མི། ང་བཅས་ར་གི་རྒྱལ་ཁབ་ནང་ལུ་སྐྱབས་རྗེ་ཡིད་བཞིན་ནོར་བུ་དང་མངའ་བདག་ཡབ་སྲས་འདི་ཚུ་བཞུགས་པའི་སྒང་ལས་བྱེམ་ཐོ་ག་ནི་ཡང་མེད་མི་འདི། ལགས། ཁོང་གིས་ཉམས་ལེན་གནང་མི་གི་ཉི་མའི་གི་འོད་དང་འདྲཝ་སྦེ་ཉི་མའི་དྲོད་དང་འདྲཝ་སྦེ་འདི་མར་མི་སྡེ་ནང་ལུ་ཕབ་སྟེ་འོངམ་ད་ལུ་མི་སྡེ་ནང་སྐྱིད་ཏོང་ཏོ་དང་བདེ་ཏོག་ཏོ་འདུག་པ། ཨ་ནི་འབདཝ་ད་མི་དག་པ་ཅིག་ཡར་འཛོམས་ཏེ་གསང་སྔགས་ཀྱི་ཆོ་ག་ཉམས་ལེན་གནང་ནི་འདི་གིས་མར་མི་སྡེ་ནང་ལུ་ཕན་ཐོགས་སྦོམ་ཡོད་ཟེར་ཞུ་ཡི་འདུག་པ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཧ་ལམ་དུས་ཚོད་ཚང་རན་འདུག་ལགས། ད་ང་བཅས་ར་གི་གོ་མི་ཡང་མ་གོ་མི་མངམ་མས་པ་ལགས། ལགས། ཏེ་མི་གང་ག་གིས་ཏེ་དེ་བཟུམ་སྦེ་ད་ནངས་པ་ན་གཞོན་ཚུ་ཏེ་མི་གོ་ཡི་པ་མངམ་མངམ་གིས་ར་སྨོ་ལགས། ད་ཨ་ནི་སྦེ་འབད་ནི་དེ་གིས་རེ་རེ་གཉིས་གཉིས་ཀྱིས་ཧ་གོ་རུང་ཕནམ་མས་པ་ལགས། སྤྲེལ་ཟླ་ཚེས་10གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་དགེ་བ་འབད་དགོ་པའི་ཁར་ལུ་ཏེ་དུས་ཨ་རྟག་ར་ལགས། དུས་ནམ་ར་ནམ་ར་འབད་རུང་ལགས་ང་བཅས་ཆ་ཁྱབ་ཀྱིས་ག་དེ་སྦེ་འབད་དགོ་ག་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཐངས་ཅིག་ག་དེ་སྦེ་བཏབ་དགོ་ཨ་ནི་ཅིག་གསུང་གནང་ལགས། ལགས། ལགས་སོ་ལགས། ད་ང་བཅས་ཀྱིས་ད་ ཏེ་ད་རེས་ནཱ་བྱོན་མི་སློབ་དཔོན་ཁོང་གཉིས་བཟུམ་ཅིག་མནོ་བསམ་བཏང་སྟེ་འབད་རུང་ཏེ་ནཱ་སློབ་དཔོན་ཀུན་ལེགས་ལྷ་མོ་འབད་བ་ཅིན་བསྙེན་རྫོགས་ཨིན་ལགས། དགེ་སློང་མ། ལགས་བཀའ་དྲིན་ཆེ། ཏེ་མར་སློབ་དཔོན་ཀུན་ལེགས་འཕེལ་དར་བཟུམ་ཅིག་འབད་བ་ཅིན་ཏེ་དགེ་ཚུལ་མ་ཨིན། ད་ཁོང་ར་གཉིས་བཟུམ་ཅིག་འབད་རུང་ད་ལྟོ་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཏེ་ད་གནམ་མེད་ས་མེད་གསལ་ཏོག་ཏོ་སྦེ་ང་ཨིན་སྦེ་གསུང་ཚུགས་མི་འདི་ཡབ་དང་ཡུམ་གྱི་བཀའ་དྲིན་ཉག་གཅིག་ཨིན་ཟེར་ཞུ་ནི། དེ་འབད་ནི་འདི་ང་གིས་ད་སློབ་དཔོན་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ང་གིས་འབྲུག་མི་ཡོངས་ཀྱི་སྐུ་ཚབ་འབད་དེ་གིས་སྦེ་ཡབ་དང་ཡུམ་གྱིས་དཀའ་ལས་དཔག་ཏུ་མེདཔ་ཅིག་རྐྱབ་བཞག་མི་འདི་ཏེ་གྲུབ་འབྲས་ཨ་ནེམ་ཅིག་གུ་མེན། ཁོང་ལོ་གཅིག་གཉིས་གཉིས་དང་གིས་བཟོ་བཟོཝ་མེན་ལགས། ལོ་14 15་སྦེ་དུས་ཡུན་ཨ་ནེམ་ཅིག་བཏང་སྟེ་གིས་སྦེ་ད་རེས་ཨ་ནཱ་ལྷོད་ལྷོདཔ་མས་ཟེར་ཞུ་དོ། ཨ་ནི་འབདཝ་ད་ཡབ་དང་ཡུམ་ལུ་ང་བཅས་ཀྱིས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དེ་བསམ་པ་ཅིན་བསམ་ཡང་མི་ཚར། ལགས། ཨིན་དེ་ར་འབད་རུང་ཏེ་ད་བསོད་ནམས་བསགས་པའི་གི་རྒྱུ་རུ་གྱུར་པས་ཟེར་མནོ་སྦེ་ཏེ་ང་གིས་དྲིན་ཚབ་འབད་དེ་བཀའ་དྲིན་ཆེ་ཟེར་ཞུ་དོ། ད་ཅི་ཏེ་ནངས་པ་ང་བཅས་ར་གུ་རུ་རིན་པོ་ཆེ་གི་འཁྲུངས་སྐར་འབདཝ་ད་ང་བཅས་གསང་ཆེན་རྡོ་རྗེ་ལྷུན་གྲུབ་ནང་འབད་དེ་འབད་རུང་ད་ཕར་སྤུ་ན་ཁ་དང་ཕར་གྱི་ཉེ་འདབས་ཚུ་ཡང་བྱོན་གནང་པ་ཅིན་ཏེ་ཨ་རྟག་དང་མ་འདྲ་བའི་གི་ང་བཅས་ཀྱིས་ལས་རིམ་ཅིག་ཕུལ་ནི་བཙུགས་ཏེ་ཡོད་ཟེར་ཞུ་དོ། ལགས། དེ་འབདཝ་ད་ཁྱེད་ཀྱིས་ཡར་ཆང་རྐྱབ་དྲངམ་བྱོན་གནང་ཟེར་ཚུར་དྲངམ་བྱོན་གནང་ཟེར་དེ་སྦེ་མ་པ་ལས་ར་མེན། ག་ར་ཁྱེད་ར་ཡར་བྱོན། ཏེ་གསོལཝ་ཅིག་ང་བཅས་ཀྱིས་ཡར་ལས་བཞེས། ཏེ་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་པ་ཅིན་ད་ཅི་སློབ་དཔོན་གསུང་དོ་བཟུམ་སྦེ་ཏེ་ལེགས་ཤོམ་འགྱོ་དགོ་པ་ཅིན་ག་ར་ཁ་བསྡོམས་ཏེ་སྦེ་འབད་དགོ་པས། ལགས། དག་པ་ཅིག་གིས་འབད་འབད་བ་གིས་ལཱ་ཁག་འདུག། ཨ་ནི་འབདཝ་ད་ཏེ་ཁྱེད་ཕར་ཉེ་འདབས་ལུ་བཞུགས་མི་འདི་ཚུ་ཐུགས་ཁོམ་རེ་ཡོད་པ་ཅིན་ཏེ་དྲོ་པ་ལས་ང་བཅས་ཡར་ལུ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། ཁྱེད་ག་དེམ་ཅིག་མངམ་བྱོནམ་ཅིག་ང་བཅས་ཕར་གྱི་བཙུན་མ་འདི་ཚུ་ལུ་བློ་སྟོབས་ཝའི་ང་བཅས་ལུ་དང་པ་འབད་མི་ང་བཅས་ལུ་རྒྱབ་སྐྱོར་འབད་མི་ཨ་ནི་སྦེ་འདུག། ང་བཅས་དེ་སྦེ་སྡོད་ད་པ་མི་བཏུབ་པས། ང་བཅས་དེ་བ་རྩ་འགེངས་ཅིག་འབད་དགོ་པས་ཟེར་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་འདུག་ཟེར། ཏེ་ཁྱེད་ར་ཆ་ཁྱབ་བཟུམ་ཅིག་འབད་རུང་བསོད་ནམས་བསག་ནི་གི་གཞི་རུ་གྱུར་ཨིན་མས་ཟེར་ཏེ་ཞུ་ནི། ཏེ་མཇུག་ར་སློབ་དཔོན་གྱིས་ད་རིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ལགས་སོ། ལྷག་ཆད་རེ་ག་ནི་མ་བྱུང་ག་ལགས། ད་དུས་ཅི་གི་ཨ་ཙི་ཙི་གསུང་མ་འདྲཝ་ཅིག་སྦེ་ར་ཞུ་དགོ་མི་འདི་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགོངས་ཐུར་ལས་འཁྲུངས་པའི་གི་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་འདི་ད་ལྟོ་ཕྱག་ལཱ་གནམ་མེད་ས་མེད་ཤུགས་སྦེ་གནང་མི་ག་ར་འདུག་སྨོ་ལགས། ཨ་ནི་ལུ་ང་བཅས་ཀྱི་ཁ་ཐུག་ལས་མངའ་བདག་རིན་པོ་ཆེ་གི་ཐུགས་བསམ་བཞེས་མི་འདི་འགལ་རྐྱེན་བར་ཆད་གང་ཡང་མེད་པར་འབད་མེད་ཡིད་བཞིན་དུ་གྲུབ་བཅུག་ཟེར། ང་བཅས་ད་ནངས་པ་ཉིནམ་གཅིག་གི་ཕར་ལུ་ག་ཅི་ར་འབད་དེ་འབད་རུང་དེའི་དགེ་བའི་རྩ་བ་འདི་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་གི་དེ་གི་ཐུགས་དགོངས་ཀྱི་བར་ཆད་ཞི་ནི་གི་དོན་ལུ་ཏེ་ང་བཅས་ཀྱིས་དགེ་རྩ་རྒྱ་ཆེ་དྲགས་སྦེ་བསྔོ་སྟེ་ཏེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ལཱ་ཁག་སྦེ་ཏེ་སྤུ་ན་ཁ་ལས་ཏེ་ང་ར་གིས་ཞུ་བ་ཕུལ་བཞིན་དུ་ཏེ་མཁན་པོ་དང་ཏེ་དེ་བཟུམ་སྦེ་མཁན་པོ་གི་ཕྱག་ཞུ་སྟེ་སློབ་དཔོན་གཉིས་ཁོ་ད་རིས་འགོ་དང་པ་ལེགས་བཤད་ལམ་བཟང་གི་ལས་རིམ་ནང་ལུ་བྱོན་གནང་མི་ལུ་ཧིང་རེ་ལགས་དོ་རུང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་ང་བཅས་ར་གིས་ཞུ་བ་ཕུལ་བཞིན་དུ་བྱོན་གནང་མི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ད་ལྟོ་ར་བཏབ་བཞག་གེ་ཟེར་ཞུ་ནི། ཏེ་དུས་ཅི་ལགས་རང་ལོ་གནམ་ལོ་མེ་ཕོ་རྟ་ལོ་སྤྱི་ལོ་2026གི་རང་ཟླ་ལྔ་པའི་གི་སྤྱི་ཟླ་ཚེས་10གི་ཉིནམ་འདི་གུ་རུ་རིན་པོ་ཆེ་ལུ་གསོལཝ་བཏབ་པའི་གི་ཐོག་ལས་སྦེ་བརྩི་སྲུང་མཉམ་འབྲེལ་གྱི་ཐོག་ལས་སྦེ་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མིང་འབྲུག་སྨན་པོ། ཡིག་ཆ་ཚུ་ལྟ་དགོ་ན་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་དབང་ཆ་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཚེ། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁན་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་ལ་ལ་སྦེ་ལུ་ཙམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེདཔ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བཏང་མི་མེད། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལི་སྒང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་སྟེང་འདི་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཨིན་ཟེར་མས། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་ཆེན་འདི་གུ་འཛེགས་ཏེ་ཡོད་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཁྲག་ཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནང་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་འདི་ནི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུན་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨབ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་ར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt་ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚད་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུགཔ་མེན་པོ། ཡིག་ཆ་ཚུ་ལྟ་དགོ་མནོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་དབང་ཆ་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཚེ། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁ་དང་འབྲེལ་ཡོད་ཀྱི་སྲིད་བྱུས་ཅིག་དང་མི་ཊིང་ནང་ལ་ལ་སྦེ་ལུང་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མས་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལས་ཁང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཡི་ཅི་ཟེར་མོ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་འབད་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུ་ལུ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཁྲག་ཤེད་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་དེ་ནི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་ན་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་ཨོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ས་ཡོམ་རྐྱབ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་ས་ཡོམ་གྱི་གློ་བུར་གནས་སྟངས་སྐབས་གནོད་པ་ཚུ་མར་ཕབ་འབད་ནི་གི་དོན་ལུ་ད་རེས་གྲ་སྒྲིག་གི་སྦྱང་བ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ནུག། ཤུལ་མ་གི་རྩིས་ལོ་2026དང་27ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་མས། དུས་ཅི་ཟླཝ་ལྔ་གི་ནང་འཁོད་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྩུབ་སྤྱོད་དང་འབྲེལ་ཡོད་ཀྱི་ཉམས་རྒུད་བྱུང་མི་གནད་དོན་700ལྷགཔ་ཅིག་ཐོ་བཀོད་འབད་ནུག། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་ཞུ་གེ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྩུབ་སྤྱོད་བྱུང་ཡོད་མི་ཉམས་རྒུདཔ་ཚུ་ལུ་ཞབས་ཏོག་ཕུལ་ས་གི་ལྟེ་བ་ཅིག་ཡོད་མི་འདི་ནང་ལུ་ཟླཝ་ལྔ་གི་ནང་འཁོད་ལུ་གནད་དོན་700ལྷགཔ་ཅིག་ཐོ་བཀོད་འབད་ནུག། ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ཡོདཔ་ད་འདི་ནང་ལས་རྩུབ་སྤྱོད་བྱུང་ཡོད་མི་ཉམས་རྒུདཔ་ཚུ་ལུ་གསོ་བ་དང་ཁྲིམས་ཀྱི་རྒྱབ་སྐྱོར་ག་ར་ཐོབ་ཚུགསཔ་ཨིན་མས། འབྲུག་གི་ཨ་ལོ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་དང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མའི་ནང་ལུ་གསོ་བའི་ལྷན་ཁག་གིས་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་ཞབས་ཏོག་བྱིན་སའི་ལྟེ་བ་ཅིག་བཟོ་དགོ་པའི་བཀོད་དེ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལྟེ་བ་འདི་སྤྱི་ལོ་2016ལུ་གཞི་བཙུགས་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་གི་ཡན་གུ་རུང་གིས་སླབ་མི་ནང་ལྟེ་བ་འདི་ལས་ཕྱིའི་གཟུགས་དང་སེམས་ཁམས་དེ་ལས་བདེ་སྤྱོད་དང་འབྲེལ་བའི་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྩུབ་སྤྱོད་མང་ཤོས་ར་གཅིག་གིས་གཅིག་ལུ་ལགཔ་བཀལ་བའི་གནད་དོན་ཚུ་ཐོན་དོ་ཡོདཔ་ད་དེ་གི་ཤུལ་ལས་ར་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་ནང་འཁོད་རྩུབ་སྤྱོད་ཀྱི་གནད་དོན་ནང་ལུ་མང་ཤོས་ར་གཉེན་དང་གྲོགས་ཀྱི་བར་ན་རྩུབ་སྤྱོད་འབྱུང་མི་དང་འདོད་སྤྱོད་དང་འབྲེལ་བའི་རྩུབ་སྤྱོད་དེ་ལས་ཨ་ལུ་ཚུ་ལུ་རྩུབ་སྤྱོད་འབྱུང་མིའི་གནད་དོན་ཚུ་ཐོན་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ལྔ་གི་ནང་འཁོད་ལྟེ་བ་འདི་ནང་གནད་དོན་8000་མ་ལངམ་ཅིག་ཐོ་བཀོད་འབད་ཡོདཔ་ད་དེ་གི་ནང་ལས་མཐོ་ཤོས་ར་ན་ཧིང་1900་ལྷགཔ་ཅིག་ཐོན་མི་འདི་ཨིན་མས། ཏེ་དྲུང་འཚོ་གིས་སླབ་མི་ནང་རྩུབ་སྤྱོད་ཀྱི་གནད་དོན་ཚུ་མང་སུ་ཐོན་དོ་ཡོདཔ་ལས་བརྟེན་ཞབས་ཏོག་བྱིན་ནི་གི་དོན་ལུ་མི་སྟོབས་མ་ལངམ་པའི་དཀའ་ངལ་ཡོད་ཟེར་བཤད་ཅི། ལྟེ་བ་འདི་ལས་ཞབས་ཏོག་བྱིན་པའི་སྐབས་ཉམས་རྒུདཔ་ཀྱི་ཉེན་སྲུང་ལུ་གཙོ་བོ་བཏོན་དོ་ཡོདཔ་ད་ཉམས་རྒུདཔ་ཀྱིས་སླབ་མི་ཚུ་གསང་བ་སྦེ་བཞག་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་གྱཱན་གུ་རུང་གིས་སླབ་མི་ནང་གནད་དོན་ཚུ་ཁྲིམས་ཀྱི་འདུན་ས་ལུ་ལྷོད་པའི་སྐབས་ཁོང་གིས་སྙན་ཞུ་ཕུལ་དགོཔ་ལས་ཉམས་རྒུདཔ་ཚུ་གིས་སླབ་མི་བློ་ཚུ་གསང་བ་སྦེ་བཞག་ནི་འདི་འཕྲལ་འཕྲལ་སྐབས་གདོང་ལེན་འབྱུངམ་མས་ཟེར་བཤད་ཅི། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མི་ནང་ལྟེ་བ་འདི་གཞི་བཙུགས་འབད་བའི་ཤུལ་ལུ་རྩུབ་སྤྱོད་འབྱུང་མི་ཉམས་རྒུདཔ་ཚུ་ལུ་ཕན་སྦོམ་སྦེ་ཐོགས་ཅི་ཟེར་ཨིན་མས། ལྟེ་བ་འདི་ད་རེས་ཐིམ་ཕུག་ལུ་རྐྱངམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་ལྟེ་བ་འདི་ལུང་ཕྱོགས་སྨན་ཁང་དག་པ་ཅིག་ནང་གཞི་བཙུགས་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དར་དཀར་ནང་ལུ་གནས་རྩ་ཆེ་ཏོག་ཏོ་ཅིག་ལ་རྒྱ་རྒེད་འོག་ནང་ལུ་ཡོད་མི་གི་མཐའ་ནམ་མཁའི་རྫོང་འདི་ཨིནམ་ད་ཤུལ་མ་གི་རྩིས་ལོ་ནང་ལས་གནས་འདི་ཁར་ལུ་ཏེ་འགྱོ་སའི་གི་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་ནི་ཨིན་མས། དེ་ཡང་ཧེ་མ་གི་ལོ་ཚུ་ནང་གནས་སྐོར་འོང་མི་གི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ལས་ས་གནས་ཀྱི་མི་སེར་དང་གནས་སྐོརཔ་ཚུ་གིས་འཁོར་ལམ་ཉམས་བཅོས་དང་ཁག་ཆེ་བའི་གི་མཐུན་རྐྱེན་ཚུ་བཙུགས་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ལ་རྒྱ་རྒེད་འོག་མཐའ་ས་སྤྱི་འོག་མཐོང་ཚུགས་པའི་མཐའ་ནམ་མཁའི་རྫོང་འདི་བྱག་སྦོམ་ཅིག་གུ་ཆོས་འབྲེལ་ཅིག་བརྐྱངས་ཏེ་ཡོདཔ་ལས་གནས་འདི་རྩ་ཅན་དང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་ཆོས་འབྲེལ་འདི་རླུང་གིས་གཡབ་པའི་སྐབས་ཆོས་འབྲེལ་གྱི་སྐད་ག་ནི་བ་ཧོནམ་སྦེ་གོ་ཚུགས་དོ་ཡོདཔ་ད་གནས་སྐོརཔ་ཚུ་གིས་ཆོས་འབྲེལ་འདི་རྒྱང་ཤེལ་སྤར་ཏེ་མཇལ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཆོས་འབྲེལ་གྱི་ལྟག་ལུ་ཁྲོ་ཅིག་ཡང་ཡོདཔ་སྦེ་བཤད་ནི་འདུག། མ་གཞི་གནས་འདི་ནམ་བཞེངས་ཡོདཔ་ཨིན་ན་དུས་ཚོད་ཏན་ཏན་ཅིག་མ་ཤེས་རུང་མི་ཚུ་གིས་དུས་རབས་བརྒྱད་པའི་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་ཡོད་པའི་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་གནས་འདི་ཁར་དར་དཀར་ན་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་གནས་མཇལ་མི་དད་ཅན་གྱི་མི་སེར་བརྒྱ་ལས་བཅད་དེ་འོང་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ནང་གནས་སྐོར་འོང་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མཐའ་སའི་སྤྱི་འོག་ལས་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཐལ་བ་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ལམ་འདི་འགོ་དང་པ་གློག་མེ་ཅ་ཆས་ཚུ་འབག་ནི་གི་དོན་ལུ་བསལ་ཡོདཔ་ལས་སྣུམ་འཁོར་ཆུང་བ་ཚུ་ཐལ་བ་ལཱ་ཁག་བཏང་དོ་ཡོདཔ་ལས་གནས་སྐོརཔ་ཚུ་སྣུམ་འཁོར་བོ་ལེ་རོ་ཚུ་གླ་ཁར་ལེན་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ར་འཁོར་ལམ་འདི་མགྱོགས་པ་ར་ཉམས་བཅོས་འབད་ནི་སྦེ་ཡོདཔ་ད་དེ་ཡང་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཤུལ་མའི་རྩིས་ལོ་ནང་ལམ་རྒྱ་སྐྱེད་འབད་ནི་སྦེ་འཆར་དངུལ་བགོ་བཀྲམ་འབད་ནུག། ཏེ་རྫོང་ཁག་དང་འཁྲིལ་བ་ཅིན་ས་གནས་ནང་ལམ་ལེགས་བཅོས་འདི་ག་དེ་སྦེ་འབད་ཚུགས་ག་བལྟ་ནིའི་དོན་ལུ་གྲོས་སྟོན་པ་ཅིག་ཡང་ཧེ་མ་ལས་བཏང་ཡི་ཟེར་ཨིན་མས། ས་གོ་འདི་ཡང་ཨ་ཙི་ཅིག་ལེགས་བཅོས་འབད་དགོ་པས། ཏེ་མ་ནེ་གི་ལམ་འདི་ཡང་ལེགས་ཤོམ་བཟོ་དགོཔ་འདུག། ཏེ་ང་བཅས་ཀྱི་རྐང་ལམ་སྦེ་འཕྲང་ལམ་ཅིག་ཡང་བཟོ་དགོ་འདྲས་ཟེར། དེ་ལས་ཕར་ད་ལྟོ་ཡོད་མི་གི་ལམ་འདི་ཡང་ཨ་ཙི་ཅིག་ཏེ་གནམ་བྱཱར་དགུན་མེད་པར་སྣུམ་འཁོར་འདི་ཚུ་ཐལཝ་སྦེ་བཟོ་ནི་གི་ཏེ་ཨ་ནི་བཟུམ་སྦེ་བཟོ་ནི་གི་ཏེ་མ་འོངས་པའི་ནང་ལུ་ཏེ་ང་བཅས་ཀྱི་ནང་འཁོད་ཀྱི་ལྟ་བཤལ་འདི་ཚུ་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ག་རི་ལམ་འདི་ཨ་སྟབས་མ་བདེཝ་མས། ཏེ་མི་འདི་ལེ་ཤ་འོངམ་མས། ག་ཏེ་ག་ཏེ་གི་མི་འདི་ཚུ་ད་ག་ཏེ་གི་མི་འདི་ཚུ་མ་པ་ཀོ་ལོང་སྦེ་སྦེ་དེ་ལས་འདི་ཤབ་ལོང་སྦེ་སྦེ་མ་པ་ལས་ད་ཅི་ལོང་མ་ཚུགས་པར་ལུསཔ་མས། ཏེ་ད་ལམ་ཅིག་ལེགས་ཤོམ་སྦེ་ཡོད་པ་ཅིན་ནི་མི་ལེ་ཤ་འོང་ནི་གི་དེམ་འདུག། གནས་འདི་གནམ་མེད་ས་མེད་རྩ་ཆེ་དྲགས་མས། ཏེ་ད་ལམ་འདི་གིས་ར་ཐབས་ཆག་སྦེ་མ་པ་ལས་ག་རི་ཆུང་ཀུ་མ་ཐེབས་སྦེ་སྦེ་དེ་ལས་ལོག་ཅི་ར་མང་ཤོས་ར་མར་བུ་རུ་ཆུ་ལས་ལོག་འགྱོཝ་ཨ་ནི་སྦེ་ཨིན་མས། ཏེ་དར་དཀར་ན་ལུ་ག་ནི་བ་རྩ་ཆེ་བའི་གནས་འདི་ལུ་བརྟེན་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། མཁས་མཆོག་ཚུ་དང་འཁྲིལཝ་ད་ལུ་འབྲུག་ལུ་ས་ཡོམ་རྐྱབ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ཡང་ཏེ་ས་ཡོམ་ཧ་ལམ་ཅིག་ཤུགས་སྦེ་རྐྱབ་པའི་གི་ཤུལ་ལས་རྒྱལ་ཁབ་ནང་ལུ་ས་ཡོམ་གྱི་དོན་ལུ་གྲ་སྒྲིག་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཏེ་འདུག། ཏེ་རྒྱལ་ཁབ་ནང་ས་ཡོམ་གྱི་གློ་བུར་གནས་སྟངས་སྐབས་གནས་པ་ཚུ་མར་ཕབ་འབད་ནི་གི་དོན་ལུ་ད་རེས་གྲ་སྒྲིག་གི་བྱ་བ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ནུག། ཏེ་བྱ་བ་གི་ལས་རིམ་འདི་གི་སྐོར་ལས་ཁ་གསལ་སྦེ་གྲོས་བསྟུན་འབད་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་སྐལ་བཟང་ཆོས་འཕེལ་གྱིས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཀརྨ་དགེ་ལེགས་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ལགས། ད་ཐིམ་ཕུག་ལུ་ས་ཡོམ་རྐྱབ་པའི་སྐབས་ལུ་འབད་དགོཔ་བྱ་དགོཔ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཤེས་ནི་གི་དོན་ལུ་བྱ་བ་གི་ལས་རིམ་ཅིག་འགོ་དང་པ་ར་ད་2018ལུ་འབད་ནུག་ལགས་སྨོ་ལགས། ཏེ་ད་འགོ་འདྲེན་འཐབ་ཡོདཔ་ད་ཏེ་ད་རེས་འབདཝ་ད་ཐེངས་གཉིས་པ་འབད་ནི་འདི་གིས་ད་ལོ་ཨ་ནེམ་ཅིག་གི་བར་ན་ལུ་ད་ང་བཅས་ནཱ་ཁྲོམ་སྡེ་ནང་བྱ་བ་གི་ཐད་ཁར་ཡར་རྒྱས་འདི་ཚུ་ག་དེ་སྦེ་ར་འགྱོ་ནུག་ག་ཅིག་ལགས། ད་དང་པ་ར་ཨ་ནི་2018ལུ་འབད་མི་གི་བྱ་བ་དང་ད་རེས་ཀྱི་འབད་མི་གི་བྱ་བ་འདི་ཨ་ཙི་ཙི་ད་སྦོམ་ཆུང་ལས་ད་རུང་ཡང་ཁྱད་པར་ཡོད་ཟེར་ཞུ་ནི་ཨིན་ལགས། ཧེ་མ་གི་འདི་ཡོདཔ་ཅིག་ང་བཅས་ར་ལས་ཁུངས་ཀྱི་གནས་ཚད་ལུ་ཡར་ཁ་སླབ་མར་ཁ་སླབ་སྦེ་ཆུང་ཀུ་ཅིག་འབད་འབདཝ་འོང་ལགས། ཏེ་ད་རེས་ཀྱི་འདི་ཡོདཔ་ཅིག་རྒྱལ་ཡོངས་ཀྱི་གནས་ཚད་ལུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་རེས་མར་ཨ་ནི་སྦྱང་བ་འབད་འབདཝ་ད་ལུ་ཏེ་བཅའ་མར་གཏོགས་མི་འདི་ཚུ་ག་ར་ཡོད་གོ་ཟེར་བ་ཅིན་ལགས། མི་རྗེ་བློན་ཆེན་ལས་དབུ་བརྩིས་ནང་སྲིད་བློན་པོ་དེ་ལས་གཞུང་དྲུང་ཆེན་དྲག་ཤོས་དྲུང་ཆེན་འདི་ཚུ་ག་ར་ཡོད་ལགས། དེ་ནང་ལུ་དེ་ལས་ང་བཅས་ར་འགག་སྡེ་གི་གཙོ་འཛིན་འདི་ཚུ་བསྟན་སྲུང་གི་ནང་ལས་སྐུ་ཚབ་འདི་ཚུ་ག་ར་དེ་ནང་ལུ་བཅའ་མར་གཏོགས། སྨན་ཁང་གི་ཁ་ཐུག་ལས་ག་ར་བཅའ་མར་གཏོགས་སྦེ་འབད་ཡོདཔ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གྲ་སྒྲིག་གི་ཁྱད་པར་གུ་ལུ་ག་དེ་སྦེ་ཆགས་ཏེ་ར་ཡོད་རུང་གཙོ་བོ་ར་ཨ་ནི་བཟུམ་ཐོནམ་ད་ལུ་བདག་འཛིན་འཐབ་མི་འགོ་འདྲེན་འཐབ་མི་གི་ཚོགས་ཆུང་བཟུམ་ཅིག་སྦེ་གཙུག་སྡེ་བཟུམ་ཅིག་སྦེ་དགོ་པས་པ་ལགས། ཏེ་ད་རེས་ཀྱི་ནང་ལུ་ཏེ་ང་བཅས་གཙུག་སྡེ་འདི་སྒྲིང་སྒྲིང་ང་བཅས་ར་མི་རྗེ་བློན་ཆེན་གྱིས་དབུ་ཁྲིད་གནང་སྦེ་མར་ལུ་ལེགས་ཤོམ་སྦེ་འབད་ཚུགས་ཅི་ལགས། ཏེ་མར་ས་གོ་ག་ཏེ་ལས་ཕར་ག་དེ་སྦེ་ཐོན་ནི་གོ་ཟེརཝ་ད་ལུ་ཨ་ནཱ་ལུ་མི་བཏང་དགོ་ཟེར་རུང་བཏང་འབདཝ་ད་ལུ་ཅིག་ཨ་ནི་གི་ཁྱད་པར་ཡོདཔ་བཟུམ་སྦེ་ཅིག་ལགས། ཧེ་མ་གི་ནང་ལུ་NDRCC ཟེར་སླབ་པས་ལགས། National Disaster Response Coordination Committee འདི་ཚུ་འབྲེལ་གཏོགས་ར་མེད་ལགས། 2018ཀྱི་ནང་ལུ་ཁོང་ར་ལས་ཁུངས་ཀྱི་གནས་ཚད་ལུ་ཆུང་ཀུ་ཅིག་འབད་འབདཝ་འོང་ནི་མས་ལགས། ཐིམ་ཕུག་ལུ་ས་ཡོམ་རྐྱབ་པའི་སྐབས་ལུ་ད་གནོད་པ་ཚུ་མ་པ་འབད་ནི་གི་དོན་ལུ་འཆར་གཞི་ཅིག་བཟོ་ཡོདཔ་མས་སྨོ་ལགས། ད་ཨ་ནི་འཆར་གཞི་འདི་ག་ཅིའི་སྐོར་ལས་ཨིན་ན་ཅིག་ནཱ་གིས། ད་ཨ་ནི་ནང་ལུ་ང་བཅས་ཀྱིས་འབད་དགོཔ་བཅའ་དགོཔ་འདི་ཚུ་ག་ར་ཚུད་དེ་ཡོད་ལགས། ཐིམ་ཕུག་ལུ་ད་ཐིམ་ཕུག་ས་གོ་ཨ་ནི་ནང་ལུ་ལམ་ཆད་སོང་པ་ཅིན་ག་གིས་སེལ་ནི་ཨིན་ན། ཨ་ཕི་ནང་ལུ་གློག་མེ་འདི་ཚུ་མེདཔ་འགྱོ་བ་ཅིན་ག་གིས་ག་དེ་སྦེ་བཟོ་ནི་ཨིན་ན། ཡང་མ་ཅིན་ཨ་ཕི་ནང་ལས་ཕར་ཁྱིམ་ལེ་ཤ་ཅིག་རམ་ཨ་ནི་སྦེ་འགྱོ་འབད་བ་ཅིན་སྲོག་སྐྱབས་ཀྱི་འཚོལ་ཞིབ་འདི་ཚུ་ག་གིས་འབད་ནི་ཨིན་ན། ག་དེ་སྦེ་འགྱོ་ནི་ཨིན་ན། ཏེ་ཨ་མི་ནང་ལུ་ང་བཅས་ཀྱིས་འཆར་གཞི་གི་གུ་ལུ་འབད་འབདཝ་ད་ལུ་གནམ་མེད་ས་མེད་ཞུན་དག་སྦེ་འབད་དེ་ཡོད་ལགས། ཏེ་མི་ག་འགྱོ་ནི་ཨིན་ན། མི་ཨ་ནི་འདི་མར་འབྲེལ་བ་འཐབ་དགོ་པ་ཅིན་བརྒྱུད་འཕྲིན་ནམ་བར་འདི་ཚུ་ཡང་ལེན། ཁོ་གི་ཁ་བྱང་འདི་ཚུ་ཡང་ལེན་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་བཟོ་སྟེ་ཡོད་ལགས། མི་ལེ་ཤ་ཅིག་ཁྱིམ་ནང་ལུ་སྡོད་མ་བཏུབ་སྦེ་འགྱོ་འབད་བ་ཅིན་ས་གོ་སྟོངམ་འདི་ཚུ་ག་ཏེ་ལས་ཕར་ཨིན་འདི་ཚུ་ག་ར་ངོས་འཛིན་འབད་དེ་ཡོདཔ་ལགས། ཏེ་འདི་ཚུ་ག་དེ་སྦེ་བཏུབ་པས་ག་མི་བཏུབ་པས་ག་ད་རེས་ཡོདཔ་ཅིག་མོ་བཏབ་བཟུམ་སྦེ་ད་གཙོ་བོ་ར་ཨ་ནི་ལྟ་རྟོག་ཨིན་ལགས་ང་བཅས་ཀྱིས། ད་རེས་ཀྱི་ད་སྦྱང་བ་ཟེར་སླབ་རུང་འདྲ་མོ་བཏབ་སྨོ་ལགས། མོ་བཏབ་ཀྱི་ལས་རིམ་འདི་འཆར་གཞི་དང་འཁྲིལ་ཏེ་འགྱོ་ཡི་ག་ཅི་ལགས། མ་པ་ཧ་ལམ་འཆར་གཞི་དང་འཁྲིལ་ཏེ་ར་འགྱོ་ཡི་ལགས། འཆར་གཞི་ཟེརཝ་ད་ལུ་ང་བཅས་ར་གི་མར་འགོ་འདྲེན་འཐབ་མི་འདི་ཚུ་གིས་ཏེ་འབད་ཚུགས་མ་ཚུགས་འདི་ཚུ་ཤེསཔ་མ་ཤེསཔ་འདི་ཚུ་བལྟ་ནི་གི་དོན་ལུ་འབད་དོ་བ་ལགས། ཏེ་ས་གོ་ཨ་ནི་སྦེ་ཁྱིམ་ནང་ལས་མི་ལེ་ཤ་ཅིག་ཕྱི་ཁ་ལས་ཕར་སྤང་ནང་ལས་ཐོན་ཏེ་ཡོད་པ་ཅིན་ག་ཏེ་སྐྱེལ་ནི་ཨིན་ན་འདི་ཚུ་ཤེས་དགོ་པ་ལགས། མར་སྲོག་སྐྱབས་ཀྱི་ལཱ་འབད་མི་དང་དེ་ལས་ནཱ་འགོ་འདྲེན་འཐབ་མི་འདི་ཚུ་གིས་འདི་ཚུ་ཡོདཔ་ཅིག་ཨ་ནི་སྦེ་ཏེ་མཇལ་འབདཝ་ད་ལུ་ག་ར་གིས་ཤེས་དོ་བཟུམ་ཅིག་སྦེ་ཚོར་ཡི། དེ་ལས་གཙོ་བོ་ར་ང་བཅས་ར་མར་སྨན་ཁང་ནང་ལས་ཕར་ནདཔ་ལེ་ཤ་སྐྱེལ་འབདཝ་ད་ལུ་སྨན་ཁང་འདི་ཚུ་གིས་ཡོདཔ་ཅིག་ཁོང་གིས་ག་དེ་སྦེ་ལག་ལེན་འཐབ་ཚུགས་དོ་ག་བལྟ་དགོ་པ་ལགས། འདི་ཚུ་ཡང་ལག་ལེན་ལེགས་ཤོམ་སྦེ་འཐབ་ཚུགས་དོ་བཟུམ་ཅིག་སྦེ། དེ་ལས་སྲོག་སྐྱབས་འབད་མི་གཙོ་བོ་ར་ང་བཅས་ཁྲིམས་སྲུང་འགག་སྡེ་བདེ་སྲུང་བསྟན་སྲུང་དམག་མི་འདི་ཚུ་གིས་མར་ལུ་ཁོང་གིས་ཨ་ནི་ཚུ་ག་དེ་སྦེ་འབད་ཚུགས་དོ་ག་བལྟ་ནི་གི་ཨིན་ལགས་ཅིག། ཏེ་ལེགས་ཤོམ་སྦེ་འབད་ཚུགས་དོ་བཟུམ་སྦེ་མཐོང་ཡི་ལགས། གཙོ་བོ་ར་ཨ་ཙི་རེ་ལག་ཆ་རེ་མེད་པའི་གི་དཀའ་ངལ་དུམ་གྲ་རེ་ཡོདཔ་བཟུམ་སྦེ་མཇལ་ཡི་ལགས། ད་ད་རེས་ཀྱི་མོ་བཏབ་ཀྱི་ལས་རིམ་འདི་ལེགས་ཤོམ་འགྱོ་ལས་བརྟེན་ཏེ་གིས་སྨོ་ལགས། ད་མ་འོངས་པ་ནང་ཡང་དེ་བཟུམ་གྱི་ལས་རིམ་འོང་ནི་གི་གོ་སྐབས་ག་བཟུམ་སྦེ་ཡོད་ག་ཅི་ལགས། མ་པ་གནམ་མེད་ས་མེད་ལེགས་ཤོམ་ཟེར་ཏེ་ཞུ་ནི་མི་ཞུ་ལགས་ང་གིས་ལགས། ཨ་ཙི་རེ་ད་ལྟོ་ང་བཅས་ཞལ་འཛོམས་ཅིག་ཚོགས་དགོ་པ་ལགས། ག་ཅི་བཏུབ་ཅི་ག་ག་ཅི་མ་བཏུབ་ག་ད་ད་ལྟོ་འབད་ཚརཝ་ཅིག་ར་ང་གིས་ལེགས་ཤོམ་འགྱོ་ཡི་ཟེར་ཏེ་ཞུ་ཡང་མི་ཤེས་ལགས། ཏེ་མ་འོངས་པ་ལུ་ཏེ་ང་བཅས་ཨ་ནི་བཟུམ་མོ་བཏབ་འདི་འབདཝ་འབད་ས་ར་སྡོད་དགོ་ཞུ་ནི་ཨིན་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ལུ་ས་ཡོམ་འདི་སྦོམ་སྦེ་ར་རྐྱབ་ནི་གི་ཉེན་ཁ་ཡོད་ཟེར་ཏེ་ག་གིས་ཡང་མཁས་མཆོག་འདི་ཚུ་གིས་དེ་སྦེ་གསུངམ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ས་ཡོམ་འདི་བཀག་མི་ཚུགས་ཟེར་དེ་སྦེ་གསུངམ་ཨིན་མས་པ་ལགས་མཁས་མཆོག་འདི་ཚུ་གིས། ཨིན་རུང་ཡང་ཏེ་ས་ཡོམ་ལས་བརྟེན་པའི་གི་གནོད་སྐྱོན་འདི་ཚུ་མར་ཕབ་རྐྱབ་ཚུགས་ཟེར་གྲ་སྒྲིག་འབད་བ་ཅིན་ལགས་ང་བཅས་ར་འཆར་གཞི་འདི་ཚུ་ལེགས་ཤོམ་རྐྱབ་སྦེ་བརྩམས་སྦེ་ཏེ་སྦྱོང་བརྡར་འདི་ཚུ་འབད་བ་ཅིན། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་འཕྲལ་འཕྲལ་འཕྲལ་ར་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ལག་ལེན་འཐབ་སྟེ་ར་སྡོད་དགོ་ནི་མས་ལགས། ནཱ་ཐིམ་ཕུག་རྐྱངམ་ཅིག་ལུ་འབད་བ་གིས་མི་བཏུབ་པས། རྫོང་ཁག་གཞན་ཁ་ལས་ཕར་ཡང་འབད་དགོ་པས་ལགས། འདི་ཚུ་ང་བཅས་འབདཝ་འབད་ས་ར་སྡོད་འོང་ཟེར་ཞུ་ནི་ཨིན། ཤུལ་མ་གི་རྩིས་ལོ་2026དང་27ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་པས། དེ་ཡང་འཆར་དངུལ་སྙན་ཞུ་དང་འཁྲིལ་བ་ཅིན་དུས་ཅི་དངུལ་ཀྲམ་ཐེར་འབུམ་70ལྷགཔ་ཅིག་ཡར་སེང་འགྱོ་ནི་སྦེ་ཕོ་ཚོད་དཔག་མི་འདི་བརྒྱ་ཆ་10གྱི་རྩིས་ཨིན་པའི་བཀོད་ནུག། ད་ང་བཅས་གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་ལས་བརྟེན་ཏེ་གིས་སྦེ་ནཱ་ལས་མར་གནས་ཚུལ་གཙོ་དོན་འདི་ལོག་ཚར་ཅིག་ཞུ་གེ། འབྲུག་ལུ་ས་ཡོམ་རྐྱབ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་ས་ཡོམ་གྱི་གློ་བུར་གནས་སྟངས་སྐབས་གནོད་པ་ཚུ་མར་ཕབ་འབད་ནི་གི་དོན་ལུ་ད་རེས་གྲ་སྒྲིག་གི་སྦྱང་བ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ནུག། ཤུལ་མ་གི་རྩིས་ལོ་2026དང་27ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་པས། དུས་ཅི་ཟླཝ་ལྔ་གི་ནང་འཁོད་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྩུབ་སྤྱོད་དང་འབྲེལ་བའི་གི་ཉམས་རྒུད་འབྱུང་མི་གི་གནད་དོན་700ལྷགཔ་ཅིག་ཐོ་བཀོད་འབད་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ཅིག་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ནཱ་ལས་མར་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་5པའི་གི་ཚེས་10གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་པའི་གི་ཁར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་འཁྲུངས་པའི་གི་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི་དེ་ལས་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་ལྷ་སྲུང་གསོལ་ནི་དང་དེ་ལས་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ས་དང་བ་དན་ཡོདཔ་ལས་དར་འཕྱར་ནི་དང་གཉེན་རྐྱབ་ནི་དེ་ལས་མི་མང་འཛོམས་འདུ་རྐྱབ་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་5པའི་གི་ཚེས་11གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་བཟུམ་སྦེ་ར་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་དེ་ལས་གནམ་བཟང་ངན་གྱི་སྐོར་ལས་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུག་མེན་པོ་ཡིག་ཆ་ཚུ་ལྟ་དགོ་མནོ་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་འབངས་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁན་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་ལ་ལ་སྦེ་བླུག་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེན་པ་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བཏང་མི་མེད། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལས་གང་ལུ་འགྱུར་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཅི་བཟུང་མ། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུ་རུ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་དེ་ནི་ང་ཚར་ཅིག་བལྟ་རེ་དེ། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་ཟེར་ཨིན་མས། ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་འགྱོ་བར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་ར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt་ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚད་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུག་མེན་པོ་ཡིག་ཆ་ཚུ་བལྟ་དགོ་ནི་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡའི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་དབང་ཆ་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཚེ། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁ་དང་འབྲེལ་ཡོད་ཀྱི་སྲིད་བྱུས་ཅིག་དང་མི་ཊིང་ནང་སླབ་སླབ་པའི་ལུང་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེནམ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མས་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་ལི་སྒང་ལུ་འགྱོ་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཨིན་ཟེར་མས། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཕི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཁྲག་ཤེད་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུན་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་ཨོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཨ་ཝེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྤུན་ཆ་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་འཕྱོག་འབག་ཡར་སོ་ཡོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ཨེ་ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་དབང་འདུས་ཆོས་གླིང་གི་ས་གོ་ནང་ལས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་འདི་ནང་ལས་ལས་རིམ་འདི་སྦེ་ཕུལ་དགོ་མི་འདི་གཙོ་བོ་ར་ང་བཅས་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སྲོལ་ལྟེ་བའི་གི་སྐོར་ལས་མི་མང་ལུ་ཏེ་དམིགས་ཡུལ་ག་ཅི་ཨིན་ན་ནཱ་ལས་ཕར་གྱི་འཆར་གཞི་དང་ལས་རིམ་ཚུ་ག་ཅི་ར་ཡོད་ག་ཤེས་ཏེ་འགོ་བཟུང་སྟེ་གི་སྦེ་དྲིས་ལན་ཅིག་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ནཱ་འགྲེམས་སྟོན་ཁང་དང་ལམ་སྲོལ་ལྟེ་བའི་གི་བཀོད་ཁྱབ་མདོ་ཆེན་ང་ར་དང་གཅིག་ཁར་ཡོད་ཟེར། ནཱ་བཀོད་ཁྱབ་མདོ་ཆེན་གྱིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ལས་རིམ་གྱི་གདངས་བཟུམ་ཅིག་སྦེ་དབང་འདུས་ཆོས་གླིང་ཕོ་བྲང་འདི་གི་རྒྱལ་རབས་མདོར་བསྡུས་ཅིག་ངོ་སྤྲོད་དང་འདྲཝ་ཅིག་སྦེ་གནང་ཚུགས་པ་ཅིན་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ནཱ་གི་ལན་འདི་མ་ཞུ་བའི་ཧེ་མ་ད་གོ་སྐབས་ཅིག་ལེན་ཞིན་ན་ཏེ་ང་རའི་ཁ་ཐུག་ལས་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་རྒྱང་མཐོང་གཟིགས་ཏེ་བཞུགས་མི་འབྲུག་མི་ཡོངས་ལུ་ཡང་ཏེ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་ནཱ་དབང་འདུས་ཆོས་གླིང་ཕོ་བྲང་གི་རྒྱལ་རབས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་བཞེངས་གནང་མི་འདི་འབད་བ་ཅིན་ང་བཅས་ར་དབུ་རྩེ་འདི་བཞེངས་གནང་མི་འདི་ཏེ་མི་རྗེ་འཇིགས་མེད་རྣམ་རྒྱལ་ཨིན་པས་ཟེར་ཞུ་ནི་ལགས། སྤྱི་ལོ་འབད་བ་ཅིན་སྤྱི་ལོ་1857གྱི་ལོ་ལུ་ཏེ་དབུ་རྩེ་འདི་ང་བཅས་ནཱ་ཕོ་བྲང་གི་དབུ་རྩེ་འདི་མི་རྗེ་འཇིགས་མེད་རྣམ་རྒྱལ་གྱིས་སྦེ་བཞེངས་གནང་ཞིན་ན་ཏེ་ཁོ་ར་ནཱ་གི་གཟིམ་ཅུང་བཟུམ་ཅིག་སྦེ་ཁོ་ར་བཞུགས་ས་ནང་ལུ་ཨིན་པས་ཟེར། དེ་ལས་དབུ་རྩེ་ནང་ལུ་བཞུགས་པའི་གི་རིང་ལུ་བཞུགས་པའི་སྐབས་ལུ་ཏེ་ང་བཅས་ར་གོང་ས་ཨོ་རྒྱན་དབང་ཕྱུག་འབྲུག་རྒྱལ་དང་པ་སྐུ་འཁྲུངས་ས་ཡང་ནཱ་ལུ་ཨིན་པས་ཟེར་ཞུ་ནི་ལགས། དེ་ལས་སྤྱི་ལོ་1907ལུ་ཏེ་ང་བཅས་ར་གོང་ས་ཨོ་རྒྱན་དབང་ཕྱུག་འབྲུག་རྒྱལ་དང་པའི་གི་གསེར་ཁྲི་གུ་བྱོན་ཞིནམ་ལས་ཏེ་ནཱ་གི་འདི་ཕོ་བྲང་སྦེ་དེ་ལས་འདི་ད་རྒྱལ་ས་ལྟེ་བ་ཟེར་བའི་གི་མིང་མེད་དེ་གིས་འབད་རུང་འདི་ག་གཞུང་ལྟེ་བ་ནང་ང་བཅས་ར་བུམ་ཐང་ལུ་སྦེ་བུམ་ཐང་དབང་འདུས་ཆོས་གླིང་ཟེར་ཏེ་ང་བཅས་ར་ནཱ་གཞུང་སྐྱོང་ས་གི་ལྟེ་བ་རྒྱལ་ས་ལྟེ་བ་བཟུམ་ཅིག་ནཱ་ལས་སྦེ་མཛད་གནང་ནུག་ཟེར་ཞུ་ནི་ལགས། དེ་ལས་འབྲུག་རྒྱལ་གཉིས་པ་མི་དབང་འབྲུག་རྒྱལ་གཉིས་པ་བཞུགས་པའི་སྐབས་ལུ་ཡང་ཏེ་རྒྱལ་ས་ལྟེ་བ་སྦེ་ང་བཅས་ར་ནཱ་དབྱར་གྱི་བཞུགས་གནས་འདི་ནཱ་ལུ་སྦེ་སམ་མར་རེ་སི་ཌེནསི་གནམ་བྱཱར་ལུ་ནཱ་ལུ་བཞུགས། གནམ་དགུན་མར་ཀུན་དགའ་རབ་བརྟན་ཕོ་བྲང་ནང་ལུ་སྦེ་ཀྲོང་གསར་ལུ་བཞུགས་ཏེ་གིས་སྦེ་ཏེ་གཞུང་ལྟེ་བ་སྦེ་ཕྱག་ལཱ་གནང་ས་ང་བཅས་ར་རྒྱལ་ཁབ་ནང་ལུ་ད་རེས་ནངས་པ་དུས་ཚོད་ཨ་ནེམ་ཅིག་ཁར་ལུ་ཞི་བདེ་དགའ་སྐྱིད་ངང་ལུ་གནས་ཏེ་ཡོད་པའི་གི་གཞི་འགྱམ་བཙུགས་སའི་གི་ལྟེ་བ་ཅིག་ཏེ་ནཱ་དབང་འདུས་ཆོས་གླིང་ཕོ་བྲང་འདི་ཨིནམ་བཟུམ་ཅིག་སྦེ་ང་ར་གིས་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། བཅུད་བསྡུ་སྟེ་གིས་སྦེ་གནམ་མེད་ས་མེད་ཧ་གོ་སྦེ་ར་གསུངས་གནང་ཡི་ཟེར། ད་ཅི་ཕོ་བྲང་འདི་ད་རེས་བཟུམ་ཅིག་འབད་བ་ཅིན་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་སྦེ་ལག་ལེན་འཐབ་ཨིན་པས་ཟེར། ད་ནི་ཕོ་བྲང་འདི་ལམ་སྲོལ་ལྟེ་བ་དང་ཏེ་ང་བཅས་ར་འགྲེམས་སྟོན་ཁང་སྦེ་བཟོ་དགོ་པའི་གི་དམིགས་ཡུལ་ཅིག་གསུང་ཚུགས་པ་ཅིན་ཟེར་ལགས། ལམ་སྲོལ་ལྟེ་བ་འདི་གི་དམིགས་ཡུལ་འདི་མ་ཞུ་བའི་ཧེ་མ་ད་ལམ་སྲོལ་ལྟེ་བ་གཞི་བཙུགས་ག་དེ་སྦེ་མཛད་ཡི་ག་འདི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་ནཱ་དབང་འདུས་ཆོས་གླིང་གི་ཕོ་བྲང་འདི་མི་དབང་འབྲུག་རྒྱལ་དང་པ་དང་གཉིས་པ་གི་གདན་ས་ཨིན་མས་པ་ལགས། ཏེ་གཟིམ་ཅུང་ཨིན་མས། གཞུང་ལྟེ་བ་ཨིན་མས་ནཱ་ལུ། ཏེ་ཨིན་རུང་ཡང་གནམ་ལོ་སྤྱི་ལོ་1950གྲངས་ལས་ཏེ་ང་བཅས་ར་རྒྱལ་ས་ལྟེ་བ་འདི་ཏེ་ནཱ་ལས་སྦེ་སྤོ་ཞིན་ན་ཕར་ཏེ་ ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གིས་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་ནཱ་མཐོང་ར་མ་མཐོང་། མིང་ག་ཅི་ཨིནམ་ཁྱོད། བསྟན་འཛིན་ཆོས་གྲགས་ཟེར་ཨིན་ལགས། དགའ་སྐྱིད་གླིང་ལས་ཨིན་ལགས། ཏེ་ངེ་གི་མི་འབྲུག་མེན་པོ། ཡིག་ཆ་ཚུ་ལྟ་དགོ་མི་སྟོན་ཆོག་ཆོག་སྦེ་ཡོད་སྨ་རེ། ལགས་སོ་ལགས། འབྲུག་རྒྱལ་ཁབ་འདི་ཧ་ཡི་ཞིང་ཁམས་དང་འདྲ། ཤ་ཚ་བའི་གི་གཞུང་མི་སེར་བང་ཆགས་ཟེར། ག་དེ་སྦེ་ལོ་ཁྱོད་ཀྱིས་སླབ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཤོག་ཁ་དང་འབྲི་རུ་གི་སྲིད་བྱུས་ཅིག་དང་མི་ཊིང་ནང་སླབ་སླབ་པའི་ལུགས་རྐྱངམ་ཅིག་འདི་འགྲུབ་མི་ཚུགས་འོང་མེན་ན་ལགས། མེདཔ་ར་འདི་མེན་པ། དོན་དག་གྲུབ་ཅི་ག། ད་རེས་ནངས་པ་ཤོག་ལོ། མི་སེར་ཉམ་ཆུང་གི་སྐྱིད་སྡུག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་ཅིག་མ་གཏོགས་མིན་ནུག་ཟེར་མནོ་བསམ་བཏངམ་མེན་མས། ཧེ་མ་འབདན་ས་གོ་འདི་གི་མིང་བིའུ་པོའིནཊ་ཟེར་མས། ད་དངུལ་གླིང་སྒང་ལུ་འགྱུར་སོང་། འགྱོ་མི་ཆ་ཁྱབ་ནམ་མཁའ་ལྡིང་སྟེ་འགྱོཝ་ད་སྡོད་མི་ཆ་ཁྱབ་ལ་ལུ་སྔོ་ལ་ལུ་རེད། ཁོ་ནཱ་ག་ཨིན་ཟེར་གསུངས་མས། ཁོ་ར་གིས་ར་འོང་དེས་ལགས་དྲག་ཤོས། ཁོ་ར་གིས་ར་འོང་དེས། ག་ཅི་སྦེ་འོང་ཡི་ཟེར་ཁྱོད་ཀྱིས་འདྲི་དགོཔ་མེན་པོ། ཨུབ་རུལ་རུལ་ར་ཨ་ཙི་རྐང་རྗེས་འདི་གུ་འཛེགས་ཏེ་ཡོད་པས་པས་ཁྱོད། རྒེད་འོག་གི་ཁ་ཐུག་ལས་ཕུལ་མི་གི་རྒྱབ་རྟེན་ཡིག་ཆ་འདི་ལུ་ཆ་བཞག་དང་ཡིད་ཆེས་མེད་དེ་གིས་འབད་ས་ཅིག་རུང་མི་སེར་ཕན་བདེ་ལས་ཁུངས་ནཱ་གི་ཡིག་ཚང་གི་ཁ་ཐུག་ལས་འདི་གི་སྐོར་ལས་ཞིབ་འཚོལ་ཅིག་མཐར་ཕྱིན་སྦེ་མཛད་དགོཔ་མིན་འདུག་ག་ལགས། ག་དགོ་པས་ཟེར་སླབ་ཁོང་ར་ལྷན་ཁག་ཆ་ཁྱབ་སྨ་རེ། ལགས་ལགས། ཨིན་མས་ཏེ་འདི་ང་ཚར་ཅིག་བལྟ་རེ་འབད། ཕ་ཧ་ཝེ། དྲག་ཤོས་དཔལ་ལྡན་རྟ་མཆོག། ད་རིས་འགྱོ་མ་ཚུགས་ན་བདུན་ཕྲག་གཅིག་འབོ་ས་མིན་ནུག་ལགས། སྐྱིད་སྡུག་འདི་ནཱ་གིས་ར་མཛད་དགོ་ལགས། ཨཔ་ཁྱོད་སླབ་མི་འདི་གོ་ནི་མིན་ནུག་ས། རྣམ་ཅོ་གུ་ཚ་ཡོདཔ་འདྲ་མེན་ན། ནངས་པ་ཤོག་འདི་བ་འདི། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཏིག་ཏིག་མེན་འོ། ཧེ་མ་ཆོས་ཀྱི་སློབ་ཚན་ནང་ལུ་ལག་ཡ་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡང་ན་ད་ཡང་ཆ་རོགས་ཀྱིས་བཏང་ད་མི་ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱ་སི་ཝརཌ་འདི་ཚུ་ག་ར་ཁྱོད་ཁར་ཡར་སོ་ཡི། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས, and a very warm welcome to the English News Bulletin with me, Thinley Yangchen Dorji. Let's take a look at the headlines. Thimphu tests emergency readiness with full-scale earthquake simulation. Domestic revenue projected to rise by nearly 10% in the 2026 to 2027 fiscal year. One-Stop Crisis Center at the National Referral Hospital sees over 700 violence and abuse cases in 5 months. If a major earthquake were to strike today, is Thimphu, the country's most populated city, prepared? Experts warn that Bhutan is overdue for a major earthquake, and with the recent earthquake still fresh in public memory, the urgency to prepare has become even more real. As part of strengthening emergency readiness, a full-scale earthquake simulation exercise was conducted in the capital today. A hotel collapses, three residential buildings suffer cracks and damages, and another building catches fire in Olokha. This is a simulation scene created to illustrate widespread destruction if an earthquake of magnitude 7.5 strikes Bhutan. At the simulation site in Olokha, around 20 mock victims simulate injuries ranging from fractures and crush injuries to head trauma and fatalities in the aftermath of the disaster. Response teams carry out rescue operations, damage assessments, evacuation of victims, and hospital emergency procedures across nine different locations in the capital. As the simulation trigger activates at the National Referral Hospital, patients and staff are immediately evacuated to designated safe zones. Incident management teams conduct attendance checks to account for personnel and assess available human resources. Response teams then hosts coordination meetings to activate emergency procedures and assign responsibilities. Within minutes, temporary medical tents are set up within the hospital premises to expand treatment capacity, while ambulances are dispatched to transport simulated casualties from affected areas. As the exercise progresses, mock patients from other affected areas portraying earthquake casualties are brought to the hospital, sent to various clinics based on injury severity, and examined by medical teams. This drill tests the hospital's ability to manage a sudden influx of casualties while maintaining coordination among emergency responders and healthcare workers. For example, when the main hospital is compromised, then we have to set up field hospitals elsewhere in areas where non-affected areas. So where we need to have immediate mobilization resources. Currently, through this simulation exercise, we realize that we don't have that kind of resource to be mobilized immediately to be set up in the field hospitals. Although there were some gaps that has to be fulfilled during the plannings and after actions review that will be coming up. So the logistic and the logistic includes even the human resource needs to be improved in certain health centers, from the health centers. However, in Jiri hospitals, the action was top notch. They did the response very nicely. At the control room, officials from various sectors communicate with field officials and coordinates to deploy rescue teams wherever necessary. The Department of Local Governance and Disaster Management conducted the exercise following weeks of planning, site preparation, orientation sessions, and coordination among participating agencies. SIMEX 2, the second phase of the earthquake simulation exercise, was designed following an earlier tabletop exercise conducted this year to validate and strengthen the Thimphu earthquake contingency plan. That earthquake that occurred a few weeks ago should serve as a reminder to all of us. Thankfully, nothing happened. And we must use that as a clear and stark warning rather than be complacent. And we must mobilize the community to be ready, to be prepared. Newly built structures relatively better constructed. However, in Thimphu we see a lot of old vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. We have prepared one earthquake contingency plan for Thimphu, and we have prepared for Thimphu because Thimphu is the most populous place in Bhutan. So, and experts have predicted that if there is an earthquake, the casualties and damages will be more in Thimphu. So, we tested it, and in terms of positive learning, I think people, although we were doing it for the first time, coordination was fairly going well, going well. And other positive learning that we probably noticed was the hospital response system was quite good. While the exercise revealed encouraging levels of coordination and a strong hospital response system, it also highlighted areas requiring urgent improvement. In terms of equipment, although our search and response people, in terms of our RBP personnel, in terms of RBA personnel and DISHOPs, although they are trained, I think they have the skills. They were not sometimes able to conduct proper search and rescue because of lack of equipment. In a simulation, you already know where you need, you know, the exercise is designed so you have some idea where to send resources. In an actual disaster, that doesn't happen. You don't know where all you may need resources. So the more you can think ahead and be prepared and have certain kind of SOPs in place, certain kind of coordination mechanisms in place, certain kinds of, you know, equipment in place, et cetera, the more you prepare, the better you are at reducing the risk. Lessons learned from today's simulation will feed directly into strengthening disaster preparedness and improving earthquake response planning in Thimphu. The deadliest earthquake recorded in Bhutan remains the magnitude 8.5 earthquake, which occurred in 1714. With additional information from Karma Wangdi and Kezang Chophel, this is Devika Pradhan for BBS News. And to discuss more on Thimphu's earthquake preparedness based on today's simulation, our reporter Devika Pradhan talked to the Director General of the Department of Local Governance and Disaster Management. Sir, Thimphu conducted its first earthquake simulation exercise in 2018, and another exercise was carried out today. So how has the city's preparedness improved over time? Thimphu, I think, although they may have conducted the simulation exercise in the past, maybe it was of smaller scale. At a larger scale, this is first of its kind. So when the previous simulation was conducted, maybe there was this no meeting of the NDRCC, the National Disaster Response Coordination Committee. Today, in terms of participation, Honorable Prime Minister was there, Home Minister was there, and all the secretaries were there. I think that was a success. The previous one was just at the smaller scale level. So in terms of coordination, I think, in terms of seriousness, I think there's a lot of difference. So in line with that, the department has also developed the Thimphu Earthquake Contingency Plan. So can you explain what this plan entails? In the plan, we have various SOPs, various responsibilities assigned for various agencies, for search and rescue people, for medical response team. So we were trying to test each of these functions today. We were testing the logistics plans, for instance. Like, we have identified open spaces in case of so many collapsed structures, where do people go to? So we tried all of these plans, tested all of these plans. So in many ways, our people were aware of the plan, they were able to implement it in the field. So I think it worked quite well. So are you saying that the simulation exercise today went in line with the contingency plan? To a large extent, yes. We have identified open spaces, so people knew where to take the injured and the displaced people in, because there were injects on that. And people also knew, I mean, those of us who were at the National Emergency Operation Center, they knew who to reach out to for various things, for logistic issues. So in terms of coordination, in terms of logistic arrangement, in terms of search and rescue, I thought in terms of process, in terms of coordination, things went pretty well. As you already mentioned, sir, simulation exercise at such a scale has happened for the first time in Thimphu. So in order to create more awareness and be better prepared, are such exercises going to happen again and again? I think if we just do once and not do it again, I think people will forget. So as it was mentioned in the meeting this morning by Honorable Prime Minister, the earthquake is not the issue of if. It is going to happen, so it's the matter of when. So we have to do it often so that we are better prepared. Otherwise, we will again forget, we will not be prepared. We will not even know how to coordinate these issues, I mean, when we actually get into these events. So we will be trying to do this, not just here in Thimphu, we also intend to replicate these kind of things in other dzongkhags. And we're yet to get all the reports from what happened today, right, sir? Yes, yes. So there will be separate meetings on that, separate discussions on that. Bhutan expects its domestic revenue to rise by nearly 10% in the next fiscal year. According to the budget report for 2026 to 2027, the government plans to collect just over 77 billion ngultrum, about 7 billion more than this year. Most of the increase is expected to come from two areas, indirect taxes and non-tax revenue. The new goods and services tax, or GST, introduced in January this year, is projected to bring in about 14.18 billion ngultrum in its first full year. Together with the excise tax, the wider goods and services tax category is worth around 16.9 billion ngultrum. In the non-tax revenue, a large share will come from higher dividends, paid by Druk Holding and Investments, the government's holding company. Many state-owned enterprises, especially in energy, finance, and telecom sectors, are expected to perform better and earn higher profits, and they pass a portion of those profits to the government as dividends. Hydropower will add to this. The 1,020 megawatt Punatsangchhu 2 project is expected to transfer higher profits to the government. India and Bhutan recently agreed an export tariff of 5.1 ngultrum per unit, which is the highest yet for a hydropower project in Bhutan. The plant is expected to generate around 4.5 billion units of electricity a year, most of it exported to India. Higher trade is also expected to lift customs duty. Growing electricity exports will raise royalties, and more tourist arrivals are projected to bring in more revenue through the sustainable development fee, visa charges, and tourism services. Direct taxes, the taxes on company profits and personal income, are expected to grow more slowly. The government has cut corporate income tax rates, reworked personal income tax slabs, and removed the tax on dividends passed between companies. These measures, the government says, should encourage investment, leave people with more to spend, and strengthen the private sector. Its calculation is that giving up some tax now will pay off in faster growth later. However, at the national level, what the government collects still falls well short of what it plans to spend. The total expenditure for the year is estimated at 135.5 billion ngultrum. The budget report also projects external grants to increase by about 20.8%, 25.4 billion ngultrum this fiscal year, to 30.7 billion ngultrum in 2026 to 2027. As per the report, the fiscal deficit is expected to be at 6.5% of the GDP. This is Passah, BBS News. More than 700 cases in 5 months. That's the number of violence and abuse cases handled by the One Stop Crisis Center at the Jigme Dorji Wangchuck National Referral Hospital between January and May this year. Since 2016, the center has provided survivors with medical care, legal assistance, protection, and psychosocial support under one roof, reducing the need to visit multiple agencies. The Child Care and Protection Act of Bhutan 2011 and the Domestic Violence Prevention Act of Bhutan 2013 mandates the Ministry of Health to establish a one-stop crisis center. In line with this provision, the One Stop Crisis Center was established at the Jigme Dorji Wangchuck National Referral Hospital in 2016. One Stop Crisis Center is an integrated and comprehensive service center that is established in the Department of Forensic Medicine and Toxicology. The support services that we provide are to the victims of, the survivors of violence, be it physical, sexual or emotional, as well as to the child abuse survivors and neglect. Over the past 5 years, the center has handled nearly 8,000 cases. The highest number of cases was recorded last year, with over 1,900 cases. When you look at the data, the most common forms of violence is the interpersonal violence, meaning that any form of physical force that's being used against another person, that is the one of the most common form of violence we receive, and closely followed by the case of domestic violence, particularly the intimate partner violence and sexual violence, child abuse and neglect. He added that the rising number of cases is placing pressure on available human resource. The center follows a survivor-centered approach, ensuring that the safety, dignity, and confidentiality remain at the heart of all services. Adult survivors can also choose to access medical services without pursuing legal action. There are certain situations whereby maintaining confidentiality will be challenging, especially when legally we are supposed to report. There are certain cases where we are mandated to report, and some cases we need to report. Otherwise, as far as possible, we ensure that whatever information is shared will be based on the consent the survivor provides. Meanwhile, Renew, a non-profit organization, says One Stop Crisis Center has made it much easier for survivors, particularly in serious cases such as rape and severe domestic violence, to access the support. The center will soon move to a more private and accessible location when the new multidisciplinary super speciality hospital becomes operational. For now, the service is only in Thimphu. However, there are plans to extend the service to regional referral hospitals in the east, south and central regions. This is Sonam Yudin for BBS News. One of the most sacred sites in Dagana, Tha Namkhai Dzong, will finally get improved road access and basic amenities in the next financial year. Located in Lajo Gewog, the site has been attracting an increasing number of devotees in the recent years. For a long time, residents and pilgrims have both requested for road improvement and infrastructure development at the site. Overlooking Thasa Chiwog in Lajo Gewog, Tha Namkhai Dzong is renowned for a sacred religious bell hanging from a massive cliff. The sound of the bell resonates when the wind strikes its clapper. Visitors can observe the bell through a binocular placed at the site. Above the bell is a sacred urn or tho. Although the exact century or year of its construction remains unknown, it is believed that the Guru Rinpoche blessed the sacred site in the 8th century. The site has drawn hundreds of visitors from Dagana and nearby districts seeking blessings, good fortune, and spiritual fulfillment. However, visiting the site remains a challenge. The road leading from Thasa Chiwog is rough and difficult to navigate. Initially constructed for transporting transmission line materials, the road is unsuitable for light vehicles, forcing visitors to hire Bolero pickups. The situation is expected to improve soon. Dagana District Administration, during the last Dzongkhag Tshogdu, said that a budget has been located in the upcoming financial year to initiate necessary site developments at the site. According to the district administration, a consultant has already been sent to the site to assess possible improvements. We have to carry out site development works at Tha Namkha Dzong. This includes improvement of the existing road to ensure year-round accessibility. Through these initiatives, we hope to attract more domestic tourists and promote the site as a key destination in the locality. Currently, the challenge is the road. People visiting from across the country are deeply impressed by its spiritual significance. Many visitors have told us that better road access would attract even more pilgrims. Many visitors are forced to return from Burichu because light vehicles cannot navigate the existing road. As one of Dagana's unique spiritual landmarks, Tha Namkhai Dzong has potential to contribute to local economic development. For Pema Tshewang in Dagana, Deki Lhazom for BBS News. A beautiful song. A reminder of our headlines. Thimphu tests emergency readiness with full-scale earthquake simulation. Domestic revenue projected to rise by nearly 10% in the 2026 to 2027 fiscal year. One-stop crisis center at the National Referral Hospital sees over 700 violence and abuse cases in just 5 months. In the weather forecast from the National Center for Hydrology and Meteorology, you can expect mostly cloudy to cloudy weather with light rainfall across the country and with moderate rainfall likely over isolated southern parts of the country during the next 3 days. Thunderstorms accompanied by lightning are also likely at isolated places in the country during this period. So do take care of yourselves, sir. For more news and updates, you can always log on to our website, www.bbs.bt. We're also on the various social media platforms, so do give us a follow and like there. From the team bringing you the news bulletin, thank you so much for watching and take care of yourselves, la. The Organization for Youth Empowerment, a registered SCO, re-announces availability of scholarship slots to under PGD in journalism at the University of Chennai for 2026 July intake. Applicants holding bachelor's degree in any field may apply and submit credentials latest by 25th June 2026 to bhutanoye@gmail.com or call 17871411. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm greetings to all our viewers. My name is Sonam Wangdi. Tourism is one of the eight key sectors of the Gelephu Mindfulness City project. But what kind of tourism sector are we envisioning with the GMC? And more importantly, who is going to build it? And today, the tourism sector of GMC held its Tourism Investment Opportunity Forum, and to discuss more on this, I'm joined by Rabsel Dorji. Well, Rabsel, thank you very much for your time. And just to set the context, the forum, the investment forum particularly for Bhutanese. So why now? What is the gap that it is trying to close in, and what are some of the opportunities that this forum would actually push? Yes, yes, thank you, Sonam. Thank you for the opportunity again for us at GMC to be able to have this conversation with you and with the larger public. I think we've reached a stage at GMC now where there's this very important stage of public interest. Public interest is very high, and people are asking us very important and practical questions. What are the opportunities? What are the types of investments we can participate in? Who do we speak to? How can a Bhutanese participate? So the Tourism Investment Opportunity Forum was designed for that. It was held today to answer those questions directly and transparently. Tourism is also one of the most accessible entry points into GMC. Not every Bhutanese is going to build a university or a bank or a large infrastructure project. But I think there's a large number of Bhutanese who can participate in tourism through accommodation, through retail, through F&B, through wellness programs. And the forum, therefore, is about opening this door wider la. It's to highlight that GMC is not only for large investors or for foreign investors, but also that we have a platform for young Bhutanese, for Bhutanese entrepreneurs, for family businesses, for local operators, different sizes of investments to participate in building the city from the very beginning. That said, I believe you're looking at 20 tourism attractions and also 20 tourism activities. I think that's on which the forum is anchored. So, can you give us a sense of, I mean, you did mention a couple of them, but specifically, can you give us some sense of the activities and the opportunities that Bhutanese investors could actually look into, and how do they shape or fit into the GMC's larger vision? Yes, thank you. So we're calling it the 20-20 program, but it's actually not limited to 20 or 40. The opportunities that are being presented are actually very deliberately very diverse. We're not only talking about your conventional hotels or your conventional restaurants, but we've also started something called the GMC Tourism Investment Catalog. And that catalog will include tourism activities and tourism attractions across wellness, across culture, across nature, adventure, family, recreation, food, lifestyle. I mean, the list goes on. For example, on the larger end, there are ideas such as a hot spring resort, a cable car, it could be an adventure theme park. And these, we know, require bigger capital, a lot of expertise and experience. But on the smaller and more accessible end, there are opportunities such as outdoor film festivals, such as weekend markets, meditation programs, mini golf, cycling hubs. So that's much more accessible to the average entrepreneur as well. At the same time, the catalog is not designed to be limiting private sector creativity la. I say this because it's just a starting point. We want Bhutanese businesses to see the opportunities, to study and identify what fits their own capacity, and we want them to come forward with their own ideas of business ideas. And we are open to discussing any business ideas that is in line with GMC strategy. But some of the best tourism products might actually come from the private sector itself, not necessarily from GMC Tourism, because I think it's the people who understand the ground reality, the markets, and are willing to participate that will be able to help shape these ideas and turn it into real tourism products la. And Just to get an idea of the scale that we are talking about in terms of monetary, are we looking at maybe 100,000, minimum of 100,000 USD to some million? So if you could give us some I think it's boundless. I think there is no minimum floor as such. What we're looking for is from micro to small to medium to large types of investments across different sectors within tourism. And that's why the whole idea of a diversified tourism catalog allows different investment appetites, different sectors, different capabilities, and different investment scopes to come into GMC. So it really ranges. And I think the real opportunity for Bhutanese entrepreneurs is to come and be part of Tourism GMC already at an early stage. And the one concern that I can straight away think of is as small players are being crowded out. So how do we ensure that, or is it this forum, is it trying to promote tourism opportunities exclusively for Bhutanese investors, or are we looking at, or in a sense, how do we ensure their equal participation? Yes, I think this is a very important concern, and one of the reasons why we are holding this forum. GMC will need, as I said, different types of investors. Some projects are going to be much larger, as I mentioned. Some require more technical expertise, larger capital, more experienced operators. For example, if you bring in a large resort or a cable car or a major attraction, this is going to require some serious investment la. But I think tourism is not only about these large assets. A destination becomes vibrant because of different layers. Some are small businesses, some are focused on events. We're talking about activities, we're talking about services, local food, guides, market, cultural products. The list really goes on. And I think this is again where Bhutanese participation becomes central. The catalog that I mentioned includes opportunities across different investment scales, from large to medium to small, but also very much focused on asset light. So Bhutanese participants can really focus on joint ventures. They can come in as individuals, they can bring in consortia, or they can bring in as operating partners. But a young entrepreneur may not build the resort, but a young entrepreneur could run a guided cycling experience, for example. And so I think there's opportunities for young entrepreneurs. If you're a hotelier or you're a tour operator, you may want to expand into your product line. If you're a tour operator, you may want to develop multi-day packages into GMC. And even if you're a financial institution, for example, you may want to create tourism SME products that you can support. So there's a lot of opportunities across all these different types of activities. There's indeed a lot of opportunities there, from creating jobs to economic opportunities for people from all walks of life. So that brings us to how do these opportunities fit into the national or the broader, the concept or the traditionally focused high value, low impact tourism? Yes, high value, low volume. I think that's a very key tenet of our policy as well in GMC. I think we're not moving away from Bhutan's high value, low volume philosophy. In fact, I would say that GMC is strengthening it by creating new forms of high value tourism that are based on wellness, that are based on mindfulness and meditation, on nature, on spirituality, on events, high quality visitor experience la. But high value here also means that it's a tourism industry that generates meaningful benefits for Bhutan. That means better jobs, it means better skills, stronger enterprises, higher quality visitor experiences. Now, for example, a visitor may come in for a wellness ki retreat, a mindful leadership experience. It could be a cultural weekend, a food experience. All of this is great, but each of these will actually create opportunities for businesses in Bhutan, for Bhutanese businesses, whether it's your guides or your drivers, your chefs, your farmers, artisans, wellness practitioners. All of those will actually create a lot of great opportunities for Bhutanese. And so GMC will benefit from connectivity that is coming up, whether it is through the international airport or the railway links or the road connectivity that we're building. But connectivity by itself is actually not enough. We need to have products and experiences. We need to have services and reasons for visitors to stay longer, to spend locally, and to return. And so that is why tourism and this particular forum is important la. We are building the product, a pipeline at this stage. And we need to build it early so that Bhutanese and Bhutanese businesses can prepare ahead of time. So the goal is this very diversified, high quality, well managed tourism economy that can create real opportunities for Bhutanese people. So, and today the forum brought together a lot of key players, but I believe the focus was more into investment. So how does this, beyond investment, what are the opportunities that people can actually look forward to from this, the whole idea of promoting, as you rightly put it, meaningful benefits for Bhutan, the whole project la? Well, tourism is one of those sectors where it has a very large and wide economic footprint la. When a tourism product succeeds, you'll see many opportunities that are created around it. It has a multiplier effect. It has backward and forward linkages across many sectors. So that means that for youth, for example, there'll be opportunities in terms of guiding, in hospitality, digital marketing, event management, content creation, sports, adventure. There's a whole long list. And my hope is that GMC Tourism can also become this platform where young Bhutanese not only look for a job, but actually can create their own businesses. For professionals, there'll be opportunities in project development, for example. There'll be opportunities in investment case structuring, in architecture and engineering, in financial services. That list also goes on. Tourism requires very serious professional services and professional capability. And GMC will need a lot of Bhutanese talent across all those areas. For the local community, I think it's quite straightforward. The opportunities will be very direct. The farmers can supply food. The artisans can sell their crafts. Local groups can operate markets and festivals and cultural weekends la. So the list goes on for them also. But we've also started something called the Tourism Spark Fund at GMC. This is something around $300,000, about 3 crore ngultrum. And the idea is that we want to catalyze early and asset-light tourism activities. We want GMC to be vibrant already, already now. And it doesn't have to be through these large capex, large infrastructure-heavy attractions, but it can be through a range of activities. We'll provide some micro grants, we'll provide interest-free loans, joint ventures. It'll be an incubation and an accelerator program as well. So the Tourism Spark Fund, which is something that we're launching today, will be able to start the momentum, kickstart the activities, the tourism activities at GMC la. Yes, so the tourism, the Spark Fund, so that's going to be channeled through DK Bank? Not necessarily, no, no. That will be run through the GMC tourism team. But you mentioned DK Bank, and we're also working actually with DK Bank, which is a GMC partner bank. And the idea is that we want to curate very specific loan products, lots of different loan products, just for GMC tourism. And DK Bank has quite a few offerings that is already there. And so DK Bank is very much part of the ecosystem in GMC. Yes, and now to get more into the details of following today's forum la, because it looks, it's that the funnel, it moves in a very structured manner, and which has the expression of interest to contracting in about 3 months. So if you could walk us through how this process actually works and some of the mechanisms in place to actually ensure that transparency and accountability, because I believe there would be a lot of people interested. Yes. So how will GMC ensure that the most deserving and the entire process is transparent? Yes, thank you. So we've created a proposal template. The idea is that we believe we will generate a lot of interest. all these interested investors and operators will submit a concept proposal. We then will take this template that we have that will ask some basic investor information. We want to see what is the concept of your proposal. We want to see what is the category, what is your preferred investment model, what is your investment ki value, what is your timeline for developing this project, the target market, strategic alignment with GMC, and your relevant experience. These will form some of the criteria and the evaluation framework for us to assess the project proposal. And so we want to move it from an expression of interest, which is this concept proposal, to then going a bit more serious into then evaluation, into discussion, into refining the proposal. And then whenever appropriate, we'll go into site identification, location of the land. We will then have a business commercial contract. And then that becomes the actual contract that we want to sign. So we have our own framework, and we have our own process, which is very transparent and it will be very accountable. And we want to make sure that the criteria at least is clear, which I just outlined so far. So it's really not just about who has the most money or the most capital in terms of investments. It's all these other factors that I also mentioned that will then provide this very holistic approach to our assessment la. If you look at it, we do have a very structured, in the sense that you do have your finances support, yes, and also throughout the process of the application process, you do have your guided instructions and the mechanisms in place. Now, let's just to say that once the project or once the venture is actually in action, yes, so what are the supports that people can actually expect, and then how do we ensure that these projects are also not just provided with all due diligence, but also they are sustainable? Yes. So GMC wants to work with all the investors. GMC Tourism, while we provide these very clear criterias and the process of how we are going to engage, once you engage with us, once you share with us your proposal, and once we even sign the contract, then we want to struggle with you. Then we will hold your hands. The success of the private sector in GMC will be very much GMC success also. So that's why we're looking at the entire ecosystem. That's why we say it's not just that you give us a project proposal. We'll sit down with you, we'll look at the technical side. On the financing side, we say, what are some other investment pathways, finance support ki pathways? I mentioned the DK Bank, we mentioned the Tourism Spark Fund. And we want to also work with you to make sure that in the long term, both GMC and your business succeeds. And so we will be involved throughout the process, but we will also set certain specific standards, quality control, certification, and that is to ensure that the entire ecosystem is running at a certain standard, not bits and parts here and there, but that the elevation of standards is across the board, across all tourism products la. So we'll definitely be your partners in many ways at the GMC and GMC Tourism specifically. Is that so? Looking beyond this forum, in about a year's time, what would success look like? Well, for one, I think the success criteria for me is that Bhutanese and Bhutanese businesses have a much clearer understanding of how to participate in GMC and GMC tourism. It means that we've received a lot of strong proposals. It means we've shortlisted very credible projects. We've progressed in some into very active development, and maybe we've even launched some of these tourism activities. That's one. I think success also means that the Spark Fund, the Tourism Spark Fund that I spoke about, has actually helped create very visible tourism activities in GMC. Weekend events, food, cultural programs, wellness sessions, family activities, community markets. We want GMC to be vibrant and dynamic. We want people to come to Gelephu and create local economic movement. So that's another version of success. I also want to see very measurable results la. I want to see visitor footfall. I want to see jobs created. How many businesses have we supported? How many tourism products have we launched? Local community engagement, scalable ventures that have been started. So all of these, I think, again, for me, are very concrete, tangible, and measurable results. But beyond the numbers, I think success also means understanding that GMC investment opportunities are also meant for Bhutanese, primarily, in fact. I think today some of our Bhutanese may still feel that GMC is a bit too big, too distant, or only for large investors, or only for foreign investors. And that's not true. I want them to think there is a place for me in the GMC. I understand the process. I can bring my idea. I can partner it. There's a financial pathway to make it happen. I can invest and operate and supply and create and participate. So for me, there's also this non-financial aspect to success. It's a lot of vision and a lot of effort I could actually see therein to make this forum go beyond the four walls and actually bring out tangible as well as intangible outcomes. And so, and then you mentioned how people feel that BMC might be too big for them. So, and I'm sure there are many who would want to participate, but they remain unsure about where or how they fit into it. So, beyond what you just mentioned, if you're speaking directly to a young entrepreneur or a hotel owner, or even for that matter, any other Bhutanese, so what would your message be in terms of opportunities worth exploring that may not necessarily be linked to financial aspects la? I think my message is quite clear, actually. It should be, do not wait until everything is ready. Don't wait until everything is already built. Some people are saying, "Let me see, let the market mature. I'll come in another couple of years." Ane la mi do la. GMC is being shaped right now. And the people who engage early will have the opportunity to define what GMC tourism will become. So for young entrepreneurs, you should look at asset-light ideas that are around experiences. You should look around events, as I mentioned that time, food and wellness, digital tourism products. You can look at cycling, at photography, student camps. You can look at the trails that we have, weekend activations. For hotel owners and tour operators, I think you should think about how GMC can be part of your packages, but also your future expansion, also your product innovation. For investors, don't only look at the large assets, but also look at partnerships, at operating models, at concessions, at scalable tourism services. But like I mentioned, it's not just about the capital. We're also looking for ideas, for capability, for creativity, for professionalism and commitment to GMC vision. And we want Bhutanese to participate. And right now is the right time to participate. That's my message la. Yes, thank you la. As we just heard, a lot of opportunities there, and the key message to take away from today's discussion with Rabsel is that for all of us is not to wait. Don't wait, because GMC is being shaped right now, and this is the moment to participate for a brighter future. And on that note, I'd like to thank Rabsel for your time. Thank you very much. Thank you. And as you said, moving ahead, a lot of work to be done, and we'd like to wish you all the best. Thank you. Thank you for joining us today. And to all of viewers as well, thank you for watching la. The Organization for Youth Empowerment, a registered SCO, re-announces availability of scholarship slots to under PGD in journalism at the University of Chennai for 2026 July intake. Applicants holding bachelor's degree in any field may apply and submit credentials latest by 25th June 2026 to bhutanoye@gmail.com or call 17871411. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo la, and a very warm welcome to the English News Bulletin with me, Thinley Yangchen Dorji. Let's take a look at the headlines. Thimphu tests emergency readiness with full-scale earthquake simulation. Domestic revenue projected to rise by nearly 10% in the 2026 to 2027 fiscal year. One-stop crisis center at the National Referral Hospital sees over 700 violence and abuse cases in 5 months. If a major earthquake were to strike today, is Thimphu, the country's most populated city, prepared? Experts warn that Bhutan is overdue for a major earthquake, and with the recent earthquake still fresh in public memory, the urgency to prepare has become even more real. As part of strengthening emergency readiness, a full-scale earthquake simulation exercise was conducted in the capital today. A hotel collapses, three residential buildings suffer cracks and damages, and another building catches fire in Olokha. This is a simulation scene created to illustrate widespread destruction if an earthquake of magnitude 7.5 strikes Bhutan. At the simulation site in Olokha, around 20 mock victims simulate injuries ranging from fractures and crush injuries to head trauma and fatalities in the aftermath of the disaster. Response teams carry out rescue operations, damage assessments, evacuation of victims, and hospital emergency procedures across nine different locations in the capital. As the simulation trigger activates at the National Referral Hospital, patients and staff are immediately evacuated to designated safe zones. Incident management teams conduct attendance checks to account for personnel and assess available human resources. Response teams then hosts coordination meetings to activate emergency procedures and assign responsibilities. Within minutes, temporary medical tents are set up within the hospital premises to expand treatment capacity, while ambulances are dispatched to transport simulated casualties from affected areas. As the exercise progresses, mock patients from other affected areas portraying earthquake casualties are brought to the hospital, sent to various clinics based on injury severity, and examined by medical teams. This drill tests the hospital's ability to manage a sudden influx of casualties while maintaining coordination among emergency responders and healthcare workers. For example, when the main hospital is compromised, then we have to set up field hospitals elsewhere in areas where are non-affected areas. So where we need to have immediate mobilization resources. Currently, through this simulation exercise, we realize that we don't have that kind of resource to be mobilized immediately to be set up in the field hospitals. Although there were some gaps that has to be fulfilled during the plannings and after actions review that will be coming up. So the logistic and the logistic includes even the human resource needs to be improved in certain health centers, from the health centers. However, in JD hospitals, the action was top notch. They did the response very nicely. At the control room, officials from various sectors communicate with field officials and coordinates to deploy rescue teams wherever necessary. The Department of Local Governance and Disaster Management conducted the exercise following weeks of planning, site preparation, orientation sessions, and coordination among participating agencies. SIMEX 2, the second phase of the earthquake simulation exercise, was designed following an earlier tabletop exercise conducted this year to validate and strengthen the Thimphu earthquake contingency plan. That earthquake that occurred a few weeks ago should serve as a reminder to all of us. Thankfully, nothing happened. And we must use that as a clear and stark warning rather than be complacent. And we must mobilize the community to be ready, to be prepared. Newly built structures relatively better constructed. However, in Thimphu we see a lot of old vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. We have prepared one earthquake contingency plan for Thimphu, and we have prepared for Thimphu because Thimphu is the most populous place in Bhutan. So, and experts have predicted that if there is an earthquake, the casualties and damages will be more in Thimphu. So, we tested it, and in terms of positive learning, I think people, although we were doing it for the first time, coordination was fairly going well, going well. And other positive learning that we probably noticed was the hospital response system was quite good. While the exercise revealed encouraging levels of coordination and a strong hospital response system, it also highlighted areas requiring urgent improvement. In terms of equipment, although our search and response people, in terms of our RBP personnel, in terms of RBA personnel and DISUPs, although they are trained, I think they have the skills. They were not sometimes able to conduct proper search and rescue because of lack of equipment. In a simulation, you already know where you need, you know, the exercise is designed so you have some idea where to send resources. In an actual disaster, that doesn't happen. You don't know where all you may need resources. So the more you can think ahead and be prepared and have certain kind of SOPs in place, certain kind of coordination mechanisms in place, certain kinds of, you know, equipment in place, et cetera, the more you prepare, the better you are at reducing the risk. Lessons learned from today's simulation will feed directly into strengthening disaster preparedness and improving earthquake response planning in Thimphu. The deadliest earthquake recorded in Bhutan remains the magnitude 8.5 earthquake, which occurred in 1714. With additional information from Karma Wangdi and Kezang Chophel, this is Devika Pradhan for BBS News. And to discuss more on Thimphu's earthquake preparedness based on today's simulation, our reporter Devika Pradhan talked to the Director General of the Department of Local Governance and Disaster Management. Sir, Thimphu conducted its first earthquake simulation exercise in 2018, and another exercise was carried out today. So how has the city's preparedness improved over time? Thimphu, I think, although they may have conducted the simulation exercise in the past, maybe it was of smaller scale. At a larger scale, this is first of its kind. So when the previous simulation was conducted, maybe there was this no meeting of the NDRCC, the National Disaster Response Coordination Committee. Today, in terms of participation, Honorable Prime Minister was there, Home Minister was there, and all the secretaries were there. I think that was a success. The previous one was just at the smaller scale level. So in terms of coordination, I think, in terms of seriousness, I think there's a lot of difference. So in line with that, the department has also developed the Thimphu Earthquake Contingency Plan. So can you explain what this plan entails? In the plan, we have various SOPs, various responsibilities assigned for various agencies, for search and rescue people, for medical response team. So we were trying to test each of these functions today. We were testing the logistics plans, for instance. Like, we have identified open spaces in case of so many collapsed structures, where do people go to? So we tried all of these plans, tested all of these plans. So in many ways, our people were aware of the plan, they were able to implement it in the field. So I think it worked quite well. So are you saying that the simulation exercise today went in line with the contingency plan? To a large extent, yes. We have identified open spaces, so people knew where to take the injured and displaced people in, because there were injects on that. And people also knew, I mean, those of us who were at the National Emergency Operation Center, they knew who to reach out to for various things, for logistic issues. So in terms of coordination, in terms of logistic arrangement, in terms of search and rescue, I thought in terms of process, in terms of coordination, things went pretty well. As you already mentioned, sir, simulation exercise at such a scale has happened for the first time in Thimphu. So in order to create more awareness and be better prepared, are such exercises going to happen again and again? I think if we just do once and not do it again, I think people will forget. So as it was mentioned in the meeting this morning by Honorable Prime Minister, the earthquake is not the issue of if. It is going to happen, so it's the matter of when. So we have to do it often so that we are better prepared. Otherwise, we will again forget, we will not be prepared. We will not even know how to coordinate these issues, I mean, when we actually get into these events. So we will be trying to do this, not just here in Thimphu, we also intend to replicate these kind of things in other dzongkhags. And we are yet to get all the reports from what happened today, right, sir? Yes, yes. So there will be separate meetings on that, separate discussions on that. Bhutan expects its domestic revenue to rise by nearly 10% in the next fiscal year. According to the budget report for 2026 to 2027, the government plans to collect just over 77 billion ngultrum, about 7 billion more than this year. Most of the increase is expected to come from two areas, indirect taxes and non-tax revenue. The new Goods and Services Tax, or GST, introduced in January this year, is projected to bring in about 14.18 billion ngultrum in its first full year. Together with the excise tax, the wider goods and services tax category is worth around 16.9 billion ngultrum. In the non-tax revenue, a large share will come from higher dividends paid by Druk Holding and Investments, the government's holding company. Many state-owned enterprises, especially in energy, finance, and telecom sectors, are expected to perform better and earn higher profits, and they pass a portion of those profits to the government as dividends. Hydropower will add to this. The 1,020 megawatt Punatsangchhu 2 project is expected to transfer higher profits to the government. India and Bhutan recently agreed an export tariff of 5.1 ngultrum per unit, which is the highest yet for a hydropower project in Bhutan. The plant is expected to generate around 4.5 billion units of electricity a year, most of it exported to India. Higher trade is also expected to lift customs duty, growing electricity exports will raise royalties, and more tourist arrivals are projected to bring in more revenue through the sustainable development fee, visa charges, and tourism services. Direct taxes, the taxes on company profits and personal income, are expected to grow more slowly. The government has cut corporate income tax rates, reworked personal income tax slabs, and removed the tax on dividends passed between companies. These measures, the government says, should encourage investment, leave people with more to spend, and strengthen the private sector. Its calculation is that giving up some tax now will pay off in faster growth later. However, at the national level, what the government collects still falls well short of what it plans to spend. The total expenditure for the year is estimated at 135.5 billion ngultrum. The budget report also projects external grants to increase by about 20.8%, 25.4 billion ngultrum this fiscal year, to 30.7 billion ngultrum in 2026 to 2027. As per the report, the fiscal deficit is expected to be at 6.5% of the GDP. This is Passah, BBS News. More than 700 cases in 5 months. That's the number of violence and abuse cases handled by the One Stop Crisis Center at the Jigme Dorji Wangchuck National Referral Hospital between January and May this year. Since 2016, the center has provided survivors with medical care, legal assistance, protection, and psychosocial support under one roof, reducing the need to visit multiple agencies. The Child Care and Protection Act of Bhutan 2011 and the Domestic Violence Prevention Act of Bhutan 2013 mandates the Ministry of Health to establish a one-stop crisis center. In line with this provision, the One-Stop Crisis Center was established at the Jigme Dorji Wangchuck National Referral Hospital in 2016. One Stop Crisis Center is an integrated and comprehensive service center that is established in the Department of Forensic Medicine and Toxicology. The support services that we provide are to the victims of, the survivors of violence, be it physical, sexual or emotional, as well as to the child abuse survivors and neglect. Over the past 5 years, the center has handled nearly 8,000 cases. The highest number of cases was recorded last year, with over 1,900 cases. When you look at the data, the most common forms of violence is the interpersonal violence, meaning that any form of physical force that's being used against another person, that is the one of the most common form of violence we receive, and closely followed by the case of domestic violence, particularly the intimate partner violence and sexual violence, child abuse and neglect. He added that the rising number of cases is placing pressure on available human resource. The center follows a survivor-centered approach, ensuring that the safety, dignity, and confidentiality remain at the heart of all services. Adult survivors can also choose to access medical services without pursuing legal action. There are certain situations whereby maintaining confidentiality will be challenging, especially when legally we are supposed to report. There are certain cases where we are mandated to report, and some cases we need to report. Otherwise, as far as possible, we ensure that whatever information is shared will be based on the consent the survivor provides. Meanwhile, Renew, a non-profit organization, says One Stop Crisis Center has made it much easier for survivors, particularly in serious cases such as rape and severe domestic violence, to access the support. The center will soon move to a more private and accessible location when the new multidisciplinary super speciality hospital becomes operational. For now, the service is only in Thimphu. However, there are plans to extend the service to regional referral hospitals in the east, south, and central regions. This is Sonam Yuden for BBS News. One of the most sacred sites in Dagana, Tha Namkhai Dzong, will finally get improved road access and basic amenities in the next financial year. Located in Laja Gewog, the site has been attracting an increasing number of devotees in the recent years. For a long time, residents and pilgrims have both requested for road improvement and infrastructure development at the site. Overlooking Thasa Chiwog in Laja Gewog, Tha Namkhai Dzong is renowned for a sacred religious bell hanging from a massive cliff. The sound of the bell resonates when the wind strikes its clapper. Visitors can observe the bell through a binocular placed at the site. Above the bell is a sacred urn or tho. Although the exact century or year of its construction remains unknown, it is believed that the Guru Rinpoche blessed the sacred site in the 8th century. The site has drawn hundreds of visitors from Dagana and nearby districts seeking blessings, good fortune, and spiritual fulfillment. However, visiting the site remains a challenge. The road leading from Thasa Chiwog is rough and difficult to navigate. Initially constructed for transporting transmission line materials, the road is unsuitable for light vehicles, forcing visitors to hire Bolero pickups. The situation is expected to improve soon. Dagana District Administration, during the last Dzongkhag Tshogdu, said that a budget has been located in the upcoming financial year to initiate necessary site developments at the site. According to the district administration, a consultant has already been sent to the site to assess possible improvements. We have to carry out site development works at Tha Namkhai Dzong. This includes improvement of the existing road to ensure year-round accessibility. Through these initiatives, we hope to attract more domestic tourists and promote this site as a key destination in the locality. Currently, the challenge is the road. People visiting from across the country are deeply impressed by its spiritual significance. Many visitors have told us that better road access would attract even more pilgrims. Many visitors are forced to return from Burichu because light vehicles cannot navigate the existing road. As one of Dagana's unique spiritual landmarks, Tha Namkhai Dzong has potential to contribute to local economic development. For Pema Tshewang in Dagana, Deki Lhazom for BBS News. A beautiful song. A reminder of our headlines. Thimphu tests emergency readiness with full-scale earthquake simulation. Domestic revenue projected to rise by nearly 10% in the 2026 to 2027 fiscal year. One-stop crisis center at the National Referral Hospital sees over 700 violence and abuse cases in just 5 months. In the weather forecast from the National Center for Hydrology and Meteorology, you can expect mostly cloudy to cloudy weather with light rainfall across the country and with moderate rainfall likely over isolated southern parts of the country during the next 3 days. Thunderstorms accompanied by lightning are also likely at isolated places in the country during this period. So do take care of yourselves, sir. For more news and updates, you can always log on to our website, www.bbs.bt. We're also on the various social media platforms, so do give us a follow and like there. From the team bringing you the news bulletin, thank you so much for watching and take care of yourselves, la. The Organization for Youth Empowerment, a registered SCO, re-announces availability of scholarship slots to under PGD in Journalism at the University of Chennai for 2026 July intake. Applicants holding bachelor's degree in any field may apply and submit credentials latest by 25th June 2026 to bhutanoye@gmail.com or call 17871411. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm greetings to all our viewers. My name is Sonam Wangdi. Tourism is one of the eight key sectors of the Gelephu Mindfulness City project. But what kind of tourism sector are we envisioning with the GMC? And more importantly, who is going to build it? And today, the tourism sector of GMC held its Tourism Investment Opportunity Forum, and to discuss more on this, I'm joined by Rabsel Dorji. Well, Rabsel, thank you very much for your time. And just to set the context, the forum, the investment forum for, particularly for Bhutanese. So why now? What is the gap that it is trying to close in, and what are some of the opportunities that this forum would actually push? Yes, yes, thank you, Sonam. Thank you for the opportunity again for us at GMC to be able to have this conversation with you and with the larger public. I think we've reached a stage at GMC now where there's this very important stage of public interest. Public interest is very high, and people are asking us very important and practical questions. What are the opportunities? What are the types of investments we can participate in? Who do we speak to? How can a Bhutanese participate? So the Tourism Investment Opportunity Forum was designed for that. It was held today to answer those questions directly and transparently. Tourism is also one of the most accessible entry points into GMC. Not every Bhutanese is going to build a university or a bank or a large infrastructure project. But I think there's a large number of Bhutanese who can participate in tourism through accommodation, through retail, through F&B, through wellness programs. And the forum, therefore, is about opening this door wider la. It's to highlight that GMC is not only for large investors or for foreign investors, but also that we have a platform for young Bhutanese, for Bhutanese entrepreneurs, for family businesses, for local operators, different sizes of investments to participate in building the city from the very beginning. That said, I believe you're looking at 20 tourism attractions and also 20 tourism activities. I think that's on which the forum is anchored. So, can you give us a sense of, I mean, you did mention a couple of them, but specifically, can you give us some sense of the activities and the opportunities that Bhutanese investors could actually look into, and how do they shape or fit into the GMC's larger vision? Yes, thank you. So we're calling it the 20-20 program, but it's actually not limited to 20 or 40. The opportunities that are being presented are actually very deliberately very diverse. We're not only talking about your conventional hotels or your conventional restaurants, but we've also started something called the GMC Tourism Investment Catalog. And that catalog will include tourism activities and tourism attractions across wellness, across culture, across nature, adventure, family, recreation, food, lifestyle. I mean, the list goes on. For example, on the larger end, there are ideas such as a hot spring resort, a cable car, it could be an adventure theme park. And these, we know, require bigger capital, a lot of expertise and experience. But on the smaller and more accessible end, there are opportunities such as outdoor film festivals, such as weekend markets, meditation programs, mini golf, cycling hubs. So that's much more accessible to the average entrepreneur as well. At the same time, the catalog is not designed to be limiting private sector creativity la. I say this because it's just a starting point. We want Bhutanese businesses to see the opportunities, to study and identify what fits their own capacity, and we want them to come forward with their own ideas of business ideas. And we are open to discussing any business ideas that is in line with GMC's strategy. But some of the best tourism products might actually come from the private sector itself, not necessarily from GMC Tourism, because I think it's the people who understand the ground reality, the markets, and are willing to participate that will be able to help shape these ideas and turn it into real tourism products la. And just to get an idea of the scale that we are talking about in terms of monetary, are we looking at maybe 100,000, minimum of 100,000 USD to some millions? So if you could give us some I think it's boundless. I think there is no minimum floor as such. What we're looking for is from micro to small to medium to large types of investments across different sectors within tourism. And that's why the whole idea of a diversified tourism catalog allows different investment appetites, different sectors, different capabilities and different investment scopes to come into GMC. So it really ranges. And I think the real opportunity for Bhutanese entrepreneurs is to come and be part of Tourism GMC already at an early stage. And the one concern that I can straight away think of is as small players are being crowded out. Yeah. So how do we ensure that, or is it this forum, is it trying to promote tourism opportunities exclusively for Bhutanese investors, or are we looking at, or in a sense, how do we ensure their equal participation? Yes, I think this is a very important concern, and one of the reasons why we are holding this forum. GMC will need, as I said, different types of investors. Some projects are going to be much larger, as I mentioned. Some require more technical expertise, larger capital, more experienced operators. For example, if you bring in a large resort or a cable car or a major attraction, this is going to require some serious investment la. But I think tourism is not only about these large assets. A destination becomes vibrant because of different layers. Some are small businesses, some are focused on events. We're talking about activities, we're talking about services, local food, guides, market, cultural products. The list really goes on. And I think this is again where Bhutanese participation becomes central. The catalog that I mentioned includes opportunities across different investment scales, from large to medium to small, but also very much focused on asset light. So Bhutanese participants can really focus on joint ventures. They can come in as individuals, they can bring in consortia, or they can bring in as operating partners. But a young entrepreneur may not build the resort, but a young entrepreneur could run a guided cycling experience, for example. And so I think there's opportunities for young entrepreneurs. If you're a hotelier or you're a tour operator, you may want to expand into your product line. If you're a tour operator, you may want to develop multi-day packages into GMC. And even if you're a financial institution, for example, you may want to create tourism SME products that you can support. So there's a lot of opportunities across all these different types of activities. There's indeed a lot of opportunities there, from creating jobs to economic opportunities for people from all walks of life. So that brings us to how do these opportunities fit into the national or the broader, the concept or the traditionally focused high value, low impact tourism? Yes, high value, low volume. I think that's a very key tenet of our policy as well in GMC. I think we're not moving away from Bhutan's high value, low volume philosophy. In fact, I would say that GMC is strengthening it by creating new forms of high value tourism that are based on wellness, that are based on mindfulness and meditation, on nature, on spirituality, on events, high quality visitor experience la. But high value here also means that it's a tourism industry that generates meaningful benefits for Bhutan. That means better jobs, it means better skills, stronger enterprises, higher quality visitor experiences. Now, for example, a visitor may come in and come in for a wellness ki retreat, a mindful leadership experience. It could be a cultural weekend, a food experience. All of this is great, but each of these will actually create opportunities for businesses in Bhutan, for Bhutanese businesses, whether it's your guides or your drivers, your chefs, your farmers, artisans, wellness practitioners. All of those will actually create a lot of great opportunities for Bhutanese. And so GMC will benefit from connectivity that is coming up, whether it is through the international airport or the railway links or the road connectivity that we're building. But connectivity by itself is actually not enough. We need to have products and experiences. We need to have services and reasons for visitors to stay longer, to spend locally, and to return. And so that is why tourism and this particular forum is important la. We are building the product pipeline at this stage. And we need to build it early so that Bhutanese and Bhutanese businesses can prepare ahead of time. So the goal is this very diversified, high quality, well managed tourism economy that can create real opportunities for Bhutanese people. So, and today, the forum brought together a lot of key players, but I believe the focus was more into investment. So how does this, beyond investment, what are the opportunities that people can actually look forward to from this, the whole idea of promoting, as you rightly put it, meaningful benefits for Bhutan, the whole project? Well, tourism is one of those sectors where it has a very large and wide economic footprint. When a tourism product succeeds, you'll see many opportunities that are created around it. It has a multiplier effect. It has backward and forward linkages across many sectors. So that means that for youth, for example, there'll be opportunities in terms of guiding, in hospitality, digital marketing, event management, content creation, sports, adventure. There's a whole long list. And my hope is that GMC Tourism can also become this platform where young Bhutanese not only look for a job, but actually can create their own businesses. For professionals, there'll be opportunities in project development, for example. There'll be opportunities in investment case structuring, in architecture and engineering, in financial services. That list also goes on. Tourism requires very serious professional services and professional capability. And GMC will need a lot of Bhutanese talent across all those areas. For the local community, I think it's quite straightforward. The opportunities will be very direct. The farmers can supply food. The artisans can sell their crafts. Local groups can operate markets and festivals and cultural weekends la. So the list goes on for them also. But we've also started something called the Tourism Spark Fund at GMC. This is something around $300,000, about 3 crore ngultrum. And the idea is that we want to catalyze early and asset-light tourism activities. We want GMC to be vibrant already now. And it doesn't have to be through these large capex, large infrastructure-heavy attractions, but it can be through a range of activities. We'll provide some micro grants, we'll provide interest-free loans, joint ventures. It'll be an incubation and an accelerator program as well. So the Tourism Spark Fund, which is something that we're launching today, will be able to start the momentum, kickstart the activities, the tourism activities at GMC la. Yes, so the tourism, the Spark Fund, so that's going to be channeled through DK Bank? Not necessarily, no, no. That will be run through the GMC tourism team. But you mentioned DK Bank, and we're also working actually with DK Bank, which is a GMC partner bank. And the idea is that we want to curate very specific loan products, lots of different loan products, just for GMC tourism. And DK Bank has quite a few offerings that is already there. And so DK Bank is very much part of the ecosystem in GMC. Yes, and now to get more into the details of following today's forum la, because it looks, it's that the funnel, it moves in a very structured manner, and which has the expression of interest to contracting in about 3 months. So if you could walk us through how this process actually works and some of the mechanisms in place to actually ensure that transparency and accountability, because I believe there would be a lot of people interested. Yes. So how will GMC ensure that the most deserving and the entire process is transparent? Yes, thank you. So we've created a proposal template. The idea is that we believe we will generate a lot of interest. All these interested investors and operators will submit a concept proposal. We then will take this template that we have that will ask some basic investor information. We want to see what is the concept of your proposal. We want to see what is the category, what is your preferred investment model, what is your investment value, what is your timeline for developing this project, the target market, strategic alignment with GMC, and your relevant experience. These will form some of the criteria and the evaluation framework for us to assess the project proposal. And so we want to move it from an expression of interest, which is this concept proposal, to then going a bit more serious into then evaluation, into discussion, into refining the proposal. And then whenever appropriate, we'll go into site identification, location of the land. We will then have a business commercial contract. And then that becomes the actual contract that we want to sign. So we have our own framework, and we have our own process, which is very transparent and it will be very accountable. And we want to make sure that the criteria at least is clear, which I just outlined so far. So it's really not just about who has the most money or the most capital in terms of investments. It's all these other factors that I also mentioned that will then provide this very holistic approach to our assessment la. If you look at it, we do have a very structured, in the sense that you do have your finances support, yes, and also throughout the process of the application process, you do have your guided instructions and the mechanisms in place. Now, let's just to say that once the project or once the venture is actually in action, yeah, so what are the supports that people can actually expect, and then how do we ensure that these projects are also not just provided with all due diligence, but also they are sustainable? Yes. So GMC wants to work with all the investors. GMC Tourism, while we provide these very clear criterias and the process of how we are going to engage, once you engage with us, once you share with us your proposal, and once we even sign the contract, then we want to struggle with you. Then we will hold your hands. The success of the private sector in GMC will be very much GMC གི success also. So that's why we're looking at the entire ecosystem. That's why we say it's not just that you give us a project proposal. We'll sit down with you, we'll look at the technical side. On the financing side, we say, what are some other investment pathways, finance support གི pathways? I mentioned the DK Bank, we mentioned the Tourism Spark Fund. And we want to also work with you to make sure that in the long term, both GMC and your business succeeds. And so we will be involved throughout the process, but we will also set certain specific standards, quality control, certification, and that is to ensure that the entire ecosystem is running at a certain standard, not bits and parts here and there, but that the elevation of standards is across the board, across all tourism products la. So we'll definitely be your partners in many ways at the GMC and GMC Tourism specifically. So looking beyond this forum, in about a year's time, what would success look like? Well, for one, I think the success criteria for me is that Bhutanese and Bhutanese businesses have a much clearer understanding of how to participate in GMC and GMC tourism. It means that we've received a lot of strong proposals. It means we've shortlisted very credible projects. We've progressed in some into very active development, and maybe we've even launched some of these tourism activities. That's one. I think success also means that the Spark Fund, the Tourism Spark Fund that I spoke about, has actually helped create very visible tourism activities in GMC. Weekend events, food, cultural programs, wellness sessions, family activities, community markets. We want GMC to be vibrant and dynamic. We want people to come to Gelephu and create local economic movement. So that's another version of success. I also want to see very measurable results la. I want to see visitor footfall. I want to see jobs created. How many businesses have we supported? How many tourism products have we launched? Local community གི engagement, scalable ventures that have been started. So all of these, I think, again, for me, are very concrete, tangible, and measurable results. But beyond the numbers, I think success also means understanding that GMC investment opportunities are also meant for Bhutanese, primarily, in fact. I think today some of our Bhutanese may still feel that GMC is a bit too big. too distant, or only for large investors, or only for foreign investors. And that's not true. I want them to think there is a place for me in the GMC. I understand the process. I can bring my idea. I can partner it. There's a financial pathway to make it happen. I can invest and operate and supply and create and participate. So for me, there's also this non-financial aspect to success. It's a lot of vision and a lot of effort I could actually see therein to make this forum go beyond the four walls and actually bring out tangible as well as intangible outcomes. And so, and then you mentioned how people feel that BMC might be too big for them. So, and I'm sure there are many who would want to participate, but they remain unsure about where or how they fit into it. So, beyond what you just mentioned, if you're speaking directly to a young entrepreneur or a hotel owner, or even for that matter, any other Bhutanese, so what would your message be in terms of opportunities worth exploring that may not necessarily be linked to financial aspects la? I think my message is quite clear, actually. It should be, do not wait until everything is ready. Don't wait until everything is already built. Some people are saying, "Let me see, let the market mature. I'll come in another couple of years." Ane bela mi dula. GMC is being shaped right now. And the people who engage early will have the opportunity to define what GMC tourism will become. So for young entrepreneurs, you should look at asset-light ideas that are around experiences. You should look around events, as I mentioned that time, food and wellness, digital tourism products. You can look at cycling, at photography, student camps. You can look at the trails that we have, weekend activations. For hotel owners and tour operators, I think you should think about how GMC can be part of your packages, but also your future expansion, also your product innovation. For investors, don't only look at the large assets, but also look at partnerships, at operating models, at concessions, at scalable tourism services. But like I mentioned, it's not just about the capital. We're also looking for ideas, for capability, for creativity, for professionalism and commitment to GMC vision. And we want Bhutanese to participate. And right now is the right time to participate. That's my message la. Yes, thank you la. As we just heard, a lot of opportunities there, and the key message to take away from today's discussion with Rabsel is that for all of us is not to wait. Don't wait, because GMC is being shaped right now, and this is the moment to participate for a brighter future. And on that note, I'd like to thank Rabsel for your time. Thank you very much. Thank you. And as you said, moving ahead, a lot of work to be done, and we'd like to wish you all the best. And thank you for joining us today. And to all of viewers as well, thank you for watching la. The Organization for Youth Empowerment, a registered SCO, re-announces availability of scholarship slots to under PGD in Journalism at the University of Chennai for 2026 July intake. Applicants holding bachelor's degree in any field may apply and submit credentials latest by 25th June 2026 to bhutanoye@gmail.com or call 17871411. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. མཚན་ཉིད་ཐ་དད་མིན། གཞན་དག་ལྟོས་ནས་ཡོང་མི་འགྱུར། ཆོས་རྣམས་འགྱུར་བ་མེད་པ་ལ། ཚིག་ལྷག་དང་མེད་པར་བྱ་བ་ཆོས་ཀྱི་སྤྱི་ལས་བསམས་ཏེ་སྡིག་པ་རིན་ཆེན་སྦྱིན་གྱིས་མ་ལུས་པར་བྱ་བ་ཆོས་ཉིད་དམ་དུ་མེད་པ་དེ་བདག་གིས་འདི་སྐད་བསམ་པར་བྱ་བ་དེ་ལ་ལས་དང་པོ་པའི་བྱང་སེམས་དཔའ་ཇི་ལྟར་དང་པོ་དེ་མ་ཇི་ལྟར་དང་པོ་ཇི་ལྟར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 ་འདོད་ཆགས་མ་སྤངས་ཤིང་ཞེ་སྡང་མ་བྱས་ཤིང་གཏི་མུག་མ་བསལ་ཞིང་གཏི་མུག་ཞེ་སྡང་མ་བྱས་ཤིང་ལ་ལྟ་བ་ཚར་མ་བཅད་ཅིང་ཀུན་ཏུ་སྦྱོར་བ་རྣམས་མ་བསྟེན་ཅིང་ཕུང་པོ་གནས་སུ་མ་ཟད་ཁམས་དང་རིགས་པར་བརྗོད་ཅིང་སྐྱེ་མཆེད་རྣམས་ལ་སྤྱོད་ཅིང་བྱིས་པའི་ས་ལས་འདའ་བར་མ་བྱེད་ཅིང་མི་དགེ་བ་ལ་རྟོག་ཅིང་དགེ་བ་སྤངས་ཤིང་ཡང་དག་པའི་ཡིད་ལ་བྱེད་ཅིང་མ་ཟད་ཡིད་ལ་བཟོད་པ་སྤྱོད་པ་མ་བྱས་བསླུ་བ་དེ་དག་ཡང་དག་པར་མ་རིག་སྲིད་པ་འཇིགས་པ་ཉིད། ཕྱོགས་གཅིག་ཏུ་མ་བྱས་ཞི་བ་ལ་མ་བཀལ་ཅིང་དམ་པ་དེ་མུ་སྟེགས་པའི་དམ་པ་བྱང་ཆུབ་སེམས་དཔའ་རྣམས་དམ་པར་བྱ་ཞིང་བསྟེན་པར་བྱ། དེ་ཕྱིར་ཞེ་ན། ཆོས་རྣམས་ཀྱི་ཆོས་གནས་པ་འདི་ནི་གནས་པ་ཁོ་ན་ཡིན་པའི་ཕྱིར་རོ། བྱིས་པ་དེ་དག་སྐྱེ་བའི་ཚུལ་ལོ། སུ་ལུང་བསྟན་པར་བྱེད་དོ། གང་ལུང་བསྟན་པར་འགྱུར་བའི་འདི་ནི་རྣམ་པར་མི་རྟོག་པར་འགྱུར། དེ་ལྟར་རྗེས་སུ་རྟོགས་པ་གང་ཡིན་པ་དེ་ནི་བྱང་ཆུབ་བོ་ཞེས་དེར་དོན་དག་འདི་མི་སྐྲག་མི་དངང་ཞིང་དངང་བར་མི་འགྱུར་ན་ཡིན་པ་བྱང་ཆུབ་སེམས་དཔའ་ནི་ཕྱིར་མི་ལྡོག་པ་དེ་ཕྱིར་མི་ལྡོག་པའི་སངས་རྒྱས་ལོ། ཤེས་པ་དོན་མ་དེ་ལ་སོགས་པ་དེ་ལ་སོགས་པ་དེ་ལ་སོགས་པ་ཁ་ནས་ཁྲག་དྲོན་མོ་བྱུང་ནས་ཤིའོ། ཤི་ནས་སེམས་ཅན་དམྱལ་བ་ཆེན་པོ་ངུ་འབོད་དུ་སྐད་དེ་བཅོམ་ལྡན་འདས་འཇམ་དཔལ་གཞོན་ནུ་བྱོན་པ་དེ་སྐད་ཅེས་གསོལ་ཏོ། བཅོམ་ལྡན་འདས་དགེ་སློང་དེ་དག་གིས་ཆོས་ཀྱི་རྣམ་གྲངས་འདི་ཐོས་པས་གནོད་པ་ཆེན་པོ་ཇི་ཙམ་དུ་གྱུར་པར་བཅོམ་ལྡན་འདས་བཀའ་སྩལ་པ། འཇམ་དཔལ་ཁྱོད་དེ་སྐད་མ་ཟེར་ཅིག། གལ་ཏེ་དགེ་སློང་དེ་དག་ཆོས་ཀྱི་རྣམ་གྲངས་འདི་མ་ཐོས་སུ་ཟིན་ན་བསྐལ་པ་ས་ཡི་བར་དུ་ནམ་ཀྱང་བཟང་འགྲོར་སྐྱེ་བར་མི་འགྱུར་ན་སངས་རྒྱས་དང་འཕྲད་ཅིང་མཉེས་པར་བྱ་བ་ལྟ་ཅི་སྨོས། ད་ནི་དེ་དག་གིས་ཆོས་ཀྱི་རྣམ་གྲངས་འདི་སོམ་ཉི་དང་བཅས་པའི་དོན་ནི་ད་གཟོད་ཁོ་ནར་སེམས་ཅན་དམྱལ་བ་ཆེན་པོ་ངུ་འབོད་ནས་ཤི་འཕོས་ཏེ་དགའ་ལྡན་གྱི་ལྷ་ཡི་རིས་སུ་སྐྱེའོ། དེ་དག་བསྐལ་པ་61་བར་བསྟན་བྱ་བ་ཁྲག་ཁྲིག་བཅུ་སྙེད་པར་བྱེད་པ་ཅན་ཐམས་ཅད་དུ་རྫུས་ཏེ་སྐྱེ་ཞིང་འཁོར་ལོས་སྒྱུར་བར་བྱེད་པ་ཤ་སྟག་ཏུ་གྱུར་ལ་བསྐལ་པ་གཅིག་ལ་བསྟན་བྱ་བ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དྲི་མ་མེད་འོད་ཅེས་བྱ་བ་དང་གྱུར། དེ་ན་ལྷའི་བུ་དེ་ལ་ལུང་བསྟན་པ།